ܒܥܝܢܐ ܕܪܘܚܐ ܚܙܐ ܐܫܥܝܐ ܠܝܠܕܐ ܬܡܝܗܐ ܕܒܬܘܠܘܬܐ، ܠܝܠܕܐ ܬܡܝܗܐ ܕܒܬܘܠܘܬܐ، ܠܝܠܕܐ ܬܡܝܗܐ ܕܒܬܘܠܘܬܐ. ܠܐ ܙܘܥܐ ܝܠܕܐ ܕܡܪܝܡ ܥܡܢܘܐܝܠ ܒܪܐ ܕܐܠܗܐ، ܡܢ ܓܘܠܐ ܪܘܚܐ ܕܩܘܕܫܐ، ܦܪܡ ܚܝܕܐ ܐܝܟ ܡܕܟܬܐ. ܕܢܗܪܐ ܥܘܡܪܐ ܘܗܝܟܠܐ ܣܓܝܕܐ، ܨܡܚܐ ܕܗܒܐ ܒܚܕܐ ܒܪܘܬܐ، ܘܥܡ ܫܘܪܝܐ ܕܘܛܢܐ ܕܗܝܪܐ، ܚܝܕܐ ܥܡܗ ܒܚܕ ܐܝܩܪܐ، ܚܝܕܐ ܥܡܗ ܒܚܕ ܐܝܩܪܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܦܪܓܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ. ܐܕܝܘܡ ܒܚܕܝܐ ܝܘܚ ܪܒܐ ܩܕ ܥܡܢ ܝܠܗ ܡܢܕܪܫ ܚܣܝܘܬܐ ܕܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܗܘܦܪܟܝܐ ܕܝܘܪܘܦ، ܕܐܕܝܘܡ ܒܬ ܗܘܐ ܥܡܢ ܓܘ ܕܐܗܐ ܚܠܩܬܐ ܕܬܪܝ ܡܢ ܬܦܩܝܬ̈ܐ ܕܒܚܝܠܐ ܕܐܠܗܐ ܒܕܥܬܝܕ ܒܬ ܐܬܝ ܩܐ ܚܕܟܡܐ ܡܘܕܥܢܘܝܬ̈ܐ ܝܢ ܢܘܗܪ̈ܐ ܒܘܬ ܡܠܘܐ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܝܬ ܠܗܘܢ ܐܣܘܪܐ ܒܥܕܬܐ ܕܡܕܢܚܐ. ܐܕܝܘܡ ܐܗܐ ܚܠܩܬܢ ܒܬ ܗܘܝܐ ܒܘܬ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܝܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܟܣܝ ܒܫܝܢܐ ܝܬܘܢ ܐܬܝܐ، ܪܒܐ ܒܚܕܝܐ ܝܘܚ ܩܕ ܡܢܕܪܫ ܥܡܢ ܝܬܘܢ ܓܘ ܕܐܗܐ ܚܠܩܬܐ. ܒܣܝܡܐ ܩܫܐ، ܪܒܐ ܒܣܝܡܐ. ܒܘܩܪܐ ܩܕܡܝܐ ܗܠܒܬ ܐܕܝܘܡ ܕܝܠܗ ܐܝܟ ܕܐܡܝܪܝ ܩܐ ܕܝܘܟܘܢ ܒܫܪܝܬܐ ܒܘܬ ܢܘܗܪܐ ܒܘܬ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. ܟܣܝ، ܒܘܩܪܐ ܩܕܡܝܐ ܒܬ ܗܘܐ ܩܕ ܐܚܢܢ ܐܝܟ ܕܟܠܢ ܝܕܥܚ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܟܠܗ ܒܠܕ ܝܢܐ، ܩܕ ܥܕܬܐ ܕܡܕܢܚܐ ܪܒܐ ܐܝܩܪܐ ܓܘܪܐ ܟܐ ܡܬܒܐ ܩܐ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. ܘܛܘܦܣܐ ܩܐ ܕܗܘ ܡܢܕܝ ܝܠܗ ܩܕ ܬܠܬܐ ܓܗ̈ܐ ܓܘ ܫܢܬܐ ܐܝܟ ܣܘܪܓܕܐ ܕܥܕܬܐ ܐܝܬܠܢ ܩܕ ܥܒܕܚ ܕܘܟܪܢܐ ܕܝܡܐ ܩܕܝܫܬܐ. ܟܣܝ، ܡܘܕܝ ܒܬ ܝܗܒܝܬܘܢ ܚܕܟܡܐ ܢܘܗܪܐ ܕܩܐܝܬ ܒܘܬ ܚܙܝܬܐ ܕܥܕܬܐ ܕܡܕܢܚܐ ܒܘܬ ܡܪܬܝ ܡܪܝܡ؟ ܡܢܕܝ ܩܕܡܝܐ ܒܐܡܪܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܚܕܝܐ ܝܘܢ ܪܒܐ ܡܢܕܪܫ ܓܘ ܕܐܗܐ ܡܪܥܝܬܐ ܕܡܪܝ ܣܛܦܢܘܣ ܓܘ ܚܘܕܐ، ܓܘ ܕܐܗܐ ܒܝܬܐ ܕܡܪܝܐ ܒܫܡܐ ܕܡܪܝ ܣܛܦܢܘܣ، ܩܕ ܒܓܡܥܐ ܝܘܚ ܘܓܪܘܒܐ ܝܘܚ ܩܕ ܡܢܗܪܚ ܩܐ ܒܢܘܢ̈ܢ ܒܢܬܢ ܒܙܒܘܢܘܬܐ ܕܝܕܥܬܢ ܘܕܝܘܠܦܢܢ، ܩܕ ܫܘܦܐ ܕܡܪܝܡ ܒܬܘܠܬܐ ܩܕܝܫܬܐ ܓܘ ܥܕܬܐ ܕܡܕܢܚܐ ܘܓܘ ܥܕܬ̈ܐ ܐܚܪ̈ܢܐ. ܐܝܢܐ ܐܝܟ ܕܡܘܕܟܪܘܟ ܒܫܪܝܬܐ ܩܕ ܐܚܢܢ ܐܢܢܩܝܬܐ ܝܠܗ ܩܕܡܝܬܐ ܓܫܩܚ ܡܘܕܝ ܝܠܗ ܓܫܩܬܐ ܕܥܕܬܐ ܕܡܕܢܚܐ ܥܠ ܡܪܬܝ ܡܪܝܡ. ܘܩܕ ܐܝܢ ܥܒܕܚ ܠܗ، ܐܢܢܩܝܬܐ ܝܠܗ ܩܕܡܝܬܐ ܓܪܓ ܓܫܩܚ ܠܗܘ ܕܦܝܫܠܗ ܡܓܘܫܡܢܐ، تجسد، ܗܘܐ ܠܗ ܡܢܗ ܡܪܢ ܝܫܘܥ ܡܫܝܚܐ ܡܢܝ ܝܠܗ. ܣܒܒ ܓܘ ܬܚܡܢܝܬ̈ܐ ܕܪܒܐ ܡܢ ܐܢܫ̈ܐ ܩܕ ܚܕܟܡܐ ܒܐܡܪܝ ܡܢܝ ܗܘܨܠ ܠܗ ܡܪܬܝ ܡܪܝܡ، ܐܢ ܡܫܝܚܐ ܝܠܗ ܐܠܗܐ، ܒܣ ܡܪܬܝ ܡܪܝܡ ܗܘܨܠ ܠܗ ܩܐ ܐܠܗܐ ܝܢ ܗܘܨܠ ܠܗ ܩܐ ܒܪܢܫܐ. ܐܢܐ ܝܢܐ ܟܠܝܗܝ ܚܕܟܡܐ ܡܢܕܝܢ̈ܐ ܕܩܕ ܒܓܪܒܚ ܐܕܝܘܡ ܒܙܒܘܢܘܬܢ ܩܕ ܡܟܡܠܚ ܠܗܘܢ. ܒܘܬ ܕܐܗܐ ܡܢ ܩܕܡ ܗܡܙܡܚ ܒܣ ܕܡܪܬܝ ܡܪܝܡ، ܐܢܢܩܝܬܐ ܝܠܗ ܩܕ ܗܡܙܡܚ ܒܣ ܕܐܠܗܐ ܘܝܫܘܥ ܡܫܝܚܐ ܕܝܠܗ ܡܠܬܐ ܕܐܠܗܐ، كلمة الله، the word of God، ܝܢ logos، ܒܠܫܢܐ ܝܘܢܝܐ ܦܐܫ ܩܪܝܐ. ܡܢܕܝ ܩܕܡܝܐ ܒܬ ܐܬܚ ܓܫܩܚ ܠܐܠܗܐ. ܗܠܒܬ ܒܠܫܢܐ ܥܒܪܝܐ ܒܘܫ ܙܘܕܐ ܟܐ ܦܐܫ ܝܕܝܥܐ ܝܢ ܩܪܝܐ ܐܠܘܗܝܡ. ܐܝܢܐ ܐܢ ܐܬܚ ܠܐܠܗܐ ܒܓܢܗ ܘܠܟܝܢܐ ܐܠܗܝܐ، ܒܝܕܥܝܐ ܝܘܚ ܩܕ ܐܠܗܐ ܝܠܗ ܫܡܐ ܕܟܝܢܐ، ܒܝܕܥܝܐ ܝܘܚ ܐܠܗܐ ܝܠܗ ܒܬܠܬܐ ܩܢܘܡ̈ܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܗܐ ܐܠܗܐ ܫܘܒܚܐ ܠܫܡܗ ܝܠܗ ܐܝܩܪܐ ܦܐܫ ܩܪܝܐ ܐܝܬܝܐ، ܝܥܢܝ أزلي، ܡܬܘܡܝܐ ܡܥܢܝܐ أزلي، ܝܠܗ eternal. ܗܝܟ ܥܕܢܐ ܒܪܘܢܐ ܠܐ ܝܠܗ ܒܘܫ ܒܨܘܪܐ ܡܢ ܒܒܐ ܘܠܐ ܪܘܚܐ ܕܩܘܕܫܐ ܡܢ ܒܪܘܢܐ، ܐܠܐ ܟܠܗ ܝܢܐ ܓܘ ܚܕ ܟܝܢܐ ܐܠܗܝܐ، ܐܝܢܐ ܐܝܟ ܕܐܡܝܪܝ ܒܬܠܬܐ ܩܢܘܡ̈ܐ. ܩܢܘܡܐ ܝܥܢܝ ܡܕܘܥܐ ܝܠܗ ܒܘܬ ܚܕ صفة، ܒܘܬ ܚܕ ܕܝܠܝܬܐ، ܐܝܢܐ ܕܝܠܝܬܐ ܡܚܝܕܬܐ، ܠܐ ܝܠܗ ܦܪܝܫܬܐ. ܝܥܢܝ ܒܒܐ ܠܐ ܝܠܗ ܦܪܝܫܐ ܡܢ ܒܪܘܢܐ ܘܠܐ ܒܪܘܢܐ ܝܠܗ ܦܪܝܫܐ ܡܢ ܪܘܚܐ ܕܩܘܕܫܐ. ܟܠܗ ܝܢܐ ܒܪܒܪ، equal، ܓܘ ܚܝܠܐ ܘܓܘ ܫܘܠܛܢܐ ܘܫܪܟܐ. ܐܝܢܐ ܓܘ ܕܝܠܝܬ̈ܐ، ܝܢ characters، ܐܝܟ ܕܐܡܪܚ، صفات ܕܝܗ، ܒܒܐ ܝܠܗ ܝܠܘܕܐ، ܒܪܘܢܐ ܝܠܗ ܝܠܝܕܐ ܡܢ ܒܒܐ، ܘܪܘܚܐ ܕܩܘܕܫܐ ܐܝܟ ܒܐܡܪܐ ܝܠܗ ܝܘܚܢܢ ܩܐ ܕܝܢ، ܝܠܗ ܪܘܚܐ ܕܟܐ ܦܠܛ ܡܢ ܒܒܐ، ܢܦܘܩܐ ܦܐܫ ܩܪܝܐ. ܒܘܬ ܕܐܗܐ ܐܢܐ ܗܠܐ ܗܡܙܘܡܐ ܝܘܢ ܒܣ ܕܟܝܢܐ ܐܠܗܝܐ. ܦܘܪܡܝ ܠܢ ܩܕ ܐܠܗܐ ܐܗܐ ܕܗܡܙܘܡܐ ܝܘܚ ܒܣܗ ܝܢ ܐܠܘܗܝܡ، ܘܐܠܘܗܝܡ ܒܠܫܢܐ ܥܒܪܝܐ ܐܝܟ ܕܐܡܝܪܝ ܡܕܘܥܐ ܝܠܗ ܒܘܬ، ܝܥܢܝ ܐܡܪܚ ܪܒܐ ܐܝܢܐ ܒܚܕ، ܝܥܢܝ ܐܣܝܪܐ ܝܢܐ ܟܠܗ ܒܚܕ. ܒܘܬ ܕܐܗܐ ܐܢܢܩܝܬܐ ܝܠܗ ܩܕ ܝܕܥܚ ܡܢܕܝ ܩܕܡܝܐ، ܐܝܟ ܕܐܡܝܪܝ ܝܠܗ ܡܬܘܡܝܐ أزلي، ܐܝ ܕܬܪܝ، ܐܠܗܐ ܝܠܗ ܠܥܠ ܡܢ ܙܒܢܐ. ܝܥܢܝ ܐܠܗܐ ܝܠܗ out of time، خارج الزمان ܝܠܗ. ܣܒܒ ܐܚܢܢ ܝܘܚ ܓܘ ܙܒܢܐ ܒܚܝܐ ܝܘܚ. ܘܐܝܡܢ ܕܐܠܗܐ ܒܪܐ ܠܗ ܟܠ ܡܢܕܝ، ܘܐܝܟ ܒܝܕܥܝܐ ܝܘܚ ܩܕ ܒܐܡܪܐ ܝܠܗ، ܗܘܐ ܠܗ ܝܘܡܐ ܩܕܡܝܐ، ܗܘܐ ܠܗ ܪܡܫܐ ܨܦܪܐ ܝܘܡܐ ܩܕܡܝܐ، ܐܚܢܢ ܐܝܟ ܒܪܝܬܐ، creation ܕܝܗ، خليقة ܕܝܗ، ܥܒܪܢ ܓܘ ܙܒܢܐ. ܐܝܢܐ ܐܠܗܐ ܝܠܗ ܠܥܠ ܡܢ ܙܒܢܐ. So ܝܠܗ ܡܬܘܡܝܐ، ܝܠܗ ܠܥܠ ܡܢ ܙܒܢܐ، ܝܠܗ ܠܐ ܡܣܝܚܐ، ܝܥܢܝ غير محدود، ܝܥܢܝ infinite ܝܠܗ. ܠܐ ܡܨܬ ܐܡܪܬ ܐܠܗܐ ܝܠܗ ܐܚܟܝ ܓܘ Sweden، ܐܠܗܐ ܝܠܗ ܐܚܟܝ ܓܘ Australia، ܐܠܗܐ ܒܟܠ ܕܘܟܐ ܝܠܗ. ܝܥܢܝ ܐܝܟ ܕܡܫܝܚܐ ܒܓܢܗ ܙܐ ܒܐܡܪܐ ܝܠܗ، ܐܢܫܐ ܠܐ ܣܩܠܗ ܠܫܡܝܐ، ܐܠܐ ܗܘ ܕܨܠܐ ܠܗ ܡܫܡܝܐ، ܒܪܘܢܐ ܕܐܢܫܐ ܗܘ ܕܝܠܗ ܒܫܡܝܐ. ܐܦܢ ܒܪܘܢܐ ܠܐܪܥܐ ܝܗܘܐ، ܐܝܢܐ ܗܪ ܕܗܝ ܥܕܢܐ ܝܠܗ ܓܘ ܫܡܝܐ. ܐܠܗܐ ܝܠܗ ܠܐܟܐ، ܐܝܢܐ ܐܠܗܐ ܝܠܗ ܓܘ ܥܘܡܩܐ ܕܝܡܬ̈ܐ. ܝܘܢܢ ܢܒܝܐ ܩܡ ܩܪܝ ܠܗ ܡܢ ܥܘܡܩܐ ܕܝܡܬ̈ܐ ܩܡ ܓܘܘܒ ܠܗ. So ܝܠܗ ܠܐ ܡܣܝܚܐ، غير محدود ܝܠܗ. ܘܝܠܗ ܐܝܬܝܐ، ܝܥܢܝ كائن ܝܠܗ. ܝܠܗ existent، ܝܥܢܝ، ܘܠܝܬܢ ܚܕ ܐܠܗܐ ܐܚܪܢܐ ܫܒܘܩ ܡܢܗ ܝܢ ܩܕܡ ܡܢܗ. ܘܐܗܐ ܐܠܗܐ ܝܢ ܐܠܘܗܝܡ ܕܒܝܕܥܝܐ ܝܘܚ، ܫܘܒܚܐ ܠܫܡܗ، ܝܠܗ ܐܠܗܐ، ܝܠܗ ناطق، ܝܥܢܝ ܝܠܗ ܐܝܬܠܗ ܡܠܬܐ. ܡܠܬܐ ܐܝܬܠܗ، ܝܥܢܝ ܗܡܙܡܢܐ ܝܠܗ، speaker ܝܠܗ، ܡܨܐ ܗܡܙܡ. ܘܗܪ ܒܕܗܝ ܥܕܢܐ ܙܐ ܐܝܬܠܗ ܪܘܚܐ، ܘܐܝ ܒܝܕܥܝܐ ܝܘܚ ܪܘܚܐ ܕܝܗ ܝܠܗ ܐܠܗܐ ܚܝܐ. ܩܐ ܒܘܬ ܕܐܗܐ ܒܝܕܥܝܐ ܝܘܚ ܐܠܗܐ ܐܝܬܠܗ ܡܠܬܐ ܕܝܗ، ܐܝܢܝ ܕܝܠܗ ܐܝ ܕܥܒܕ ܠܗ تجسد ܝܢ ܡܬܓܫܡܢܘܬܐ. ܗܪ ܒܕܗܝ ܥܕܢܐ ܐܝܬܠܗ ܪܘܚܐ، ܐܝܟ ܒܐܡܪܐ ܝܠܗ ܓܘ ܟܬܒܐ ܕܐܘܪܝܬܐ، ܣܦܪܐ ܕܒܪܝܬܐ، ܘܪܘܚܐ ܕܐܠܗܐ ܪܦܪܘܦܐ ܝܗܘܐ ܥܠ ܦܬܐ ܕܡܝ̈ܐ. ܐܝܢܐ ܐܢܢܩܝܬܐ ܝܠܗ ܐܝܟ ܕܐܡܝܪܝ ܐܢܝ ܟܠܗ ܡܢܕܝܢ̈ܐ ܕܐܡܝܪܐ ܠܝ ܒܘܬ ܐܠܗܐ، ܐܝܢܐ ܐܢܝ ܟܠܗ ܠܥܠ ܡܢ ܙܒܢܐ. ܐܠܗܐ ܠܐ ܝܠܗ ܐܣܝܪܐ ܒܙܒܢܐ. ܐܠܗܐ ܝܠܗ ܒܪܝܢܐ ܕܙܒܢܐ، ܐܝܢܐ ܗܘ ܝܠܗ ܠܥܠ ܡܢ ܙܒܢܐ. ܩܐ ܒܘܬ ܕܐܗܐ ܒܬ ܚܙܚ ܐܝܟ ܕܐܡܝܪܝ ܫܡܐ ܦܐܫ ܡܘܦܠܚܐ ܒܠܫܢܐ ܥܒܪܝܐ ܝܢ Hebrew، عبراني، ܐܠܘܗܝܡ، ܝܠܗ ܐܝܟ ܚܕ ܡܫܪܪܬܐ ܒܘܬ ܚܕܢܝܘܬܐ ܕܐܠܗܐ، ܐܝܢܐ ܗܪ ܒܕܗܝ ܥܕܢܐ ܒܬ ܚܙܝܬ ܗܡܙܘܡܐ ܝܠܗ ܐܝܟ ܕܐܢ ܝܢܐ ܪܒܐ، ܐܝܢܐ ܐܢܝ ܠܐ ܝܢܐ، ܚܕ ܐܠܗܐ ܝܠܗ. ܩܐ ܛܘܦܣܐ ܓܘ ܒܪܝܬܐ، ܝܢ تكوين، ܝܢ Genesis، ܩܦܠܐܘܢ 1، ܘܝܠܗ ܒܐܡܪܐ، ܩܦܠܐܘܢ 1 ܓܪܓܐ ܕ26، ܘܝܠܗ ܒܐܡܪܐ ܬܝܡܘܢ ܒܪܚ ܐܢܫܐ ܒܨܠܡܢ ܒܕܡܘܬܢ. ܬܝܡܘܢ ܒܪܚ، ܘܫܡܐ ܒܐܡܪ ܩܕ ܪܒܐ ܝܢܐ، ܘܚܕܟܡܐ ܚܫܒ ܠܗܘܢ ܒܘܬ ܡܠܐܟ̈ܐ ܝܗܘܐ. ܐܝܢܐ ܐܠܗܐ ܠܐܟܐ ܝܠܗ ܐܢ صفات ܕܝܗ، ܝܥܢܝ ܩܢܘܡ̈ܐ ܕܝܗ، ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܗܪ ܒܕܗܝ ܥܕܢܐ ܙܐ ܐܠܘܗܝܡ ܝܠܗ ܚܕ ܪܡܙܐ، ܝܥܢܝ إشارة ܩܐ ܬܠܝܬܝܘܬܐ ܩܕܝܫܬܐ ܕܟܐ ܝܕܥܚ ܠܗ ܐܝܟ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. So، ܒܘܬ ܕܐܗܐ، ܐܗܐ ܐܠܗܐ، ܫܘܒܚܐ ܠܫܡܗ، ܦܪܡܘܝܐ ܝܘܚ ܒܓܠܝܢܐ ܐܠܗܝܐ. ܣܒܒ ܗܝܟ ܚܕ ܠܐ ܝܠܗ ܚܙܝܐ ܩܐ ܐܠܗܐ. ܐܝܢܐ ܐܚܢܢ ܒܪܘܢܐ ܡܘܕܥ ܠܗ ܩܐ ܕܝܢ. ܘܐܝܡܢ ܡܘܕܥ ܠܗ، ܒܐܡܪܐ ܝܠܗ ܒܪܘܢܐ ܕܝܗܘܐ ܓܘ ܥܘܒܐ ܕܒܒܐ، ܗܘ ܗܘܩܝ ܠܗ. ܘܐܝܡܢ ܕܗܘܩܝ ܠܗ ܩܐ ܕܝܢ ܡܘ ܡܘܚܙܐ ܠܗ؟ ܠܐ ܡܘܚܙܐ ܠܗ ܟܝܢܐ ܐܠܗܝܐ، ܣܒܒ ܠܐ ܡܨܚ ܚܙܚ ܠܗ. ܐܠܐ ܡܘܚܙܐ ܠܗ ܐܢܝ ܕܝܠܝܬ̈ܐ ܕܡܪܝܐ ܡܘܕܝ ܝܢܐ، ܕܐܠܗܐ ܡܘܕܝ ܝܢܐ، ܕܝܠܗ ܚܘܒܐ، ܛܒܘܬܐ، ܪ̈ܚܡܐ، ܫܒܩܐ ܘܫܪܟܐ. So ܒܚܙܝܐ ܝܘܚ ܓܘ، ܩܕ ܐܚܢܢ ܟܬܒܐ ܩܕܝܫܐ ܝܠܗ ܗܘ ܓܠܝܢܐ ܐܠܗܝܐ، ܝܥܢܝ ܗܘ وحي إلهي. ܩܕ ܐܚܢܢ ܟܐ ܗܡܢܚ، ܐܗܐ ܝܠܗ ܣܒܒ ܐܢ ܠܐ ܗܡܢܬ ܒܟܬܒܐ ܩܕܝܫܐ ܘܡܢܕܝ ܕܦܝܫܐ ܝܠܗ ܟܬܝܒܐ ܓܘܗ، ܝܥܢܝ ܦܠܛܐ ܝܘܚ ܡܢ ܟܠܗ ܗܘ ܐܘܣܝܐ ܝܢ جوهر ܕܗܝܡܢܘܬܐ. ܣܒܒ ܐܢ ܐܡܪܚ ܩܐ ܛܘܦܣܐ، ܡܘܕܝ ܐܣܘܪܐ ܐܝܬ ܠܝ ܐܢܐ ܒܚܛܝܬܐ ܩܕܡܝܬܐ؟ ܒܒܢ ܩܕܡܝܐ ܐܕܡ. ܡܘܕܝ ܐܣܘܪܐ ܐܝܬ ܠܝ ܐܢܐ؟ ܐܝܢܐ ܐܢ ܐܝܢ ܠܐ ܐܣܪܢܗ، ܐܢܐ ܕܐܟܝ ܒܗܘܐ ܩܐ ܕܝܝ ܫܘܒܩܢܐ ܕܚܛܝܬܐ؟ ܡܘܬܐ ܗܘܟܡ ܠܗ ܥܠ ܐܕܡ. ܘܐܢܐ ܐܝܟ ܒܪܢܫܐ ܦܝܫܐ ܝܘܢ ܝܕܝܥܐ، ܓܒܝܠܐ، ܐܡܪܚ ܡܢ ܚܛܝܬܐ، ܐܣܝܪܐ ܝܘܢ ܒܕܐܗܐ ܚܛܝܬܐ، ܒܐܕܡ ܩܕܡܝܐ. ܘܚܙܚ ܐܘܦ ܦܘܠܘܣ ܫܠܝܚܐ ܐܝܡܢ ܕܗܡܙܘܡܐ ܝܠܗ، ܗܡܙܘܡܐ ܝܠܗ ܒܘܬ ܐܕܡ ܬܪܝܢܐ. ܐܕܡ ܩܕܡܝܐ ܚܛܐ ܠܗ، ܐܕܡ ܕܬܪܝ ܥܒܕ ܠܗ ܫܘܒܩܢܐ ܘܦܘܚܠܐ ܕܓܢܗ̈ܐ ܘܚܛܝܬ̈ܐ. ܩܐ ܒܘܬ ܕܐܗܐ، ܗܘ وحي إلهي، ܝܥܢܝ ܗܘ ܓܠܝܢܐ، revelation، ܕܗܘܐ ܠܗ ܩܐ ܕܝܢ ܒܟܬܒܐ ܩܕܝܫܐ ܝܠܗ. ܒܘܬ ܕܐܗܐ ܐܝܡܢ ܕܒܚܙܝܐ ܝܘܚ ܟܬܒܐ ܩܕܡܝܐ ܕܐܘܪܝܬܐ، ܚܡܫܐ ܟܬܒ̈ܐ ܕܡܘܫܐ ܟܬܝܒܐ ܝܠܗ، ܡܘܫܐ ܟܬܝܒܐ ܝܠܗ، ܡܘܫܐ ܠܐ ܝܗܘܐ ܝܬܝܒܐ ܬܡܐ ܘܒܚܙܝܐ ܐܠܗܐ ܡܘܕܝ ܝܗܘܐ ܥܒܕܐ. ܐܠܐ ܡܢ ܟܡܐ ܫܢ̈ܐ ܡܪܝܐ ܒܪܘܚܐ ܓܠܐ ܠܗ ܩܐ ܕܝܗ ܟܬܘܒ. ܫܪܘܝܐ ܝܠܗ ܡܘܫܐ ܒܟܬܒܐ ܩܕܡܝܐ ܩܕ ܒܐܡܪܐ ܝܠܗ ܚܒܪܐ ܩܕܡܝܐ، ܒܪܫܝܬ ܒܪܐ ܐܠܗܐ ܝܬ ܫܡܝܐ ܘܝܬ ܐܪܥܐ. ܘܒܠܫܢܐ عبري، בראשית ברא אלהים את השמים ואת הארץ. ܒܘܬ ܕܐܗܐ ܐܝܡܢ ܕܐܠܗܐ ܒܪܐ ܠܗ، ܒܗܡܙܡܢ ܕܝܗ ܐܡܝܪܗ ܗܘܐ ܒܗܪܐ. ܣܒܒ ܦܪܡܘܝܐ ܝܘܚ ܡܢ ܟܬܒܐ ܩܕܝܫܐ ܐܗܐ ܐܪܥܐ ܕܝܘܚ ܒܚܝܐ ܓܘܗ ܝܗܘܐ ܟܠܗ ܡܝ̈ܐ، ܚܫܟܐ، ܥܡܛܢܐ، ܝܥܢܝ ܐܝܟ ܕܐܢ ܚܕ ܐܢܫܐ ܨܒܘ ܠܐ ܡܨܐ ܚܙܐ ܠܗ. ܗܕܟܐ ܝܗܘܐ ܚܫܟܐ ܥܠ ܦܬܐ ܕܐܪܥܐ. ܘܕܐܗܐ ܐܠܗܐ ܐܡܝܪܗ ܗܘܐ ܒܗܪܐ. ܗܘܐ ܠܗ ܒܗܪܐ. ܘܗܐ ܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ ܟܠܗ ܡܪܝܐ ܡܬܘܒܐ ܝܠܗ. ܐܝܡܢ ܕܗܘܐ ܒܐܡܪܐ ܝܠܗ ܗܘܐ ܫܡܝܐ ܘܐܪܥܐ ܒܒܪܝܬܐ ܕܝܗ، ܐܚܪܢܐ ܟܠܗ ܐܢܝ ܐܡܪܚ مجرات، galaxies، ܕܝܢܐ ܒܠܝܘܢ̈ܐ ܕܟܘܟܒ̈ܐ. ܟܠܗ ܐܢܝ ܦܝܫ ܠܗܘܢ ܒܪܝܐ ܒܗܡܙܡܢ ܕܡܪܝܐ، ܘܐܢܢܩܝܬܐ ܝܠܗ ܩܕ ܝܕܥܚ ܐܠܗܐ ܡܘܝܐ ܠܗ ܐܢܝ ܡܢܕܝܢ̈ܐ ܡܢ ܗܝܟ ܡܢܕܝ. ܡܢ ܗܝܟ ܡܢܕܝ ܡܘܝܐ ܠܗ، ܥܒܝܕܐ ܠܗ ܡܢܕܝ. Right. So ܓܘ ܕܐܗܐ ܐܡܪܚ ܒܪܝܬܐ ܕܝܗ، ܐܚܢܢ ܕܝܠܗ ܚܕ ܓܘ ܕܗܘ galaxy ܕܝܘܚ ܒܚܝܐ ܓܘܗ، ܝܠܗ ܐܗܐ ܐܪܥܐ ܕܝܘܚ ܒܚܝܐ ܓܘܗ. ܘܐܡܪܚ ܐܝܬܢ ܟܘܟܒ̈ܐ ܕܝܢܐ ܒܘܫ ܩܘܪܒܐ ܕܫܡܫܐ، ܐܝܢܐ ܐܚܢܢ ܒܣܝܣܬܡܐ ܒܐܬܝܐ ܝܘܚ ܕܬܠܬܐ ܡܢ ܩܘܪܒܝܘܬܐ ܕܫܡܫܐ، ܘܐܪܥܐ ܩܐ ܕܝܢ ܐܠܗܐ ܡܘܬܒ ܠܗ ܐܘܦ ܣܗܪܐ. ܝܥܢܝ ܐܘܦ ܣܗܪܐ ܩܕ ܚܟܘܡܐ ܝܠܗ ܠܠܝܠܐ ܘܫܩܠ ܡܢ ܫܡܫܐ ܘܐܡܪܚ reflect ܝܥܒܕ، ܝܥܢܝ يعكس ܥܠ ܐܪܥܐ. ܘܒܪܝܬܐ ܕܐܠܗܐ ܝܠܗ ܪܒܐ ܡܥܓܒܢܬܐ ܟܕ ܟܡܐ ܕܓܫܩܚ ܒܝܗ. ܐܝܢܐ ܓܘ ܕܐܝܢ ܐܢܐ ܗܠܐ ܗܡܙܘܡܐ ܝܘܢ ܒܘܬ ܟܝܢܐ ܐܠܗܝܐ ܘܒܪܝܬܐ ܕܝܗ، ܒܚܙܝܐ ܝܘܚ ܩܕ ܐܠܗܐ ܡܘܝܐ ܠܗ ܠܐܝܬܘܬܐ ܬܪܨܬܐ ܕܐܢܫܐ. ܐܢܢܩܝܬܐ ܝܠܗ ܩܕ ܚܕܟܡܐ ܚܠܛܝ ܐܡܪܝ ܐܠܗܐ ܬܘܪܨ ܠܗ ܒܪܢܫܐ. ܐܠܗܐ ܠܐ ܝܠܗ ܬܘܪܨܐ ܒܪܢܫܐ. ܐܠܗܐ ܬܘܪܨ ܠܗ ܐܢܫܐ. ܣܒܒ ܐܢ ܐܡܪܘܟ ܒܪܢܫܐ، ܝܥܢܝ ܒܐܬܝܐ ܝܠܗ ܡܢ ܚܕ ܐܢܫܐ ܐܚܪܢܐ. ܐܝܢܐ ܐܢ ܩܪܚ ܠܗ ܓܘ ܟܬܒܐ ܩܕܝܫܐ، ܒܐܡܪܐ ܝܠܗ: ܬܝܡܘܢ ܒܪܟ ܐܢܫܐ ܒܨܠܡܢ ܒܕܡܘܬܢ. ܒܨܠܡܢ ܒܕܡܘܬܢ. ܒܘܬ ܕܐܗܐ ܐܕܡ ܩܕܡܝܐ ܝܠܗ ܓܒܝܠܬܐ ܕܐܠܗܐ ܕܠܐ ܝܡܐ. ܓܒܝܠܬܐ ܕܐܠܗܐ ܝܠܗ. ܘܐܠܗܐ ܒܪܐ ܠܗ ܩܐ ܐܕܡ، ܒܝܕܥܝܐ ܝܘܚ ܩܕ ܐܕܡ ܝܗܘܐ ܡܢ ܥܦܪܐ، ܘܐܗܐ ܐܢܢܩܝܬܐ ܝܠܗ ܩܕ ܐܢܫ̈ܐ ܝܕܥܝ ܠܗ ܙܐ ܩܕ ܚܒܪܐ ܕܐܕܡ، ܐܕܡ، ܕܠܬ ܝܪܟܚܐ، ܕܐ ܝܗܘܝܐ ܐܕܡ. ܐܢ ܐܡܪܬ ܠܗ ܒܠܫܢܐ ܕEnglish ܡܘ ܝܠܗ؟ ܕܐܡܪܝ the first man، ܒܪܢܫܐ ܩܕܡܝܐ. ܘܠܐ ܒܥܪܒܝ ܐܝܬ ܠܗ ܡܥܢܝܐ. ܐܝܢܐ ܒܠܫܢܐ ܣܦܪܝܐ، ܐܪܡܝܐ، ܝܢ ܥܒܪܝܐ، ܐܕܡ ܝܥܢܝ ܐܕܡܬܐ. ܐܕܡܬܐ ܝܠܗ ܗܘ ܥܦܪܐ، ܣܡܘܩܐ، clay. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܐܝܡܢ ܕܚܛܐ ܠܗ، ܒܐܡܪܐ ܝܠܗ ܡܢ ܥܦܪܐ ܝܘܬ ܠܥܦܪܐ ܒܬ ܕܥܪܬ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܠܗܐ ܒܪܐ ܠܗ ܠܐܕܡ. ܐܝܡܢ ܒܪܐ ܠܗ ܠܐܕܡ، ܐܕܡ ܟܠ ܡܢܕܝ ܝܗܘܐ ܩܐ ܕܝܗ ܦܪܝܥܐ، ܐܝܢܐ ܚܙܝܐ ܠܗ ܓܢܗ ܟܠܗ ܒܚܙܝܐ ܝܗܘܐ ܚܝܘܢ̈ܐ ܙܘܓܐ ܐܝܢܐ ܒܓܢܗ ܒܢܘܫܗ. So، ܐܠܗܐ ܐܡܝܪܗ ܒܬ ܬܪܨܚ ܚܕ ܗܝܪܢܬܐ ܩܐ ܐܕܡ. ܘܒܝܕܥܝܐ ܝܘܚ ܩܨܬ ܩܕ ܡܢ ܐܠܥܐ ܕܝܗ ܬܪܘܨܐ ܝܠܗ ܚܘܐ. So، ܐܕܡ ܚܘܐ ܝܢܐ، ܩܕ ܐܬܚ ܠܐܟܐ ܗܫܝܪܘܬܐ. ܐܕܡ ܚܘܐ ܝܢܐ ܐܝܟ ܬܫܥܝܬܐ، ܝܢ ܟܬܒܐ ܩܕܝܫܐ ܕܡܚܙܘܝܐ ܝܠܗ ܫܢ̈ܐ، ܐܚܢܢ ܠܝܬܠܢ ܐܕܝܘܡ ܫܘܠܐ ܒܐܢܫ̈ܐ ܕܝܘܠܦܢܐ ܕܗܡܙܘܡܐ ܝܢܐ ܒܠܝܘܢ̈ܐ ܕܫܢ̈ܐ ܘܒܥܝ ܒܚܕ ܐܘܪܚܐ ܩܕ ܡܙܒܛܝ ܝܢ ܡܫܪܪܝ ܩܕ ܗܘ ܡܢܕܝ ܕܟܬܒܐ ܩܕܝܫܐ ܒܐܡܪܐ ܝܠܗ ܒܣ ܕܫܢ̈ܐ ܗܘܝܬܐ ܕܐܕܡ، ܒܥܝ ܐܡܪܝ ܟܠܗ ܚܠܛܐ ܝܠܗ. ܐܝܢܐ ܐܢܝ ܐܝܟ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܝܠܗ ܩܕ ܐܠܗܐ ܕܐܗܐ ܥܠܡܐ، ܕܝܠܗ ܣܛܢܐ، ܩܡ ܡܣܡܝ ܠܗܘܢ ܬܚܡܢܝܬ̈ܐ ܩܕ ܠܐ ܦܪܡܝ ܠܗܡܙܡܢ ܘܠܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ. ܒܘܬ ܕܐܗܐ ܫܪܝܬܐ ܕܐܕܡ، ܘܗܠ ܐܝܓܗ ܕܡܛܚ ܠܡܪܬܝ ܡܪܝܡ، ܕܡܢܗ ܡܫܝܚܐ ܒܐܬܝܐ ܝܠܗ، ܝܠܗ ܚܕ gap، ܚܕ ܦܘܪܫܘܢܝܐ، فرق ܕܫܢ̈ܐ ܩܘܪܒܐ ܕ4004 ܫܢ̈ܐ. 4004 ܫܢ̈ܐ ܐܝܬܢ ܡܘܕܝ؟ ܒܝܠ ܡܪܬܝ ܡܪܝܡ ܘܒܝܠ ܐܕܡ. ܝܥܢܝ ܝܢ ܚܘܐ، ܫܪܝܬܐ ܕܚܝܘܬܐ. ܝܠܗ ܪܒܐ ܐܢܢܩܝܬܐ ܕܬܚܡܢܬ ܒܘܬ ܕܐܗܐ. ܐܠܗܐ ܡܘܕܥ ܠܝ ܩܐ ܕܝܘܟܘܢ، ܐܠܗܐ ܝܠܗ أزلي، ܝܠܗ eternal، ܡܢ ܩܕܡ ܟܠ ܡܢܕܝ ܝܠܗ. ܠܐ ܡܨܬ ܐܡܪܬ ܐܝܡܢ ܝܠܗ، ܝܠܗ ܡܢ ܩܕܡ ܟܠ ܡܢܕܝ. ܐܝܢܐ ܐܢܢܩܝܬܐ ܝܠܗ ܩܕ ܐܝܡܢ ܕܗܕܝܐ ܕܐܬܢ ܗܡܙܡܢ ܒܣ ܕܡܪܬܝ ܡܪܝܡ، ܩܕ ܐܚܢܢ ܥܒܕܚ concentrate، ܝܥܢܝ ܚܝܠܢ ܡܩܢܛܪܢܚ ܠܗܘܢ ܠܐܗܐ ܗܡܙܡܢ. ܬܫܥܝܬܐ ܕܒܪܢܫܐ، ܬܫܥܝܬܐ ܕܒܪܢܫܐ ܝܠܗ ܫܪܘܝܐ ܝܠܗ 4004 ܫܢ̈ܐ ܡܢ ܩܕܡ ܡܫܝܚܐ. ܝܥܢܝ ܐܕܝܘܡ ܒܡܛܝܐ ܝܘܚ ܩܘܪܒܐ ܕ6000 ܘܚܕ ܡܢܕܝ. ܐܝܐ ܝܠܗ ܬܫܥܝܬܐ ܕܒܪܢܫܐ، ܚܝܘܬܐ ܕܒܪܢܫܐ. ܐܝܢܐ ܐܠܗܐ ܝܠܗ أزلي، ܡܢ ܥܠܡ ܝܠܗ، ܡܢ ܥܠܡ ܝܠܗ ܘܗܡܫܐ ܝܠܗ. So ܡܪܬܝ ܡܪܝܡ ܐܘܦ ܐܝ ܒܐܬܝܐ ܝܠܗ ܡܢ ܣܢܣܝܠܐ ܕܐܕܡ، ܐܝܟ ܟܠܢ. 4004 ܫܢ̈ܐ ܡܢ ܩܕܡ ܡܫܝܚܐ، ܝܥܢܝ ܩܕܡ ܗܘܝܬܐ ܕܡܫܝܚܐ، ܡܢ ܡܪܬܝ ܡܪܝܡ ܝܠܗ. ܚܪܬܐ، ܡܢ ܐܕܡ ܘܚܘܐ ܗܠ ܐܒܪܗܡ، ܒܒܢ ܐܒܪܗܡ، ܐܝܬܠܘܟ 2083 ܫܢ̈ܐ. ܚܪܬܐ، ܡܢ ܐܒܪܗܡ ܗܠ ܕܘܝܕ ܡܠܟܐ، ܐܝܢܐ ܐܝܟ ܕܒܟܬܒܐ ܝܠܗ ܡܬܝ ܩܐ ܕܝܢ 14:06، ܝܥܢܝ ܐܝܬܠܘܟ ܚܕ فرق ܝܢ ܦܘܪܫܘܢܝܐ ܕ1020 ܫܢ̈ܐ. ܚܪܬܐ، ܡܢ ܕܘܝܕ ܡܠܟܐ ܘܗܠ ܣܠܒܬܐ ܕܒܒܠ، ܝܥܢܝ ܕܝܢܐ ܒܫܩܠܐ ܒܢܝ̈ ܝܣܪܝܠ ܢܒܘܠܐ ܠܥܝܪܩ، ܒܒܠ ܕܐܕܝܘܡ، 14:06 ܐܚܪܢܐ ܒܟܬܒܐ ܝܠܗ ܡܬܝ ܩܐ ܕܝܢ، ܐܝܬܠܘܟ فرق ܕ423 ܫܢ̈ܐ. ܚܪܬܐ ܡܢ ܣܠܒܬܐ ܕܒܒܠ ܘܗܠ ܡܫܝܚܐ 14:06 ܐܚܪܢܐ، ܐܝܬܠܘܟ ܩܘܪܒܐ ܕ423 ܫܢ̈ܐ. ܝܥܢܝ ܟܠܗ ܐܗܐ ܡܢ ܐܕܡ ܗܠ ܗܘܝܬܐ ܕܡܫܝܚܐ ܐܝܟ ܕܒܐܡܪܐ ܝܘܢ، ܗܘܝܐ ܝܢܐ 4004 ܫܢ̈ܐ. So، ܐܢܢܩܝܬܐ ܝܠܗ ܩܕ ܕܥܪܢ ܐܡܪܢ، ܡܪܬܝ ܡܪܝܡ ܒܝܠܗ ܒܝܠ ܐܕܡ ܒܝܠ ܚܘܐ ܐܝܬܢ ܚܕ gap ܕ4004 ܫܢ̈ܐ، ܐܝܢܐ ܒܪܘܝܐ ܕܐܕܡ ܘܕܡܪܬܝ ܡܪܝܡ ܘܕܟܠܢ ܝܠܗ ܠܥܠ ܡܢ ܙܒܢܐ. ܐܚܢܢ ܝܘܚ ܓܘ ܙܒܢܐ، ܐܝܢܐ ܗܘ ܝܠܗ ܠܥܠ ܡܢ ܙܒܢܐ. So ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܐܝܡܢ ܕܐܠܗܐ ܒܬܚܡܢܬܐ ܕܝܗ ܩܕ ܫܕܪ ܠܒܪܘܢܗ، ܒܐܡܪܐ ܝܠܗ ܐܝܢܐ ܦܘܠܘܣ ܫܠܝܚܐ ܓܘ ܓܠܛܝ̈ܐ ܩܦܠܐܘܢ 4 ܓܪܓܐ ܕ4 ܒܐܡܪܐ ܝܠܗ، ܐܝܢܐ ܟܕ ܡܛܐ ܠܗ ܫܘܠܡܐ ܕܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ، ܘܗܘܐ ܠܗ ܡܢ ܒܟܬܐ، ܗܘܐ ܠܗ ܬܚܘܬ ܢܡܘܣܐ. ܛܝܒ، ܝܥܢܝ ܗܘ ܐܠܗܐ ܕܝܠܗ ܠܥܠ ܡܢ ܙܒܢܐ، ܝܠܗ ܠܥܠ ܡܢ ܙܒܢܐ، ܝܥܢܝ ܐܕܡ ܠܐܟܐ ܫܪܘ ܐܗܐ ܝܠܗ ܠܥܠ ܡܢ ܙܒܢܐ. ܫܘܕܪܗ ܗܡܙܡܢ ܒܝܗ، كلمة ܕܝܗ. ܫܘܕܪܗ ܐܝܟܐ؟ ܓܘ ܢܨܪܬ، ܘܐܝܟ ܒܝܕܥܝܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܟܣ ܚܕܐ ܒܪܬܐ ܕܝܗܘܐ ܙܥܘܪܬܐ ܓܘ 14، 15، 16 ܫܢ̈ܐ، ܩܕ ܡܢܗ ܗܝ ܥܕܢܐ ܒܗܘܝܐ ܝܠܗ ܗܨܠܬܐ ܕܝܫܘܥ ܡܫܝܚܐ. ܐܝܢܐ ܡܢܕܪܫ ܒܕܥܝܐ ܝܠܗ ܬܢܢ، ܐܢܢܩܝܬܐ ܝܠܗ ܩܡܘ ܐܢܐ ܡܢܕܝܢ̈ܐ ܐܡܝܪܐ ܠܝ. ܐܠܗܐ ܝܠܗ ܠܥܠ، ܒܪܘܝܐ ܝܠܗ، ܒܪܘܝܐ ܕܫܡܝܐ ܘܐܪܥܐ. ܠܥܠ ܝܠܗ ܡܢ ܙܒܢܐ. خالق الزمان ܝܠܗ. ܘܐܕܡ ܘܚܘܐ ܘܡܪܬ ܡܪܝܡ ܐܚܢܢ ܝܘܚ ܟܠܢ ܐܠܬܚ ܡܢܗ، ܣܒܒ ܐܝܬܠܢ ܫܘܪܝܐ. ܟܣܝ ܡܢ ܒܬܪ ܐܗܐ ܢܘܗܪܐ ܕܝܗܒܠܘܟܘܢ ܒܘܬ ܐܠܗܐ، ܫܘܒܚܐ ܠܫܡܗ، ܟܝܢܐ ܕܝܗ. ܡܨܝܬܘܢ ܡܢܗܪܝܬܘܢ ܩܕ ܠܐܟܐ ܐܬܝܐ ܝܠܗ ܚܕ ܒܘܩܪܐ ܩܕ ܗܡܘܢܐ ܝܘܢ ܩܕ ܝܬܐ ܠܒܠܐ ܕܐܢܫ̈ܐ ܟܠܗ. ܩܕ ܗܕܝܐ ܠܐܟܐ ܡܪܬ ܡܪܝܡ ܒܬܘܠܬܐ ܩܕܝܫܬܐ ܡܝܬܘܝܐ ܝܠܗ، ܗܨܘܠܐ ܝܠܗ ܐܠܗܐ، ܝܢ ܗܨܘܠܐ ܝܠܗ ܝܫܘܥ ܡܫܝܚܐ ܡܪܢ، ܕܗܡܢܚ ܩܕ ܝܠܗ ܐܠܗܐ كامل ܘܒܪܢܫܐ كامل. ܡܢ ܣܒܒ ܐܢ ܩܪܚ ܓܘ ܠܘܩܐ، ܩܦܠܐܘܢ ܩܕܡܝܐ ܓܪܓܐ ܕ43، ܕܐܟܝ ܐܠܝܫܒܥ ܕܝܠܗ ܩܒܘܠܐ ܒܫܝܢܐ ܠܡܪܬ ܡܪܝܡ، ܕܐܟܝ ܕܝܠܗ ܒܐܡܪܐ ܕܐܟܝ ܝܠܗ ܐܗܐ ܕܝܡܐ ܕܡܪܝ ܐܬܝܐ ܠܟܣܠܝ. ܘܐܢ ܩܪܚ ܠܗ ܒعربي ܗܪ ܐܝܢ، فمن أين لي هذا؟ فمن أين لي هذا أن تأتي أم ربي إلي؟ فܠܐܟܐ ܩܕ ܗܘܐ ܢܘܗܪܐ ܐܠܗ ܟܣܝ، ܡܪܬ ܡܪܝܡ ܡܢܝ ܗܘܨܠܗ؟ ܗܘܨܠܗ ܐܠܗܐ، ܝܢ ܗܘܨܠܗ ܝܫܘܥ ܡܫܝܚܐ، ܕܗܡܢܚ ܩܕ ܝܠܗ ܐܠܗܐ كامل ܘܒܪܢܫܐ كامل. ܘܐܝܬ ܐܗܐ ܝܠܗ ܚܕ ܫܘܐܠܐ ܝܢ ܚܕ ܒܘܩܪܐ ܐܢܢܩܝܐ. ܐܚܢܢ ܐܝܟ ܕܐܡܝܪܝ ܒܝܕܥܝܐ ܝܘܚ ܩܕ ܐܠܗܐ ܝܠܗ ܠܥܠ ܡܢ ܙܒܢܐ، ܝܠܗ eternal، ܝܠܗ أزلي. وكلمة الله، ܗܡܙܡܢ ܕܡܪܝܐ، ܝܠܗ ܥܡ ܒܒܐ، ܡܬܘܡܐܝܬ ܝܠܗ، ܝܥܢܝ ܠܝܬ ܠܗ ܚܕ ܙܒܢܐ، ܡܢ ܒܒܐ ܐܬܝܬܐ ܝܠܗ، ܗܘܝܐ ܝܠܗ ܡܢ ܒܒܐ، ܐܝܟ ܒܐܡܪܐ ܝܘܚ ܓܘ ܗܝܡܢܘܬܐ ܕܢܝܩܝܐ. ܘܒܝܕܥܝܐ ܝܘܚ ܩܕ ܡܫܝܚܐ ܓܘ ܗܝܡܢܘܬܐ ܕܥܕܬܐ ܕܡܕܢܚܐ ܝܠܗ، ܐܝܟ ܕܡܘܕܟܪܘܟ، ܝܠܗ ܐܠܗܐ ܘܝܠܗ ܒܪܢܫܐ. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܡܪܝ ܢܪܣܝ ܟܢܪܐ ܕܪܘܚܐ ܕܝܠܗ ܡܠܦܢܐ، ܚܕ ܟܗܢܐ ܝܗܘܐ ܓܘ ܥܕܬܐ ܕܡܕܢܚܐ ܓܘ ܕܪܐ ܕܚܡܫܐ، ܒܐܡܪܐ ܝܠܗ ܐܠܗܐ ܐܝܬ ܒܪܢܫ ܘܒܪܢܫܐ ܐܝܬ ܐܠܗ. ܝܥܢܝ ܐܠܗܐ ܠܒܫ ܠܗ ܐܢܫܘܬܐ ܘܒܪܢܫܐ ܫܩܠ ܠܗ لقب ܡܨܚ ܡܬܚ ܠܗ ܕܐܠܗܘܬܐ. ܐܝܢܐ ܒܘܩܪܐ ܐܗܐ ܝܠܗ، ܡܢܝ ܗܘܨܠܗ ܡܪܬ ܡܪܝܡ؟ ܘܐܢ ܓܫܩܚ ܐܚܢܢ ܓܘ ܟܬܒܐ ܩܕܝܫܐ، ܐܡܪܚ ܓܘ ܟܪܘܙܘܬܐ ܕܠܘܩܐ، ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܚܕܐ ܒܪܬܐ ܡܢ ܢܨܪܬ ܫܡܗ ܝܗܘܐ ܡܪܝܡ. ܡܪܝܡ ܝܥܢܝ سيدة، ܝܥܢܝ ܡܪܝܡܬܐ، ܥܠܝܬܐ. ܐܗܐ ܝܗܘܐ، ܐܡܪܚ، ܫܡܐ ܕܒܒܗ ܝܗܘܐ ܙܕܘܩ، ܝܥܢܝ ܢܚܪ، ܫܡܐ ܕܝܡܗ ܝܗܘܐ ܕܝܢܐ. ܘܒܝܕܥܝܐ ܝܘܚ ܬܫܥܝܬܗ، ܐܒܗ̈ܐ ܠܐ ܗܘܐ ܠܗܘܢ ܝܠ̈ܐ، ܐܝܢܐ ܐܝܡܢ ܒܨܝܡܐ ܝܢܐ ܘܨܠܘܝܐ ܝܢܐ، ܩܒܘܠܐ ܝܢܐ ܩܕ ܙܪܥܐ ܕܗܘܐ ܠܗܘܢ ܒܬ ܡܬܝ ܠܗ ܓܘ ܗܝܟܠܐ. ܘܗܘ ܡܢܕܝ ܗܘܝܐ ܝܠܗ، ܡܢ ܒܬܪ ܫܢ̈ܐ ܝܪܝܟܐ ܒܗܘܝܐ ܝܠܗ ܐܗܐ ܒܪܬܐ ܩܕܝܫܬܐ، ܘܒܕܒܚܐ ܝܢܐ ܓܘ ܗܝܟܠܐ. ܒܘܬ ܕܐܗܐ ܒܚܙܝܐ ܝܘܚ ܓܘ ܠܘܩܐ، ܩܦܠܐܘܢ ܩܕܡܝܐ ܓܪܓܐ ܕ26 ܒܐܡܪܐ ܝܠܗ، ܘܒܝܪܚܐ ܕܐܫܬܐ ܦܝܫ ܠܗ ܫܘܕܪܐ ܓܒܪܐܝܠ ܡܠܐܟܐ ܟܣ ܒܬܘܠܬܐ ܛܠܝܒܬܐ ܩܐ ܚܕ ܓܒܪܐ ܫܡܗ ܝܗܘܐ ܝܘܣܦ ܡܢ ܢܨܪܬ. ܘܒܐܬܝܐ ܝܠܗ ܩܨܬ، ܥܒܪܗ ܟܣܠܗ، ܫܠܡܐ ܠܟܝ، ܡܠܝܬܐ ܫܦܩܬ، ܡܪܢ ܥܡܟܝ ܘܫܪܟܐ. ܡܪܬ ܡܪܝܡ ܐܝܡܢ ܕܒܫܡܥܐ ܝܠܗ ܩܠܐ ܕܡܠܐܟܐ، ܟܝܢܐܝܬ ܒܚܓܠܐ ܝܠܗ، ܐܝܟ ܒܐܡܪܐ ܝܠܗ ܩܐ ܕܝܢ ܠܘܩܐ. ܘܐܝܡܢ ܡܫܚܘܕܐ ܝܠܗ ܩܕ ܒܬ ܗܘܝ ܠܗ ܒܪܘܢܐ، ܐܝ ܐܝܟ ܚܕܐ ܒܪܬܐ ܠܐ ܝܠܗ ܓܒܝܪܬܐ ܗܠܐ، ܡܘܛܠܒܬܐ ܝܠܗ، ܕܐܟܝ ܐܗܐ ܡܢܕܝ ܒܬ ܗܘܐ. ܕܐܗܐ ܒܚܙܝܐ ܝܘܚ ܩܕ ܡܠܐܟܐ ܐܡܪܐ ܩܐ ܕܝܗ، ܚܝܠܐ ܕܐܠܗܐ ܒܬ ܐܬܐ، ܪܘܚܐ ܕܩܘܕܫܐ ܒܬ ܐܬܐ ܘܚܝܠܐ ܕܐܠܗܐ ܒܬ ܫܪܐ ܥܠܟܝ، ܣܒܒ ܗܘ ܕܦܐܫ ܗܘܨܠܐ ܒܝܟܝ ܩܕܝܫܐ ܝܠܗ، ܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ. So ܓܘ ܕܗܝ ܥܕܢܐ ܕܗܝܡܢܘܬܐ ܐܗܐ ܝܠܗ، ܓܘ ܕܗܝ ܥܕܢܐ ܕܡܠܐܟܐ ܐܡܪܐ ܝܠܗ ܩܐ ܕܝܗ، ܫܠܡܐ ܠܟܝ ܝܐ ܡܠܝܬܐ ܫܦܩܬ ܝܢ نعمة، grace، ܡܪܢ ܥܡܟܝ. ܓܘ ܕܗܝ ܥܕܢܐ ܕܐܡܝܪܗ ܡܪܢ ܥܡܟܝ، ܡܘܕܝ ܝܠܗ ܗܘܝܐ؟ ܐܡܪܐ ܗܘܝܐ ܝܠܗ ܚܕ ܚܘܝܕܐ. ܚܘܝܕܐ ܕܡܘܕܝ؟ ܚܘܝܕܐ ܕكلمة الله، ܫܕܪ ܡܠܬܐ ܘܐܣܝ ܐܢܘܢ، ܫܘܕܪܐ ܠܗ ܐܠܗܐ ܗܡܙܡܢ ܕܝܗ، ܬܡܡܬܐ ܕܙܒܢܐ ܫܘܕܪܗ ܐܠܗܐ ܠܒܪܘܢܗ. ܒܪܘܢܗ، ܝܥܢܝ، ܠܐ ܝܠܗ ܒܕܗܝ مفهوم، ܝܢ ܕܗܝ ܦܪܡܝܬܐ ܕܩܕ ܐܢܫ̈ܐ ܚܫܒܝ، ܐܝܟ ܕܐܡܪܝ ܚܣ ܠܝ ܐܠܗܐ ܓܒܝܪܐ ܝܠܗ ܘܩܡ ܗܘܝ ܠܗ ܒܪܘܢܐ، ܠܐ، ܐܝܟ ܕܡܫܠܡܢܘܬܐ ܐܡܪܝ، ܠܐ. ܐܝܢܐ ܒܪܘܢܗ، ܝܥܢܝ ܝܠܗ ܒܪܐ ܒܬܪ ܡܢܗ، ܟܝܢܐ ܕܝܗ ܝܠܗ. ܗܘ ܡܢܕܝ ܕܐܝܬ ܟܣ ܒܒܝ ܟܣܠܝ ܐܝܬܢ، ܐܝܟ ܒܐܡܪܐ ܝܠܗ. ܕܐܟܝ ܕܒܒܐ ܡܚܐ ܡܝ̈ܬܐ، ܗܕܟܐ ܝܗܒܠܗ ܫܘܠܛܢܐ ܩܐ ܒܪܘܢܗ ܩܕ ܡܚܐ ܡܝ̈ܬܐ. So ܐܗܐ ܫܘܠܛܢܐ ܝܠܗ ܓܘ ܕܗܘ ܟܝܢܐ ܐܠܗܝܐ ܒܪܐ ܒܪܘܬܐ. ܐܚܟܝ ܐܝܟ ܕܐܡܝܪܝ ܕܝܠܝܬ̈ܐ ܝܢ characters، ܝܢ صفات ܕܝܗ، ܒܒܐ ܝܠܗ ܝܠܘܕܐ، ܐܒܐ ܝܠܗ ܝܠܝܕܐ، ܘܪܘܚܐ ܕܩܘܕܫܐ ܝܠܗ ܢܦܘܩܐ. So ܐܝܓܗ ܕܐܡܝܪܗ ܡܠܐܟܐ ܩܐ ܕܝܗ ܡܪܢ ܥܡܟܝ، ܠܐܟܐ ܡܘ ܗܘܐ ܠܗ؟ ܣܒܒ ܐܕܡ ܩܕܡܝܐ ܝܗܘܐ ܬܘܪܨܐ ܡܢ ܡܪܝܐ، ܕܠܐ ܝܡܐ. ܗܕܟܐ ܐܕܡ ܕܬܪܝ ܒܬ ܗܘܐ، ܐܡܪܚ، ܡܢ ܝܡܐ ܐܝܢܐ ܕܠܐ ܒܒܐ، ܝܥܢܝ ܠܐ ܡܢ ܙܪܥܐ ܐܢܫܝܐ. So ܐܝܡܢ ܕܐܡܝܪܗ ܡܪܢ ܥܡܟܝ، ܪܘܚܐ ܕܩܘܕܫܐ immediately، ܝܥܢܝ ܓܘ ܕܗܝ ܥܕܢܐ، ܫܘܪܐ ܠܗ ܬܘܪܨ ܠܗ ܒܩܪܝܐ ܝܘܚ ܗܝܟܠܐ ܕܐܠܗܐ ܝܢ ܐܢܫܘܬܐ ܕܝܫܘܥ ܡܫܝܚܐ. ܡܢ ܓܒܐ ܕܙܪܥܐ ܐܢܫܝܐ، ܝܠܗ ܪܘܚܐ ܕܩܘܕܫܐ ܬܘܪܨ ܠܗ ܓܘ ܥܘܒܐ ܕܡܪܬܝ ܡܪܝܡ، ܡܢ ܒܣܪܐ ܘܕܡܗ ܫܩܠ ܠܗ، ܫܘܪܐ ܠܗ ܬܪܘܨܐ ܐܢܫܘܬܐ. ܐܗܐ ܐܢܫܘܬܐ ܕܗܘܐ ܠܗ ܓܘ ܡܪܒܥܐ ܕܡܪܬܝ ܡܪܝܡ، ܗܪ ܗܝ ܥܕܢܐ ܕܐܡܝܪܗ ܡܪܢ ܥܡܟܝ، ܚܘܝܕ ܠܗ ܚܘܝܕܐ، ܒܚܕܝܘܬܐ ܝܐܡܪܝ ܠܗ، ܝܥܢܝ اتحاد، unification، ܝܢ ܚܕ unity، ܚܘܝܕܐ ܕܐܠܗܐ ܡܠܬܐ، ܩܢܘܡܐ ܬܪܝܢܐ، ܘܗܝ ܐܢܫܘܬܐ ܡܢ ܒܣܪܐ ܘܕܡܐ ܕܡܪܬܝ ܡܪܝܡ. ܩܐ ܒܘܬ ܕܐܗܐ ܒܬ ܐܡܪܚ ܡܪܢ ܝܗܘܐ ܓܘ، ܐܡܪܚ، ܓܘ ܟܣܐ ܕܡܪܬܝ ܡܪܝܡ، ܐܠܗܐ كامل، ܒܪܢܫܐ كامل، ܥܠ ܩܝܣܐ ܕܙܩܝܦܐ، ܘܗܪ ܗܕܟ ܙܐ ܓܘ ܩܒܪܐ، ܘܐܠܗܐ ܝܢ ܐܠܗܘܬܐ ܡܘܩܡ ܠܗ ܠܐܢܫܘܬܐ ܡܢ ܓܘ ܩܒܪܐ. So ܡܪܬܝ ܡܪܝܡ ܠܐ ܡܨܚ ܐܡܪܚ ܝܠܗ ܝܡܐ ܕܐܠܗܐ. ܣܒܒ ܐܝܟ ܕܐܡܝܪܝ ܒܫܪܝܬܐ، ܐܠܗܐ ܝܠܗ ܠܥܠ ܡܢ ܟܠ ܡܢܕܝ. ܐܠܗܐ ܝܠܗ، ܠܝܬ ܠܗ قياس. ܠܝܬ ܠܗ، ܚܘܬ ܙܒܢܐ ܠܐ ܝܠܗ. So ܠܐ ܗܘܝܐ ܐܝ ܕܝܠܗ ܚܘܬ ܙܒܢܐ، ܕܝܠܗ ܡܪܝܡ، ܝܡܐ ܕܡܪܢ، ܐܝܐ ܗܘܝܐ ܠܥܠ ܡܢ ܙܒܢܐ. ܐܢ ܐܝܐ ܡܪܬܝ ܡܪܝܡ ܗܨܠܐ ܠܐܠܗܐ، ܒܣ ܐܝܐ ܝܠܗ ܒܘܫ ܓܘܪܬܐ ܡܢ ܐܠܗܐ. ܘܐܝ ܕܬܪܝ، ܝܥܢܝ ܕܐܗܐ ܗܡܙܡܬܐ ܚܝܡܢܐ ܐܘܦ ܓܘ ܪܘܡܐ ܐܡܝܪܐ ܠܝ ܓܘ ܚܕ ܥܘܡܪܢܐ ܕܟܝܕܢ ܗܘܐ ܬܡܐ ܩܕ ܗܡܙܡܢ ܗܘܐ. ܒܘܩܪܗܘܢ ܐܡܝܪܗܘܢ، ܐܚܬܘܢ ܡܘܕܝ ܩܪܝܬܘܢ ܩܐ ܡܪܬܝ ܡܪܝܡ؟ ܐܡܝܪܝ ܩܪܚ ܠܗ ܝܡܐ ܕܝܫܘܥ ܡܫܝܚܐ، ܘܒܡܫܝܚܐ ܐܚܢܢ ܟܐ ܐܡܪܚ ܕܝܠܗ ܬܪܝ ܟܝܢ̈ܐ، ܝܥܢܝ ܟܝܢܐ ܐܠܗܝܐ ܘܟܝܢܐ ܐܢܫܝܐ ܒܚܕ ܦܪܨܘܦܐ. ܐܡܝܪܗ ܠܐ، ܩܡܘ ܠܐ ܐܡܪܝܬܘܢ ܝܠܗ ܝܡܐ ܕܐܠܗܐ؟ ܐܢܐ ܐܡܝܪܝ ܐܡܢܗ ܐܠܗܐ. So ܐܢܐ ܒܫܪܝܬܐ ܐܡܝܪܝ ܩܐ ܕܝܘܟ ܐܠܗܐ ܒܟܝܢܐ، ܐܢ ܐܡܪܬ ܐܠܗܐ، ܝܥܢܝ ܗܡܙܘܡܐ ܝܘܬ ܒܒܐ ܒܪܘܢܐ ܪܘܚܐ ܕܩܘܕܫܐ. So ܐܢ ܐܡܪܚ ܡܪܬܝ ܡܪܝܡ ܝܡܐ ܕܐܠܗܐ ܝܠܗ، ܐܡܪܚ ܐܡܢܗ ܐܠܗܐ. ܝܡܐ ܕܒܒܐ ܝܠܗ، ܝܢ ܝܡܐ ܕܒܪܘܢܐ ܝܠܗ، ܝܢ ܝܡܐ ܕܪܘܚܐ ܕܩܘܕܫܐ ܝܠܗ. ܝܕܥܬ؟ ܘܐܢ ܐܡܝܪܢ ܝܡܐ ܕܐܠܗܐ ܝܠܗ، ܒܣ ܐܡܐ ܡܪܬܝ ܡܪܝܡ ܝܠܗ ܒܪܝܢܬܐ ܕܐܠܗܐ. ܝܥܢܝ ܡܝܬܢܬܐ ܕܐܠܗܘܬܐ ܝܢ ܐܠܗܐ ܠܕܐܗܐ existence، ܝܢ ܕܐܗܐ ܐܝܬܘܬܐ. Which ܐܗܐ ܡܢܕܝ ܠܐ ܗܘܐ. ܣܒܒ ܦܘܪܡܝ ܠܢ ܐܠܗܐ ܝܠܗ eternal، ܐܚܢܢ ܝܘܚ ܚܘܬ ܙܒܢܐ، ܐܕܡ ܘܡܪܬܝ ܡܪܝܡ ܝܢܐ ܚܘܬ ܙܒܢܐ. So ܠܐ ܗܘܝܐ ܐܗܐ ܡܢ ܠܐܟܐ ܗܨܠܐ ܩܐ ܕܗܘ ܕܝܠܗ أزلي. ܝܕܥܬ؟ ܠܬܘܗܡܝܐ. ܐܝܢܐ ܗܝܟ ܥܕܢܐ ܐܚܢܢ ܠܐ ܡܨܚ ܐܡܪܚ ܩܕ ܡܪܬܝ ܡܪܝܡ ܠܐ ܝܠܗ ܗܘܨܠܬܐ ܠܐܠܗܐ ܘܠܒܪܢܫܐ ܡܚܘܝܕܐ. ܝܕܥܬ؟ ܝܥܢܝ ܚܘܝܕܐ ܕܐܠܗܘܬܐ ܘܕܐܢܫܘܬܐ. ܡܪܬܝ ܡܪܝܡ ܐܝܡܢ ܕܗܘܨܠ ܠܗ، ܗܘܨܠ ܠܗ ܒܪܢܫܐ. ܐܝܢܐ ܗܘ ܒܪܢܫܐ ܝܗܘܐ ܠܥܠ ܡܢ ܟܠ ܒܪܢܫܐ. ܣܒܒ ܗܪ ܒܕܗܝ ܥܕܢܐ ܝܗܘܐ ܐܘܦ ܐܠܗܐ. ܚܘܝܕܐ ܕܐܠܗܐ، اتحاد، اتحاد، ܕܠܐ ܡܘܙܓܐ. ܝܥܢܝ ܐܘܦ ܐܚܘܢܘ̈ܬܢ أقباط ܒܬ ܚܙܬ ܐܡܪܝ ܠܝܬ ܡܘܙܓܐ. ܐܝܢܐ ܒܐܡܪܝ ܒܚܕ ܩܢܘܡܐ، which ܠܐ ܗܘܝܐ. ܐܝܢܐ ܗܡܙܘܡܐ ܝܘܚ ܕܗܘܨܠ ܠܗ ܡܪܬܝ ܡܪܝܡ، ܐܝܟ ܫܩܠ ܠܗ ܡܨܢ ܒܚܕ ܦܨܠܐ ܡܕܡܝܢ ܠܗ ܐܬܝ ܐܝܟ ܒܪܢܫܐ، ܐܢܬ ܠܐ ܝܘܬ ܐܚܟܝ ܦܓܪܐ، ܐܝܬܠܘܟ ܐܘܦ ܪܘܚܐ. ܐܢܐ ܙܐ ܗܕܟ، ܟܠ ܚܕ ܡܢܢ ܗܕܟ. ܐܝܢܐ ܒܪܢܫܐ ܝܫܘܥ ܡܫܝܚܐ ܝܗܘܐ ܐܝܟ ܕܝܝ ܘܐܝܟ ܕܝܘܟ، ܦܓܪܐ ܘܢܦܫܐ ܘܪܘܚܐ. ܐܝܢܐ ܗܪ ܒܕܗܝ ܥܕܢܐ ܙܐ ܝܗܘܐ كلمة الله ܡܚܝܕܐ ܒܕܗܘ ܒܪܢܫܐ ܕܫܩܠ ܠܗ ܡܢ ܒܣܪܐ ܘܕܡܐ ܕܡܪܬܝ ܡܪܝܡ ܕܪܘܚܐ ܕܩܘܕܫܐ ܩܡ ܬܪܨ ܠܗ. So ܠܐ ܡܨܚ ܐܡܪܚ ܝܡܐ ܕܐܠܗܐ ܝܠܗ ܣܒܒ ܒܣܪܒܐ ܝܘܚ ܠܐܢܫܘܬܐ. ܘܠܐ ܡܨܚ ܐܡܪܚ ܝܡܐ ܕܒܪܢܫܐ ܝܠܗ ܐܚܟܝ ܣܒܒ ܒܣܪܒܐ ܝܘܚ ܠܐܠܗܘܬܐ. ܐܝܢܐ ܩܐ ܒܘܬ ܕܐܗܐ ܐܒܗ̈ܬܐ ܕܥܕܬܐ ܕܡܕܢܚܐ، ܗܠܐ ܡܢ ܩܕܡ ܢܣܛܘܪܝܣ، ܐܝܢܝ ܕܚܕܟܡܐ ܡܢܝܗܝ ܐܕܝܘܡ تهم ܡܬܘܒܐ ܝܢܐ، ܝܥܢܝ accusations ܡܬܘܒܐ ܝܢܐ ܩܐ ܥܕܬܐ ܕܡܕܢܚܐ ܝܠܗ ܢܣܛܘܪܢܝܬܐ، ܩܐ ܥܕܬܐ ܕܡܕܢܚܐ 400 ܫܢ̈ܐ ܝܗܘܐ ܡܢ ܩܕܡ ܢܣܛܘܪܝܣ. ܐܝܟ ܕܐܡܝܪܝ، ܠܐ ܗܘܝܐ ܡܪܬܝ ܡܪܝܡ ܒܪܝܐ ܠܚܕ أزلي، ܠܐ ܗܘܝܐ ܢܣܛܘܪܝܣ ܒܪܐ ܩܐ ܥܕܬܐ ܕܡܕܢܚܐ ܟܕ ܐܝ ܥܕܬܐ ܕܡܕܢܚܐ ܝܗܘܐ 400 ܫܢ̈ܐ ܡܢ ܩܕܡ ܕܝܗ. ܢܣܛܘܪܝܣ ܝܢ ܐܒܗ̈ܬܐ ܕܥܕܬܐ ܕܡܕܢܚܐ ܗܘܐ ܝܢܐ ܒܐܡܪܐ ܩܕ ܒܝܕܥܝܐ ܝܘܚ ܡܪܬܝ ܡܪܝܡ ܗܘܨܠ ܠܗ ܠܝܫܘܥ ܡܫܝܚܐ ܕܝܠܗ ܐܠܗܐ كامل ܘܒܪܢܫܐ كامل. ܐܝܢܐ ܘܐܗܐ ܓܘ ܚܕ ܦܪܨܘܦܐ ܒܐܡܪܐ ܝܘܚ، ܣܒܒ ܐܚܢܢ ܓܘ ܡܫܝܚܐ ܒܝܕܥܝܐ ܝܘܚ ܗܘܐ ܩܕ ܗܘ ܣܟܠ ܠܗ ܘܫܬܝ ܠܗ، ܒܟܝ ܠܗ ܥܠ ܠܥܙܪ، ܒܟܝ ܠܗ ܥܠ ܐܘܪܫܠܡ، ܩܡܘ ܐܠܗܐ ܝܐܟܠ ܘܝܫܬܐ؟ ܐܠܗܐ ܒܟܐ؟ ܠܐ ܒܟܐ. ܐܝܢܐ ܐܝܡܢ ܕܐܡܝܪܗ ܩܐ ܝܡܐ ܫܠܝ، ܫܬܘܩ، ܐܢ ܠܦ̈ܐ ܕܝܗܘܐ ܒܩܝܡܐ ܟܠܗ ܫܠܝ ܠܗܘܢ. ܐܡܝܪܗ ܩܐ ܠܥܙܪ ܬܐ ܦܠܘܛ، ܡܢ ܒܬܪ ܐܪܒܥܐ ܝܘܡܢ̈ܐ ܕܝܗܘܐ ܚܡܝܩܐ ܩܡ ܠܗ. ܩܐ ܒܪܘܢܐ ܕܐܪܡܠܬܐ ܡܘܩܡ ܠܗ. ܩܐ ܒܪܬܐ ܕܝܘܐܪܫ 12 ܫܢ̈ܐ ܡܝܬܐ ܝܗܘܐ، ܟܠܗ ܓܚܟܐ ܝܗܘܐ ܒܝܗ، ܥܒܪܗ ܗܘ ܘܫܡܥܘܢ ܘܝܥܩܘܒ ܘܝܘܚܢܢ، ܡܘܩܡܐ ܠܗ ܩܐ ܒܪܬܐ. ܡܢܝ ܝܗܘܐ ܠܐܟܐ؟ ܐܠܗܘܬܐ. So ܓܘ ܡܫܝܚܐ ܒܚܙܝܐ ܝܘܚ ܬܪܝ ܡܢܕܝܢ̈ܐ. ܒܚܙܝܐ ܝܘܚ ܐܠܗܘܬܐ، ܩܐ ܝܡܐ ܡܫܬܘܩܐ ܝܠܗ، ܩܐ ܦܘܚܐ، ܡܠܐܟ̈ܐ ܒܣܝܩܐ ܘܒܨܠܝܐ ܟܣܠܗ، ܡܝ̈ܬܐ ܡܩܘܡܐ، ܣܡܝ̈ܐ ܒܣܘܡܐ ܓܪ̈ܐ، ܦܚܠܬܐ ܕܚܛܝܬ̈ܐ. ܐܝܡܢ ܩܐ ܕܗܘ ܐܢܫܐ ܣܡܝܐ ܕܐܡܝܪܗ ܩܘܫܩܘܫ ܫܘܝܬܘܟ، ܘܐܡܝܪܗ ܚܛܝܬ̈ܘܟ ܦܝܫܐ ܝܢܐ ܫܒܝܩܐ، ܟܠܗ ܟܪܒ ܠܗܘܢ ܣܦܪ̈ܐ ܘܦܪ̈ܝܫܐ. ܡܢܝ ܝܠܗ ܩܕ ܐܡܪ ܒܬ ܦܚܠ ܓܢܗ̈ܐ ܘܚܛܝܬ̈ܐ ܐܢ ܠܐ ܝܠܗ ܐܠܗܐ؟ So ܐܠܗܘܬܐ ܘܐܢܫܘܬܐ ܡܚܝܕܐ ܓܘ ܚܕ ܦܪܨܘܦܐ، ܒܚܕܝܘܬܐ ܝܢ اتحاد ܕܦܪܨܘܦܐ ܕܝܫܘܥ ܡܫܝܚܐ. ܐܝܢܐ ܫܘܡܗܐ، ܘܐܝܟ ܕܐܡܝܪܝ ܗܠܒܬ ܡܢ ܩܕܡ ܕܐܬܢ ܕܐܝܢ، ܣܒܒ ܡܪܬܝ ܡܪܝܡ ܒܪܢܫܐ ܝܠܗ، ܒܣܪܐ ܘܕܡܐ، ܟܝܢܝܬܐ ܝܠܗ. ܡܪܬܝ ܡܪܝܡ ܡܘܕܝ ܡܨܝܐ ܗܨܠܐ؟ ܣܒܒ ܟܝܢܗ ܝܠܗ ܦܓܪܐ ܘܓܢܐ ܘܪܘܚܐ، ܒܬ ܗܨܠܐ ܚܕ ܐܝܟ ܟܝܢܐ ܕܝܗ. ܒܬ ܗܨܠܐ ܒܪܢܫܐ ܐܝܟ ܟܝܢܐ ܕܝܗ. ܐܝܢܐ ܐܠܗܐ ܐܠܗܐ ܝܠܗ، ܡܬܘܡܝܐ ܝܠܗ، ܐܠܗܐ ܪܘܚܐ ܝܠܗ. ܐܝܢܐ ܐܝܟ ܕܐܡܝܪܝ ܐܝܬܢ ܚܘܝܕܐ ܕܐܠܗܘܬܐ ܘܕܐܢܫܘܬܐ. ܐܗܐ ܚܒܪܐ، ܝܢ ܐܗܐ ܫܘܡܗܐ ܕܝܡܐ ܕܐܠܗܐ، ܐܝܟ ܕܒܩܘܪܐ ܡܢܝ ܗܘܨܠ ܠܗ، ܐܗܐ ܫܡܐ ܕܝܡܐ ܕܐܠܗܐ ܠܝܬ ܗܘܐ ܓܘ ܥܕܬܐ ܕܡܕܢܚܐ، ܘܠܐ ܓܘ ܥܕܬ̈ܐ ܟܠܗ، ܣܒܒ ܩܕܡܬܐ ܥܕܬ̈ܐ ܟܠܗ ܝܗܘܐ ܚܕ. ܗܠ ܙܒܢܐ ܕ431 ܩܘܪܝܠܘܣ ܕܝܗܘܐ ܦܛܪܝܪܟܐ ܕܐܠܟܣܢܕܪܝܐ، ܝܥܢܝ اسكندرية، مصر ܕܐܕܝܘܡ، ܗܘ ܩܡ ܠܗ ܡܘܥܒܪܗ ܐܡܝܪܗ ܒܬ ܥܒܕܚ ܠܗ، ܩܪܚ، ܝܥܢܝ ܝܗܒܚ ܫܘܡܗܐ ܩܐ ܡܪܬܝ ܡܪܝܡ ܝܡܐ ܕܐܠܗܐ، والدة الله. ܘܢܣܛܘܪܝܣ، ܐܝܟ ܕܐܡܝܪܝ، ܝܗܘܐ ܦܛܪܝܪܟܐ ܕܩܘܣܛܢܛܝܢܘܦܘܠܝܣ ܕܝܠܗ ܐܣܛܢܒܘܠ ܕܐܕܝܘܡ، ܗܝܟ علاقة ܒܥܕܬܐ ܕܡܕܢܚܐ ܠܝܬ ܗܘܐ ܠܗ. ܗܘ ܝܗܘܐ ܦܛܪܝܪܟܐ ܓܘ ܬܘܪܟܝܐ ܕܐܕܝܘܡ. ܐܚܢܢ ܥܕܬܐ ܕܡܕܢܚܐ ܐܝܬ ܗܘܐ ܠܢ ܕܕܝܫܘ ܕܝܗܘܐ ܩܬܘܠܝܩܐ، ܝܢ ܪܫܐ ܕܥܕܬܐ ܕܡܕܢܚܐ. ܐܢܝ ܬܪܝ ܓܢܬ̈ܐ ܢܦܠ ܠܗܘܢ ܐܘܚܕܕܐ. ܩܘܪܝܠܘܣ ܐܡܝܪܗ ܒܩܪܢ ܠܗ ܝܡܐ ܕܐܠܗܐ ܩܕ ܡܘܥܒܪܗ ܐܗܐ ܫܡܐ ܚܕܬܐ ܓܘ 400 ܫܢ̈ܐ ܠܝܬ ܗܘܐ ܓܘ ܥܕܬܐ ܡܫܝܚܝܬܐ. ܢܣܛܘܪܝܣ ܡܢ ܕܗܝ ܦܬܐ ܐܚܪܬܐ ܝܘܢܝܐ ܒܓܢܣܐ ܘܠܫܢܐ ܝܘܢܝܐ، ܛܟܣܐ ܝܘܢܝܐ، ܠܐ ܐܝܟ ܒܐܡܪܐ ܝܘܢ ܚܕܟܡܐ ܕܝܢܐ ܬܗܘܡܐ ܡܢ ܕܐܗܐ ܡܢܕܝ. ܐܡܝܪܗ ܠܐ ܗܘܝܐ ܩܪܬ ܠܗ ܝܡܐ ܕܐܠܗܐ. ܣܒܒ ܐܠܗܐ ܠܐ ܝܠܗ ܝܠܐ ܙܥܘܪܐ ܩܕ ܡܐܣ ܚܠܒܐ. ܝܕܥܬ؟ So ܡܢ ܕܗܝ ܓܗܐ ܗܘܐ ܠܗ ܐܗܐ ܕܘܪܫܐ، ܢܦܠ ܠܗ ܐܗܐ ܕܘܪܫܐ. ܘܩܘܪܝܠܘܣ ܡܨܝ ܠܗ، ܣܒܒ سياسياً، politically ܐܝܟ ܕܐܡܪܚ ܝܗܘܐ ܚܝܠܢܐ، ܡܨܝ ܠܗ ܩܕ ܩܪܢ. ܘܢܣܛܘܪܝܣ ܟܠܢ ܒܝܕܥܝܐ ܝܘܚ ܣܗܕܐ، ܐܡܪܚ ܕܠܐ ܕܡܐ، ܟܘܡܪܗܘܢ، ܡܘܚܪܡ ܠܗܘܢ ܡܢ ܥܕܬܐ، ܚܫ ܠܗ ܚܪܬܐ ܐܝܟ ܒܝܕܥܝܐ ܝܘܚ ܬܫܥܝܬܐ ܓܘ ܒܪܝܐ ܕܣܝܢܝ ܒܡܝܬܐ ܝܠܗ. ܐܝܢܐ ܪܒܐ ܕܘܙ ܝܘܬ ܕܐܡܝܪܘܟ ܘܚܕܟܡܐ ܝܡܪܝ ܩܕ ܒܣ ܐܢ ܝܠܗ ܗܕܟ، ܒܣ ܩܡܘ ܠܘܩܐ ܐܡܝܪܗ، ܝܥܢܝ ܓܘ ܐܘܢܓܠܝܘܢ ܕܝܗ، ܐܠܝܫܒܥ ܗܘܐ ܠܗ ܒܐܡܪܐ، ܐܠܝܫܒܥ ܝܗܘܐ ܚܙܡܐ ܕܡܪܝܡ ܗܠܒܬ، ܒܛܢܐ ܝܢ ܡܫܚܕܬܐ ܩܐ ܐܠܝܫܒܥ ܗܪ ܗܘ ܡܠܐܟܐ ܝܠܗ ܓܒܪܐܝܠ، ܐܝܢܐ ܗܘ ܡܫܚܕܐ ܠܗ ܐܫܬܐ ܝܪ̈ܚܐ ܡܢ ܩܕܡ ܡܪܬܝ ܡܪܝܡ. ܣܒܒ ܡܪܝ ܝܘܚܢܢ ܡܥܡܕܢܐ ܝܠܗ ܐܫܬܐ ܝܪ̈ܚܐ ܒܘܫ ܓܘܪܐ ܡܢ ܡܪܢ. ܐܝ ܐܝܡܢ ܒܚܙܝܐ ܝܠܗ ܩܕ ܡܪܬܝ ܡܪܝܡ ܒܐܬܝܐ ܝܠܗ ܠܟܣܠܗ، ܒܐܡܪܐ ܝܠܗ ܡܐܝܟܐ ܠܝ ܐܗܐ ܝܡܐ ܕܡܪܝ ܐܬܝܐ ܠܟܣܠܝ؟ ܡܪܝ، ܝܥܢܝ، فمن أين لي هذا أن تأتي إلي أم ربي؟ Okay. ܐܝܢܐ ܠܐ ܡܢܫܝܚ ܚܕ ܡܢܕܝ. ܐܢ ܓܫܩܚ ܓܘ ܝܘܚܢܢ ܩܦܠܐܘܢ ܕ20، ܓܪܓܐ ܕ28، ܐܝܡܢ ܬܐܘܡܐ ܫܠܝܚܐ ܒܐܡܪܐ ܝܢܐ ܩܐ ܕܝܗ ܩܕ ܡܫܝܚܐ ܩܝܡ ܠܗ، ܒܝܕܥܝܐ ܝܘܚ ܩܕ ܗܘ ܒܐܡܪܐ ܠܐ ܗܡܢ ܠܐ ܡܐܚܢ ܐܝܕܝ ܒܫܘܦܐ ܕܒܙܡܪ̈ܐ ܘܫ. ܐܝܡܢ ܡܪܢ ܒܬܦܩܐ ܝܠܗ ܒܝܗ ܒܬܪ ܚܕ ܫܒܘܥܐ، ܐܝܡܢ ܒܐܡܪܐ ܝܠܗ ܡܝ ܐܝܕܘܟ ܡܚܝ، ܠܐ ܗܘܬ ܠܐ ܡܗܘܡܢܐ ܠܐ، ܡܘܕܝ ܓܘܘܒ ܠܗ ܬܐܘܡܐ؟ ܡܘ ܐܡܝܪܗ؟ ܡܪܝ ܘܐܠܗܝ. Okay. ܠܐ ܐܡܝܪܗ ܐܚܟܝ ܡܪܝ. ܠܐ، ܠܐ. ܐܡܝܪܗ ܡܪܝ ܘܐܠܗܝ. ܬܪܝ ܡܢܕܝܢ̈ܐ ܦܪ̈ܝܫܐ. ܠܐܟܐ ܐܝܡܢ ܕܐܠܝܫܒܥ ܒܐܡܪܐ ܝܠܗ ܡܐܝܟܐ ܝܠܗ ܝܡܐ ܕܡܪܝ، سيدي، my Lord. ܐܝܢܐ ܠܐ ܝܠܗ ܒܐܡܪܐ ܡܐܝܟܐ ܝܠܗ ܐܗܐ، ܠܐ ܐܡܝܪܗ ܡܐܝܟܐ ܝܠܗ ܐܗܐ ܝܡܐ ܕܐܠܗܝ ܐܬܝܐ ܠܟܣܠܝ. ܐܝ، ܝܡܐ ܕܡܪܝ. ܣܒܒ ܗܘ ܕܝܠܗ ܒܚܙܝܐ ܓܘ ܥܝܢܗ، ܒܚܙܝܐ ܝܠܗ ܚܕ ܒܪܢܫܐ. ܣܒܒ ܗܘ ܕܝܠܗ ܒܪܩܘܒܠܗ ܝܠܗ ܡܪܝܡ، ܒܬ ܗܨܠܐ ܒܪܢܫܐ. So ܠܐ ܐܡܝܪܗ ܡܐܝܟܐ ܝܠܗ ܐܗܐ ܝܡܐ ܕܐܠܗܝ ܐܬܝܐ ܠܟܣܠܝ. ܐܢ ܝܠܗ ܡܪܬܝ ܡܪܝܡ ܝܡܐ ܕܐܠܗܐ، ܚܘܒ ܐܡܪܐ ܗܘܐ ܝܡܐ ܕܐܠܗܝ ܒܬ ܐܬܝܐ ܠܟܣܠܝ. ܐܝܢܐ ܐܡܝܪܗ ܝܡܐ ܕܡܪܝ. ܚܙܝ، ܐܝܐ ܪܒܐ ܐܢܢܩܝܬܐ ܝܠܗ. ܬܐܘܡܐ ܝܗܒܠܗ ܡܓܕ ܬܪܝ صفات. ܝܗܒܠܗ ܒܘܬ ܡܫܝܚܐ ܟܝܢܐ ܐܠܗܝܐ ܘܟܝܢܐ ܐܢܫܝܐ. ܡܪܝ ܣܒܒ ܝܠܗ ܒܘܬ ܟܝܢܗ ܐܢܫܝܐ، ܘܐܠܗܝ ܣܒܒ ܝܠܗ ܒܘܬ ܟܝܢܗ ܐܠܗܝܐ. ܓܘ ܚܕ ܦܪܨܘܦܐ، ربي وإلهي، ܐܡܝܪܗ ܬܐܘܡܐ. ܚܪܬܐ، ܐܢ ܓܫܩܚ ܩܐ ܛܘܦܣܐ ܡܬܝ ܩܦܠܐܘܢ 8، ܓܪܓܐ 2. ܒܚܙܝܐ ܝܘܚ ܒܐܡܪܐ ܚܕ ܐܢܫܐ ܓܪܒܢܐ ܐܬܐ ܠܗ ܘܣܓܕ ܠܗ ܩܡ ܡܪܢ. ܐܡܝܪܗ ܩܐ ܕܝܗ ܡܪܝ، ܡܪܝ. ܠܐ ܐܡܝܪܗ ܐܠܗܝ، ܐܡܝܪܗ ܡܪܝ، سيدي. ܐܢ ܡܨܬ ܐܢܬ ܩܕ ܡܕܟܬ ܠܝ. وإذ جاء مصاب بالبرص تقدم إليه وسجد له قائلا: يا سيد. ܡܪܝ ܝܥܢܝ يا سيد. ܒܝܕܥܝܐ ܝܘܬ؟ ܩܐ ܐܢܫܘܬܐ. ܚܪܬܐ، ܐܢ ܓܫܩܚ ܡܢܕܪܫ ܡܬܝ ܩܦܠܐܘܢ 20 ܓܪܓܐ 30. ܐܝܡܢ ܡܪܢ ܒܐܬܝܐ ܝܠܗ ܩܕ ܥܒܪ ܠܐܘܪܫܠܡ ܩܐ ܐܘܫܥܢܐ، ܒܐܡܪܐ ܬܪܝ ܐܢܫ̈ܐ ܣܡܝ̈ܐ ܝܬܝܒܐ ܗܘܘ ܥܠ ܡܪܙܐ ܕܐܘܪܚܐ، ܘܟܕ ܫܡܥ ܠܗܘܢ ܕܝܫܘܥ ܒܥܒܪܐ ܝܗܘܐ، ܡܘܪܡ ܠܗܘܢ ܩܠܐ ܘܐܡܪܝ: ܐܬܪܚܡ ܥܠܝܢ ܡܪܝ ܒܪܐ ܕܘܝܕ. ܡܪܚܡ ܥܠܢ ܝܐ ܡܪܝ ܒܪܘܢܐ ܕܕܘܝܕ. ܐܢ ܡܪܝ ܠܐܟܐ ܝܠܗ ܐܠܗܝ، ܕܐܟܝ ܗܘܝܐ ܩܕ ܐܠܗܐ ܝܠܗ ܒܪܘܢܐ ܕܕܘܝܕ؟ ܝܥܢܝ ܐܝܡܢ ܕܐܠܝܫܒܥ ܒܐܡܪܐ ܝܠܗ ܡܐܝܟܐ ܝܠܗ ܝܡܐ ܕܡܪܝ، ܝܥܢܝ ܒܘܬ سيدي، ܒܘܬ ܐܢܫܘܬܐ. ܘܐܠܐ ܠܐܟܐ ܡܬܝ ܐܫܟܠܐ ܝܠܗ ܩܕ ܝܠܗ ܒܐܡܪܐ، ܐܢܝ ܬܪܝ ܣܡܝ̈ܐ ܒܐܡܪܐ ܝܢܐ: ܡܪܚܡ ܥܠܢ ܝܐ ܡܪܝ ܒܪܘܢܐ ܕܕܘܝܕ. ܐܢ ܦܫܩܚ ܠܗ ܡܪܝ ܩܕ ܝܠܗ ܒܘܬ ܐܠܗܐ ܗܡܙܘܡܐ، ܐܝܟ ܕܐܡܪܝ ܒܣܡܐ ܐܠܗܐ ܝܠܗ ܒܪܘܢܐ ܕܕܘܝܕ. ܘܚܣ ܠܝ ܐܗܐ ܠܐ ܝܠܗ ܕܘܙ. ܕܘܢܐ ܒܐܡܪܐ: حتى صرخا: ارحمنا يا رب يا ابن داود. ܡܪܚܡ ܥܠܢ ܝܐ رب، ܝܐ ܡܪܝ، ܝܢ ܡܪܝܐ ܡܘܕܝ ܝܠܗ، ܒܪܘܢܐ ܕܕܘܝܕ. ܚܪܬܐ، ܐܢ ܓܫܩܚ ܓܘ ܡܙܡܘܪܐ، ܡܥܢܝܐ ܓܘ ܡܙܡܘܪܐ ܕ110 ܕܘܝܕ، ܘܗܪ ܐܘܦ ܡܫܝܚܐ ܒܬܢܝܐ ܝܠܗ، ܡܬܝ 22:44، ܒܐܡܪܐ ܝܠܗ ܕܘܝܕ ܡܠܟܐ، ܒܐܡܪܐ ܝܠܗ: ܐܡܝܪܗ ܡܪܝܐ ܠܡܪܝ. ܐܡܝܪܗ ܡܪܝܐ ܠܡܪܝ: ܬܘ ܠܘܟ ܡܢ ܝܡܝܢܝ ܗܠ ܕܡܬܒܢ ܕܫܡܢܘܟ ܟܘܫܐ ܬܚܘܬ ܐܩܠܘܟ. قال الرب لربي. ܕܐܟܝ ܗܘܝܐ؟ ܝܥܢܝ ܕܐܟܝ ܗܘܝܐ رب، ܠܐ ܗܘܝܐ ܚܕ ܐܠܗܐ ܒܐܡܪܐ ܩܐ ܚܕ ܐܠܗܐ ܐܚܪܢܐ. ܕܐܝ. ܐܝܢܐ ܡܪܝܐ ܒܘܬ ܐܠܗܘܬܐ ܘܪܒܝ ܒܘܬ ܐܢܫܘܬܐ. ܣܒܒ ܝܠܗ ܡܪܐ ܕܕܘܝܕ، ܕܐܝܬ، ܘܝܠܗ ܗܪ ܕܗܝ ܥܕܢܐ ܙܐ سيد ܕܕܘܝܕ. So ܬܪܝ ܡܢܕܝܢ̈ܐ ܐܢܝ ܝܢܐ ܐܢܢܩܝܬܐ ܩܕ ܡܕܥܚ ܠܗܘܢ. ܐܝ ܐܚܪܬܐ، ܩܐ ܛܘܦܣܐ ܐܚܢܢ ܪܒܐ ܓܘ ܥܕܬܐ ܕܡܕܢܚܐ ܘܥܕܬ̈ܐ ܓܘ ܫܠܝܚܝܬ̈ܐ، ܐܝܬܠܢ ܪܒܐ ܩܕܝܫ̈ܐ ܝܐܡܪܚ ܠܗܘܢ ܒܫܡܐ ܕܡܪܝ. ܩܐ ܛܘܦܣܐ ܒܐܡܪܚ ܡܪܝ ܣܛܦܢܘܣ، ܡܪܝ ܣܪܓܝܣ، ܡܪܝ ܒܟܘܣ، ܡܪܝ ܓܝܘܪܓܝܣ، ܘܡܪܝ، ܩܡܘ ܐܢܝ ܐܝܓܗ ܕܒܐܡܪܐ ܝܘܚ ܡܪܝ، ܕܝܢܐ ܡܪܝ، ܐܝܟ ܕܐܠܝܫܒܥ ܐܡܝܪܗ ܡܐܝܟܐ ܝܠܗ ܐܗܐ ܝܡܐ ܕܡܪܝ، ܒܣ ܝܥܢܝ ܐܢܝ ܩܕܝܫ̈ܐ ܝܗܘܐ ܠܗܘܢ ܐܠܗ̈ܐ؟ ܚܣ ܠܐ ܝܢܐ ܐܠܗ̈ܐ. ܐܝܢܐ ܒܝܗܒܐ ܕܗܘ ܫܘܡܗܐ ܐܝܓܗ ܕܐܡܪܬ ܡܪܝ، ܡܪܝ، ܝܥܢܝ سيدي، ܝܥܢܝ ܠܐܢܫܘܬܐ refer ܥܒܕܐ. ܩܐ ܒܘܬ ܕܐܗܐ ܐܝܓܗ ܕܐܡܝܪܗ ܡܐܝܟܐ ܝܠܗ ܐܗܐ ܝܡܐ ܕܡܪܝ ܐܬܝܐ ܠܟܣܠܝ، ܐܝܟ ܕܐܡܝܪܝ، ܠܐ ܐܡܝܪܗ ܡܐܝܟܐ ܝܠܗ ܝܡܐ ܕܐܠܗܝ ܐܬܝܐ ܠܟܣܠܝ، ܝܡܐ ܕܡܪܝ ܒܘܬ ܐܢܫܘܬܐ ܝܗܘܐ ܗܡܙܘܡܐ. ܩܐ ܛܘܦܣܐ ܐܚܢܢ ܓܘ ܥܕܬܐ، ܟܠܘܟܘܢ ܩܐ ܕܝܢ ܐܡܪܝܬܘܢ ܡܪܝ ܥܒܕܝܫܘܥ، ܡܪܝ ܦܠܢ، ܡܪܝ ܦܠܢ. ܐܢܝ ܟܠܗ ܒܬ ܐܡܪܚ ܠܗܘܢ ܚܣ ܠܝ، ܚܣ ܠܝ، ܐܚܢܢ ܠܐ ܝܘܚ ܐܠܗ̈ܐ، ܚܣ ܠܝ. ܐܚܢܢ ܡܘܕܝ ܝܘܚ ܗܘܝܐ؟ ܗܘ لقب، ܝܥܢܝ ܒEnglish Lord ܟܐ ܦܐܫ ܩܪܝܐ، سيد، ܕܐܝ. So ܐܝܐ ܝܠܗ ܐܢܢܩܝܬܐ ܩܕ ܦܪܡܝܚ ܠܗ. ܪܒܐ ܨܦܝܝ ܟܣܝ ܒܕܘܙܘܬܐ ܚܕ ܢܘܗܪܐ ܪܒܐ ܣܘܕܢܐ ܝܗܘܐ، ܩܕ ܦܝܫܐ ܝܠܗ ܗܡܘܢܐ ܩܕ ܒܬ ܗܘܝܐ ܗܝܪܢܬܐ ܩܐ ܟܠܢ. ܟܣܝ ܡܢ ܒܬܪ ܒܫܪܝܬܐ ܡܘܕܟܪܝ ܒܣ ܕܐܝܩܪܐ ܕܒܬܘܠܬܐ ܩܕܝܫܬܐ ܡܪܬܝ ܡܪܝܡ ܓܘ ܥܕܬܐ ܩܕ ܬܠܬܐ ܕܘܟܪܢܐ ܐܝܬܠܗ ܓܘ ܣܘܪܓܕܐ. ܡܨܝܬܘܢ ܡܢܗܪܝܬܘܢ ܒܘܬ ܕܐܢܐ ܕܘܟܪܢܐ ܘܒܘܬ ܬܫܥܝܬܐ ܚܕܟܡܐ ܒܘܫ ܕܩܐܝܬ ܒܘܬ ܡܪܬܝ ܡܪܝܡ ܓܢܗ ܐܝܟ ܐܚܟܝ ܡܢ ܩܕܡ ممكن ܐܬܢ ܠܕܐܝܢ، ܐܢܢܩܝܬܐ ܝܠܗ ܩܕ ܚܕܟܡܐ ܡܢܕܝܢ̈ܐ ܕܝܘܚ ܗܘܐ ܗܡܙܘܡܐ ܒܣ ܕܡܪܬܝ ܡܪܝܡ ܡܢܝ ܗܘܨܠܗ، ܐܢܢܩܝܬܐ ܝܠܗ ܚܕܟܡܐ ܩܕ ܗܠܐ ܚܕܟܡܐ ܡܢܕܝܢ̈ܐ ܡܙܝܕܢ. ܩܐ ܛܘܦܣܐ ܡܘܕܟܪܝ ܐܡܝܪܝ، ܐܠܝܫܒܥ ܕܝܠܗ ܒܐܡܪܐ ܝܡܐ ܕܡܪܝ، ܒܘܬ ܗܡܙܘܡܐ ܒܣ ܕܐܢܫܘܬܐ، ܘܟܠ ܣܗܕܘܝܬ̈ܐ ܕܝܗܒ ܠܝ ܩܐ ܕܝܘܟܘܢ. ܐܢ ܓܫܩܚ ܠܟܬܒܐ ܩܕܝܫܐ، ܐܝܢܝ ܕܝܠܗ ܗܘ ܡܒܘܥܐ ܩܕܡܝܐ ܘܐܚܪܝܐ ܩܐ ܕܝܢ، ܗܝܟ ܥܕܢܐ ܠܐ ܚܙܚ ܓܘ ܕܝܬܝܩܐ ܚܕܬܐ، ܕܝܬܝܩܐ ܚܒܪܐ ܝܘܢܝܐ ܝܠܗ، ܝܥܢܝ عهد، ܝܢ gospel، ܝܢ ܐܢ ܫܩܠܚ ܠܗܘܢ ܐܘܢܓܠܣܛ̈ܐ ܡܬܝ ܡܪܩܘܣ ܠܘܩܐ، ܗܝܟ ܥܕܢܐ ܠܐ ܚܙܚ ܚܕ ܕܘܟܐ ܚܕ ܡܢܝܗܝ ܡܕܟܘܪܐ ܝܠܗ ܗܘܝܬܐ ܕܡܫܝܚܐ ܐܝܟ ܐܠܗܐ. ܩܐ ܛܘܦܣܐ، ܡܬܝ 1:16 ܒܐܡܪܐ ܝܠܗ: ܘܝܥܩܘܒ ܗܘܨܠ ܠܗ ܝܘܣܦ ܓܒܪܐ ܕܡܪܝܡ، ܐܝܢܝ ܕܡܢܗ ܗܘܐ ܠܗ ܝܫܘܥ. ܡܢܗ ܗܘܐ ܠܗ ܝܫܘܥ، ܠܐ ܐܡܝܪܗ ܡܢܗ ܗܘܐ ܠܗ ܐܠܗܐ. ܘܗܘ ܦܝܫܠܗ ܩܪܝܐ ܡܫܝܚܐ. ܝܫܘܥ ܦܝܫܠܗ ܩܪܝܐ ܡܫܝܚܐ. ܡܬܝ 1:21: ܒܬ ܗܨܠܐ ܒܪܘܢܐ ܘܒܬ ܩܪܬ ܫܡܗ ܝܫܘܥ. ܠܐ ܐܡܝܪܗ ܒܬ ܗܨܠܐ ܐܠܗܐ، ܝܢ ܒܬ ܩܪܬ ܫܡܗ ܡܠܬܐ ܕܐܠܗܐ. ܡܬܝ 1:23: ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܘܒܬ ܩܪܝ ܫܡܗ ܥܡܢܘܐܝܠ، ܥܡܢ ܐܠܗܢ. ܐܡܪܚ ܦܪܟܣܝܣ، ܝܢ ܣܘܥܪܢܐ ܕܫܠܝܚ̈ܐ، ܝܢ Acts، ܩܦܠܐܘܢ 2:32: ܝܫܘܥ، ܗܘ ܕܐܠܗܐ ܡܘܩܡ ܠܗ ܘܐܚܢܢ ܝܘܚ ܟܠܗ ܣܗܕ̈ܐ ܕܝܗ. ܡܢܕܪܫ، ܓܘ أعمال الرسل، ܝܢ ܣܘܥܪܢܐ ܕܫܠܝܚ̈ܐ 2:36: ܫܒܘܩ ܟܠܗ ܝܕܥܝ ܒܢܝ̈ ܝܣܪܝܠ، ܐܠܗܐ ܥܒܕ ܠܗ ܩܐ ܕܐܗܐ ܝܫܘܥ، ܡܪܝܐ ܘܡܫܝܚܐ ܥܒܕ ܠܗ ܐܠܗܐ ܩܐ ܕܐܗܐ ܝܫܘܥ ܐܝܢܝ ܕܐܚܬܘܢ ܡܚܝ ܠܘܟܘܢ ܠܙܩܝܦܐ. ܘܥܡ ܕܐܝܢ ܟܠܗ ܐܢܢܩܝܬܐ ܝܠܗ ܩܕ ܚܙܚ ܡܘܕܝ ܗܘܐ ܓܘܘܒܐ ܕܡܪܬܝ ܡܪܝܡ ܩܐ ܡܠܐܟܐ. ܩܐ ܛܘܦܣܐ ܐܝܡܢ ܕܡܪܬܝ ܡܪܝܡ ܐܡܪܐ ܝܠܗ ܩܐ ܡܠܐܟܐ ܒܬ ܗܨܠܬ ܘܒܬ ܩܪܝܬ ܫܡܗ ܝܫܘܥ ܫܪܟܐ، ܐܡܪܐ ܝܠܗ ܗܐ ܐܢܐ، ܒܬܪ ܕܩܒܘܠܐ ܝܠܗ، ܐܡܪܐ ܝܠܗ ܗܐ ܐܢܐ ܐܡܬܐ ܕܡܪܝܐ، ܚܕܡܬܐ ܕܡܪܝܐ، ܫܒܘܩ ܗܘܝ ܠܝ ܐܝܟ ܗܡܙܡܢܘܟ. ܗܐ ܐܢܐ عبدة الرب، ܐܡܪܐ ܝܠܗ. ܐܢ ܝܠܗ ܝܡܐ ܕܐܠܗܐ، ܕܐܟܝ ܩܪܝܐ ܠܗ ܓܢܗ ܚܕܡܬܐ ܝܢ عبدة ܝܢ servant. ܠܐ ܩܪܝܐ ܠܗ ܓܢܗ، ܠܐ ܝܠܗ؟ ܝܥܢܝ ܩܐ ܛܘܦܣܐ ܐܕܝܘܡ ܐܢ ܫܩܠܚ ܓܘ England، ܝܥܢܝ Elizabeth ܕܝܠܗ ܡܠܟܬܐ، ܐܝ ܠܐ ܩܪܝܐ ܗܝܟ ܥܕܢܐ ܩܐ ܒܪܘܢܗ، ܐܢܐ ܝܘܢ ܚܕܡܬܐ ܕܒܪܘܢܐ. ܚܣ ܠܝ ܐܢܐ ܡܬܘܡ ܕܐ، ܒܣ ܠܐ ܝܢܐ ܩܕ ܒܘܫ ܡܨܢ ܡܦܪܡܢ ܠܗ ܩܐ ܐܢܫ̈ܐ. So ܐܢ ܡܪܬܝ ܡܪܝܡ ܝܠܗ ܝܡܐ ܕܐܠܗܐ، ܕܐܟܝ ܩܪܝܐ ܠܗ ܓܢܗ عبدة، ܚܕܡܬܐ، ܐܡܬܐ، servant؟ ܒܬ ܫܩܠܐ ܗܘܐ ܫܘܗܪܐ ܒܐܡܪܐ ܗܘܐ ܐܢܐ ܝܡܐ ܕܐܠܗܐ ܝܘܢ. ܐܝܢܐ ܐܝ ܣܒܒ ܝܠܗ ܩܕܝܫܬܐ، ܒܝܕܥܝܐ ܝܠܗ ܩܕ ܐܘ ܕܡܢܗ ܗܘܝܐ ܝܠܗ ܒܪܢܫܐ. I am the Lord's servant, Mary answered, may it be to me as you have said. ܠܫܢܐ ܐܢܓܠܣܢܝܐ. ܚܪܬܐ، ܡܢܕܪܫ ܒܚܙܝܐ ܝܘܚ ܐܡܪܐ ܝܠܗ، ܐܝܡܢ ܡܠܐܟܐ ܐܡܪܐ ܝܠܗ ܒܬ ܩܒܠܬ ܒܛܢܐ ܘܒܬ ܗܨܠܬ ܒܪܘܢܐ. ܙܐ، ܒܬ ܩܒܠܬ ܒܛܢܐ ܘܒܬ ܗܨܠܬ ܒܪܘܢܐ. ܝܥܢܝ، ܐܗܐ ܒܪܘܢܐ ܝܠܗ ܗܙܪܢ ܐܝܬܢ. Right? ܠܐ ܝܠܗ ܡܪܝܡ ܡܝܬܘܝܐ ܠܐܝܬܘܬܐ، ܠexistence. ܒܬ ܗܨܠܬ ܒܪܘܢܐ. ܡܢܝ ܝܠܗ ܐܗܐ ܒܪܘܢܐ؟ ܐܝܟ ܕܐܡܝܪܝ ܕܝܠܗ كلمة الله، ܕܝܠܗ Logos، ܕܝܠܗ ܡܪܢ ܝܫܘܥ ܡܫܝܚܐ ܒܐܠܗܘܬܗ. ܐܝܢܐ ܒܬ ܗܨܠܬ ܒܪܘܢܐ، ܝܥܢܝ ܐܘ ܕܗܘܐ ܡܢܟܝ ܒܪܘܢܐ ܝܠܗ، ܐܝܢܐ ܒܬ ܫܩܠ ܐܘܦ ܐܢܫܘܬܐ. ܝܕܥܬ، ܣܒܒ ܐܡܪܐ ܝܠܗ ܝܠܗ ܒܪܘܢܐ ܕܥܠܝܐ. ܘܒܘܬ ܕܐܗܐ ܐܘ ܕܡܢܟܝ ܦܐܫ ܡܘܗܨܠܐ ܝܠܗ ܩܕܝܫܐ ܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ. ܣܒܒ ܝܠܗ already ܬܡܐ. ܝܠܗ ܒܪܘܢܐ ܬܡܐ. ܐܝܢܐ ܐܝܬ ܗܨܘܠܐ ܝܠܗ ܡܪܬܝ ܡܪܝܡ، ܝܠܗ ܗܘ ܒܪܘܢܐ ܐܝܢܐ ܒܫܩܠܐ ܐܢܫܘܬܐ. ܐܢܫܘܬܐ ܕܝܠܗ ܒܫܩܠܗ ܡܢ ܡܪܬܝ ܡܪܝܡ. ܚܪܬܐ، ܐܢ ܓܫܩܚ ܓܘ ܨܠܘܬܐ ܕܝܢ، ܐܡܪܚ ܓܘ ܚܘܕܪܐ، ܒܬ ܚܙܚ ܩܕ ܓܘ ܚܕ ܡܢ ܕܐܢܝ ܥܘܢܝܬ̈ܐ ܕܐܚܢܢ ܗܡܫܐ ܟܐ ܡܦܠܚܚ ܠܗܘܢ، ܒܠܟܐ ܟܠ ܥܕܢܐ ܕܨܠܘܬܐ ܟܐ ܗܘܝ ܠܢ، ܒܝܘܡܢ̈ܐ ܕܐܪܒܥܒܫܒܐ، ܐܬܝ ܐܝܟ ܩܫܐ ܒܝܕܥܝܐ ܝܘܬ، ܒܝܘܡܢ̈ܐ ܕܐܪܒܥܒܫܒܐ، ܐܪܒܥܒܫܒܐ ܩܕܡܝܐ، ܒܬ ܚܙܚ ܓܘ ܥܘܢܝܬܐ ܕܝܢ ܒܐܡܪܐ ܝܠܗ: ܠܗܝܟܠܐ ܕܐܠܗܐ ܡܠܬܐ، ܫܘܒܚܐ ܪܒܐ ܙܝܚܐ ܕܡܪܝܡ ܒܓܘ ܥܘܒܐ. ܠܐ ܝܠܗ؟ ܝܥܢܝ ܠܗܝܟܠܐ ܕܐܠܗܐ، ܝܥܢܝ ܒܘܬ ܐܢܫܘܬܐ ܕܡܪܝܡ، ܕܡܫܝܚܐ ܗܘܐ ܠܗ ܡܢܗ. ܠܗܝܟܠܐ ܕܐܠܗܐ ܡܠܬܐ ܒܫܘܒܚܐ ܪܒܐ ܡܙܘܝܚ ܠܗ ܡܪܝܡ ܓܘ ܥܘܒܐ ܕܝܗ، ܓܘ ܡܪܒܥܐ ܕܝܗ. ܘܡܘ ܗܘܐ ܠܗ ܩܐ ܕܝܗ؟ ܒܐܡܪܐ ܘܗܘܬ ܠܗ ܐܡܐ ܘܐܡܬܐ. ܗܘܐ ܠܗ ܩܐ ܝܫܘܥ ܡܫܝܚܐ ܝܡܐ ܒܐܢܫܘܬܗ، ܘܐܡܬܐ، ܝܥܢܝ servant، عبدة، ܣܒܒ ܗܪ ܝܠܗ ܐܠܗܐ. ܠܐ ܐܡܝܪܗܘܢ ܐܒܗ̈ܬܐ ܕܝܢ ܗܘܐ ܠܗ ܩܐ ܕܝܗ ܝܡܐ ܕܐܠܗܐ. ܐܦܢ ܒܝܕܥܝܐ ܝܘܚ ܓܘ ܐܚܘܢܘ̈ܬܢ ܟܠܕܝ̈ܐ ܕܝܢܐ ܫܩܝܠܐ ܐܗܐ ܨܠܘܬܐ ܕܝܢ، ܡܢ ܓܒܐ ܕܠܗܝܟܠܐ ܕܐܠܗܐ ܫܘܚܠܦܘܗ ܝܢܐ، ܡܘܬܒܐ ܝܢܐ ܠܡܠܬܐ ܕܐܠܗܐ، ܐܝܟ ܕܝܢ ܒܕܟܪܐ، ܝܢ ܐܠܗܐ ܡܠܬܐ. So ܠܐܟܐ ܐܝܬܢ ܫܘܚܠܦܐ ܪܒܐ ܓܘܪܐ ܗܘܝܐ ܝܠܗ. ܐܝܢܐ ܐܒܗ̈ܬܐ ܕܝܢ ܒܐܡܪܐ ܝܠܗ ܠܗܝܟܠܐ ܕܐܠܗܐ ܡܠܬܐ. ܐܘܦ ܡܫܝܚܐ ܐܡܝܪܗ ܬܠܘܚܘܢ ܝܠܗ ܗܝܟܠܐ، ܐܢܐ ܬܠܬܐ ܝܘܡܢ̈ܐ ܒܬ ܡܩܝܡܢ ܠܗ. ܒܘܬ ܗܝܟܠܐ ܡܘܕܝ ܒܐܡܪܐ ܝܘܚܢܢ؟ ܒܐܡܪܐ ܒܘܬ ܦܓܪܐ ܝܗܘܐ ܗܡܙܘܡܐ. So ܒܐܡܪܐ ܝܠܗ ܡܪܬܝ ܡܪܝܡ ܗܘܨܠ ܠܗ، ܡܙܘܝܚ ܠܗ ܓܘ ܥܘܒܐ ܕܝܗ، ܓܘ ܡܪܒܥܐ ܕܝܗ، ܠܡܠܬܐ ܕܐܠܗܐ، كلمة الله، ܗܘܐ ܠܗ ܩܐ ܕܝܗ ܐܡܐ ܘܐܡܬܐ. ܝܥܢܝ ܝܡܐ ܗܪ ܕܗܝ ܥܕܢܐ ܣܒܒ ܐܢܫܘܬܐ ܝܠܗ، ܘعبدة ܣܒܒ ܝܠܗ ܚܕܡܬܐ ܕܡܪܝܐ. ܐܝܟ ܕܐܡܝܪܝ، ܟܠܗ ܐܢܐ ܡܬܝ، ܚܕ ܚܕ، ܟܬܒܐ ܕܗܘܝܬܐ ܕܝܫܘܥ ܡܫܝܚܐ، ܘܡܪܬܝ ܡܪܝܡ، ܐܝܢܝ ܕܡܢܗ ܗܘܐ ܠܗ ܡܫܝܚܐ، ܗܝܟ ܥܕܢܐ ܠܐ ܚܙܝܬ ܡܬܝ، ܡܪܩܘܣ، ܠܘܩܐ ܘܠܐ ܓܘ ܟܬܒܐ ܩܕܝܫܐ ܒܬ ܚܙܝܬ ܩܕ ܒܐܡܪܐ ܝܠܗ ܡܪܬܝ ܡܪܝܡ ܗܘܨܠ ܠܗ ܠܐܠܗܐ، ܝܢ ܐܠܗܐ ܦܝܫ ܠܗ ܗܘܝܐ ܡܢ ܡܪܬܝ ܡܪܝܡ. ܩܐ ܛܘܦܣܐ، ܟܠܗ ܥܕܢܐ ܒܐܡܪܐ ܩܕ ܝܠܐ ܓܘ ܨܠܘܬܐ ܩܐ ܐܠܗܐ، ܐܢ ܐܠܗܐ ܝܠܗ، ܩܐ ܡܢܝ ܒܨܠܐ ܩܐ ܐܠܗܐ؟ So ܗܡܙܘܡܐ ܝܘܚ ܠܐܟܐ ܒܘܬ ܐܠܗܘܬܐ ܘܒܘܬ ܐܢܫܘܬܐ. ܠܘܩܐ 6:12. ܘܓܘ، ܐܝܟ ܕܐܡܪܝ، ܓܘ أعمال الرسل، ܝܢ ܣܘܥܪܢܐ ܕܫܠܝܚ̈ܐ 2:33 ܐܡܪܐ، ܝܫܘܥ ܗܘ ܕܐܠܗܐ ܩܡ ܡܩܝܡ ܠܗ. ܝܫܘܥ، ܠܐ ܐܡܝܪܗ ܐܠܗܐ، ܗܘ ܕܐܠܗܐ ܩܡ ܡܩܝܡ ܠܗ، ܣܒܒ ܐܠܗܐ ܠܐ ܡܝܘܬܐ ܝܠܗ. ܠܐ ܡܨܬ ܐܡܪܬ ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܐܝܢܐ ܒܕܗܝ ܥܕܢܐ ܐܡܪܬ ܐܠܗܐ ܡܝܬ ܠܗ. ܣܒܒ ܐܚܢܢ ܐܡܪܚ ܝܠܗ ܠܐ ܡܝܘܬܐ، ܝܥܢܝ ܠܐ ܡܝܬ. ܚܪܬܐ ܩܕ ܣܒܒ ܐܝܬ ܠܝ ܪܒܐ ܡܢ ܐܒܗ̈ܬܐ، ܩܐ ܛܘܦܣܐ ܓܘ ܪ̈ܗܘܡܝܐ 9:5 ܐܡܪܐ ܝܠܗ، ܡܢܝܗܝ ܒܒܘ̈ܬܐ ܕܝܠܗ ܡܫܝܚܐ ܒܦܓܪܐ. ܡܫܝܚܐ ܒܦܓܪܐ ܗܠܒܬ ܕܝܠܗ ܗܘܝܐ ܡܢ ܡܪܬܝ ܡܪܝܡ. ܘܛܝܡܬܐܘܣ ܩܕܡܝܐ ܩܦܠܐܘܢ 2 ܫܪܓܐ 8، ܦܘܠܘܣ ܦܩܕܐ ܝܠܗ ܩܐ ܛܝܡܬܐܘܣ ܐܡܪܐ ܝܠܗ ܕܟܘܪ ܠܝܫܘܥ ܡܫܝܚܐ، ܗܘ ܕܦܝܫܠܗ ܡܘܩܡܐ ܡܢ ܓܘ ܕܡܝ̈ܬܐ، ܕܝܠܗ ܡܢ ܐܘܓܚ ܝܢ ܡܢ ܣܢܣܠ ܝܢ ܡܢ نسل ܕܕܘܝܕ، ܠܦܘܬ ܐܘܢܓܠܝܘܢ ܕܝܝ. So ܦܘܠܘܣ ܫܠܝܚܐ ܚܕ ܐܢܫܐ ܪܘܚܢܝܐ ܘܩܕܝܫܐ ܗܘ ܒܐܡܪ ܗܘܐ ܕܟܘܪ ܠܗܡܙܡܢ ܕܐܠܗܐ ܕܗܘܐ ܠܗ ܡܢ ܡܪܬܝ ܡܪܝܡ، ܠܐ، ܠܝܫܘܥ ܡܫܝܚܐ. ܘܐܝܡܢ ܕܗܡܙܘܡܐ ܝܠܗ ܒܚܕ ܪܒܐ ܓܗ̈ܐ ܐܡܪܐ، ܐܚܢܢ ܡܟܪܘܙܐ ܝܘܚ ܠܝܫܘܥ ܡܫܝܚܐ ܘܐܝ ܙܐ ܡܚܐ ܠܙܩܝܦܐ. ܐܝܢܐ ܗܘ ܡܢܕܝ ܒܘܫ ܩܕ ܚܬܡܢ ܠܕܐܗܐ ܝܠܗ ܒܬ ܚܙܚ، ܐܦܢ ܐܒܗ̈ܬܐ ܕܐܝܬ ܡܕܢܚܐ ܩܐ ܚܕ ܣܒܒ ܠܐ ܝܢܐ ܩܘܒܠܐ ܓܠܝܢܐ ܝܢ revelation ܝܢ رؤيا يوحنا اللاهوتي، ܐܝܢܐ ܒܬ ܓܫܩܚ، ܐܢܐ ܚܕ reference ܡܝܬܘܝܐ ܝܘܢ. ܩܐ ܛܘܦܣܐ ܩܦܠܐܘܢ 22 ܓܪܓܐ ܕ16. ܐܡܪܐ ܝܠܗ ܡܫܝܚܐ ܒܓܢܗ: ܐܢܐ ܝܫܘܥ ܫܘܕܪܝ ܡܠܐܟܐ ܕܝܝ ܩܕ ܡܙܒܛܢ ܩܐ ܕܝܘܟܘܢ ܒܕܐܢܝ ܡܢܕܝܢ̈ܐ ܓܘ ܥܕܬ̈ܐ. ܐܢܐ ܝܘܢ ܡܢ ܐܨܠܐ ܕܕܘܝܕ ܘܣܢܣܝܠܐ ܕܝܗ. ܐܢܐ ܝܘܢ ܟܘܟܒܐ ܒܗܪܢܐ ܕܩܕܡܬܐ. ܪܒܐ ܐܢܢܩܝܬܐ. ܐܢܐ ܝܫܘܥ ܫܘܕܪܝ ܡܠܐܟܐ ܕܝܝ ܡܕܥܢ ܩܐ ܥܕܬ̈ܐ ܟܠܗ. ܐܢܐ ܝܘܢ ܡܢ ܐܨܠܐ ܕܕܘܝܕ. ܠܐ، ܡܫܝܚܐ ܐܠܗܐ ܝܠܗ، ܕܐܟܝ ܝܠܗ ܗܘܝܐ ܡܢ ܐܨܠܐ ܕܕܘܝܕ؟ ܐܝܢܐ ܡܢ ܐܨܠܐ ܕܕܘܝܕ، ܡܢ ܡܪܬܝ ܡܪܝܡ، ܝܥܢܝ ܒܐܢܫܘܬܗ. ܝܕܥܬ؟ ܐܝܢܐ ܐܡܪܐ ܐܢܐ ܝܘܢ كوكب الصبح المنير. ܝܥܢܝ ܐܢܐ ܝܘܢ ܡܢ ܫܪܝܬܐ ܝܘܢ ܬܡܐ ܒܐܠܗܘܬܗ، ܡܫܝܚܐ ܝܠܗ ܬܡܐ. ܐܢ ܡܪܢ ܓܢܗ ܒܝܗܒܐ ܣܗܕܘܬܐ ܠܕܐܗܐ، ܕܐܟܝ ܡܨܚ ܩܪܚ ܩܐ ܡܪܬܝ ܡܪܝܡ ܩܕ ܝܠܗ ܝܡܐ ܕܐܠܗܐ؟ ܐܝܢܐ ܒܬ ܩܪܚ ܠܗ ܝܡܐ ܕܝܫܘܥ، ܕܝܠܗ ܐܠܗܐ كامل، ܝܡܐ ܕܝܫܘܥ ܡܫܝܚܐ، ܝܥܢܝ ܡܥܢܝܢ ܝܠܗ ܐܠܗܐ كامل ܘܒܪܢܫܐ كامل ܓܘ ܚܕ ܦܪܨܘܦܐ. ܐܟܠ ܠܗ، ܫܬܐ ܠܗ، ܒܟܐ ܠܗ ܐܝܟ ܒܪܢܫܐ، ܡܘܩܡ ܠܗ ܡܝ̈ܬܐ، ܡܘܫܬܩ ܠܗ ܝܡܬ̈ܐ، ܒܘܣܡ ܠܗ ܣܡܝ̈ܐ ܘܟܪ̈ܐ، ܦܬܝܚܐ ܠܗ ܢܬܝܬ̈ܐ، ܐܠܗܘܬܐ ܕܝܗܘܐ ܚܘܝ. ܐܝܢܐ ܒܘܩܪܐ ܒܬ ܐܬ، ܡܢܝ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ؟ ܗܝܟ ܥܕܢܐ ܠܐ ܡܨܬ ܐܡܪܬ ܐܠܗܐ ܡܝܬ ܠܗ، ܣܒܒ ܐܠܗܐ ܠܐ ܡܝܘܬܐ ܝܠܗ. ܐܝ ܕܬܪܝ، ܐܢ ܐܠܗܐ ܡܝܬ ܠܗ، ܐܚܢܢ ܒܝܕܥܝܐ ܝܘܚ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܟܠܗ ܒܪܝܬܐ ܒܝܗ ܟܠܝܬܐ ܝܠܗ. ܐܢ ܐܠܗܐ ܡܝܬ ܠܗ، ܒܣܡܐ ܟܠܗ ܒܪܝܬܐ ܬܠܩ ܠܗ. ܐܝܢܐ ܐܢܫܘܬܐ ܡܝܬ ܠܗ. ܐܝ ܐܢܫܘܬܐ ܩܘܒܠ ܠܗ ܚܫܐ ܘܙܩܝܦܘܬܐ. ܐܝܢܐ ܐܠܗܘܬܐ ܝܗܘܐ ܥܡܗ. ܝܗܘܐ ܥܡܗ. ܘܐܕܝܘܡ ܙܐ ܗܪ ܦܝܫ ܠܗ ܡܘܣܩܐ ܠܫܡܝܐ، ܗܪ ܗܘ ܚܘܝܕܐ ܝܠܗ. ܡܢ ܡܪܬܝ ܡܪܝܡ، ܡܠܐܟܐ ܐܡܝܪܗ، ܡܪܢ ܥܡܟܝ، ܚܘܝܕܐ ܕܐܠܗܐ ܡܠܬܐ، كلمة الله، ܘܐܢܫܘܬܐ ܕܡܪܬܝ ܡܪܝܡ، ܐܕܝܘܡ ܙܐ ܓܘ ܫܡܝܐ ܗܪ ܗܘ ܝܠܗ، ܗܪ ܗܘ ܙܐ ܒܬ ܐܬܐ ܩܐ ܕܝܘܢܐ ܕܝܢ. ܒܚܫܒܢ ܒܘܩܪܘܟ ܩܕ ܒܘܬ ܡܪܬܝ ܡܪܝܡ ܬܫܥܝܬܐ ܕܝܗ. ܟܪܝܘܬܐ ܒܬ ܐܡܪܢ، ܕܘܙ، ܪܒܐ ܕܘܙ ܝܠܗ ܩܕ ܐܚܢܢ ܐܝܬܠܢ ܬܠܬܐ ܕܘܟܪܢܐ، ܘܐܢܢܩܝܬܐ ܝܠܗ ܩܕ ܐܢܫ̈ܐ ܫܡܥܝ ܠܝ، ܩܕ ܦܪܡܝ. ܐܚܢܢ ܐܝܬܠܢ ܕܘܟܪܢܐ، ܝܥܢܝ تذكار ܥܒܕܚ، commemoration. ܐܚܢܢ ܠܝܬܠܢ ܫܘܢܝܐ. ܓܘ ܚܕܪܐ ܕܐܒܗ̈ܬܐ ܕܥܕܬܐ ܕܡܕܢܚܐ ܗܝܟ ܥܕܢܐ ܠܐ ܡܫܟܚܬ، ܐܘܦ ܓܙܐ ܦܝܫܐ ܝܠܗ ܟܬܝܒܐ، ܒܡܝܢܘܟܘܢ ܚܕܟܡܐ references ܒܥܕܬܐ ܟܠܕܝܬܐ ܒܥܕܢܐ ܕܝܗ 1600. ܗܝܟ ܥܕܢܐ ܠܐ ܚܙܝܬ ܫܘܢܝܐ، انتقال، assumption ܠܝܬܢ. ܐܚܟܝ ܐܝܬܢ ܕܘܟܪܢܐ ܕܚܕ، ܣܒܒ ܟܣܠܢ ܠܝܬܢ ܫܘܢܝܐ. So ܡܪܬܝ ܡܪܝܡ ܬܠܬܐ ܕܘܟܪܢܐ ܐܝܬܠܗ، ܝܪܚܐ ܩܕܡܝܐ، January، ܚܪܬܐ ܝܪܚܐ ܕܚܡܫܐ، ܚܪܬܐ ܝܪܚܐ ܕܛܒܚ، ܐܝܢܝ ܕܝܠܗ ܪܒܐ ܡܢ ܥܕܬ̈ܐ ܕܝܢ ܟܐ ܥܒܕܝ ܠܗ، ܐܘܦ ܗܘ ܝܠܗ ܕܘܟܪܢܐ ܕܝܗ. ܕܘܟܪܢܐ ܐܝܟ ܕܐܡܪܝ ܠܐ ܫܘܢܝܐ. ܡܥܢܝܐ ܕܫܡܗ ܐܝܟ ܕܐܡܪܝ ܝܠܗ، ܝܥܢܝ سيدة، ܪܡܬܐ، ܒܒܗ ܙܕܘܩ، ܝܥܢܝ ܝܘܢܚܪ، ܫܡܐ ܕܝܡܗ ܕܝܢܐ، ܐܝܢܐ ܒܬܪ ܕܩܒܘܠܐ ܝܠܗ ܒܛܢܐ ܘܚܨܘܠܐ ܝܠܗ ܩܐ ܡܪܬܝ ܡܪܝܡ، ܫܡܗ ܫܘܚܠܦܐ ܝܠܗ ܚܢܐ، ܝܥܢܝ ܚܢܢܐ. ܡܪܬܝ ܡܪܝܡ ܚܝܬܐ ܝܠܗ 14 ܫܢ̈ܐ ܓܘ ܗܝܟܠܐ، ܚܪܬܐ ܒܗܘܝܐ ܝܠܗ ܡܠܐܟܐ ܕܐܬܝܐ ܝܠܗ ܡܫܚܘܕܘܗ ܝܠܗ. ܒܚܝܐ ܝܠܗ ܡܢ ܡܪܢ ܩܘܪܒܐ ܕ33 ܫܢ̈ܐ. ܐܝܟ ܚܕܟܡܐ ܒܐܡܪܐ ܝܢܐ ܥܘܡܪܗ ܐܝܡܢ ܕܡܘܢܝܚ ܠܗ ܝܗܘܐ 52 ܫܢ̈ܐ، ܘܫܢܘܝܐ ܝܠܗ ܡܢ ܕܐܗܐ ܥܠܡܐ ܓܘ ܐܦܣܘܣ، ܝܢ ܐܦܣܘܣ، ܓܘ ܬܘܪܟܝܐ ܕܐܕܝܘܡ، ܩܘܪܒܐ ܕܐܙܡܝܪ. ܣܒܒ ܡܢ ܕܐܝܟܐ ܒܫܩܠܐ ܝܘܚ ܐܗܐ؟ ܝܗܘܐ ܡܪܢ ܝܗܘܐ ܥܠ ܩܝܣܐ ܙܩܝܦܐ، ܓܘܫܩ ܠܗ ܡܢ ܠܬܚܬ، ܐܡܝܪܗ ܩܐ ܝܘܚܢܢ، ܐܡܝܪܗ ܗܐ ܝܡܘܟ، ܣܘܦܝܐ ܠܗ ܡܪܬܝ ܡܪܝܡ ܝܡܗ ܒܐܝܕܐ ܕܝܘܚܢܢ، ܘܩܐ ܡܪܬܝ ܡܪܝܡ ܐܡܝܪܗ ܗܐ ܒܪܘܢܟܝ. ܘܐܚܢܢ ܒܝܕܥܝܐ ܝܘܚ ܝܘܚܢܢ ܒܪܚܫܐ ܝܠܗ ܠܬܘܪܟܝܐ ܕܗܕܝܐ، ܓܘ ܐܦܣܘܣ ܬܡܐ، ܩܕ ܬܡܐ ܐܚܪܢܐ ܦܝܫܐ ܝܠܗ، ܘܡܪܬܝ ܡܪܝܡ ܬܡܐ ܝܠܗ، ܐܡܪܚ، ܡܢܝܘܚܐ ܝܠܗ. ܘܚܕܟܡܐ ܡܢ، ܐܡܪܚ، theories، ܝܢ ܬܚܡܢܝܬ̈ܐ، ܒܩܪܝܐ ܝܢܐ ܩܕ ܝܗܘܐ ܩܘܪܒܐ ܕܚܕ ܛܘܪܐ ܓܘ ܐܦܣܘܣ، ܒܘܠܒܘܠ ܕܓܝ ܦܐܫ ܩܪܝܐ، ܝܢ جبل العندليب، Nightingales، Mountain of Nightingales، ܘܝܠܗ 6 ܟܝܠܘܡܬܪ ܪܚܩܐ ܡܢ ܐܦܣܘܣ، ܘܬܡܐ ܝܗܘܐ ܐܝܟ ܕܐܡܝܪܝ ܩܕ ܡܪܬܝ ܡܪܝܡ ܡܫܢܘܝܐ ܝܠܗ ܡܢ ܕܐܗܐ ܥܠܡܐ ܘܦܝܫܐ ܝܠܗ ܚܘܡܝܬܐ ܝܢ ܩܘܡܪܬܐ ܬܡܐ. ܟܣܝ ܐܘܐ ܚܒܪܐ ܕܫܘܢܝܐ، ܐܬܐ ܠܗ ܚܕ ܒܘܩܪܐ ܠܚܝܠܝ ܩܕ ܐܘܐ ܫܘܢܝܐ ܚܕܟܡܐ إيضاح، ܝܥܢܝ ܚܕ ܡܢܗܪܬܐ ܒܘܬ ܕܝܗ، ܝܥܢܝ ܣܒܒ ܦܝܫܐ ܝܠܗ ܦܘܪܡܝܬܐ ܓܘ ܐܢܫ̈ܐ ܩܕ ܡܪܬܝ ܡܪܝܡ ܐܝܟ ܕܝ ܗܡܢܐ ܥܕܬܐ ܟܠܕܝܬܐ، ܝܥܢܝ ܥܕܬܐ ܩܬܘܠܝܩܝܬܐ ܒܚܠܬܐ، ܩܕ ܫܘܢܝܐ، ܝܥܢܝ ܫܢܘܝܐ ܐܢܝ ܐܝܟ ܗܝܡܢܘܬܐ، ܫܘܢܝܐ ܕܝܗ ܝܠܗ ܒܦܓܪܐ ܘܒܢܦܫܐ، ܦܝܫܐ ܝܠܗ ܡܘܣܩܬܐ ܡܪܬܝ ܡܪܝܡ ܠܫܡܝܐ. ܕܘܙ. ܘܐܚܢܢ ܡܦܠܘܚܐ ܝܘܚ ܗܘ ܚܒܪܐ ܘܡܦܠܚܚ ܠܗ ܓܘ ܥܢܝܕܐ ܗܘܐ ܠܢ، ܩܕ ܐܗܐ ܥܢܝܕܐ ܡܫܢܘܝܐ ܝܠܗ ܡܢ ܕܐܢܝ ܚܝ̈ܐ ܙܢܢܝ̈ܐ ܠܚܝ̈ܐ ܐܒܕܝܢܝ̈ܐ. ܚܕ ܡܢܗܪܬܐ ܒܕܗܝ ܫܘܢܝܐ، ܝܠܗ ܡܪܬܝ ܡܪܝܡ ܩܕ ܫܘܢܝ ܠܗ ܒܦܓܪܐ ܘܢܦܫܐ، ܝܢ ܝܠܗ ܗܘ مصطلح ܕܡܦܠܚܚ ܠܗ ܐܝܟ؟ ܐܢܐ ܒܐܬܢ ܕܐܝܢ، ܐܝܢܐ ܫܒܘܩ ܠܝ ܩܕܡܝܬܐ ܩܕ، ܣܒܒ ܗܘܡܙܡ ܠܝ ܒܣ ܡܪܬܝ ܡܪܝܡ ܚܝܘܬܗ، ܫܒܘܩ ܠܝ ܝܗܒܢ ܚܕܟܡܐ ܡܢܕܝܢ̈ܐ ܒܣ ܕܐܟܝ ܥܕܬ̈ܐ ܟܠܝܗܝ ܩܒܠܝ ܠܗ ܐܝܟ ܚܕܐ ܒܬܘܠܬܐ ܩܕܝܫܬܐ، the Virgin Mary ܩܪܝ ܠܗ. ܐܦܢ ܡܪܢ ܗܘܐ ܠܗ ܡܢܗ، ܐܝܢܐ ܗܠܐ ܟܐ ܗܡܢܚ ܩܕ ܝܠܗ ܡܝܬܬܐ ܝܠܗ ܐܝܟ ܒܬܘܠܬܐ. ܝܕܥܬ، ܐܘܦ ܓܘ ܗܝܡܢܘܬܐ ܕܢܝܩܐ ܕܐܡܪܚ ܠܗ ܡܪܬܝ ܡܪܝܡ ܒܬܘܠܬܐ، ܐܬܐ ܠܗ ܡܢ ܡܪܝܡ ܒܬܘܠܬܐ. ܝܕܥܬ، ܗܠ ܐܕܝܐ ܐܚܢܢ ܥܕܬܐ ܕܩܬܘܠܝܩܝ̈ܐ، ܥܕܬܐ ܐܪܬܘܕܘܟܣܝܬܐ، ܟܠ ܐܗܐ ܝܠܗ ܬܚܡܢܬܐ ܕܝܢ، ܗܝܡܢܘܬܐ ܕܝܢ. ܘܠܕܐܗܐ ܒܘܬ ܒܬܘܠܘܬܐ ܕܡܪܬܝ ܡܪܝܡ، virginity ܕܡܪܝܡ، ܐܝܢܝ ܒܚܙܝܐ ܝܘܚ ܡܢ ܟܬܒܐ ܩܕܝܫܐ ܩܐ ܛܘܦܣܐ، ܐܫܥܝܐ ܩܦܠܐܘܢ 7 ܓܪܓܐ ܕ14 ܒܐܡܪܐ ܝܠܗ: ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ. ܚܙܩܝܐܝܠ ܢܒܝܐ ܩܦܠܐܘܢ 44 ܓܪܓܐ 2، ܐܡܝܪܗ ܐܠܝ ܡܪܝܐ: ܐܗܐ ܬܪܥܐ ܕܒܝܪܐ ܒܬ ܗܘܐ، ܠܐ ܦܐܫ ܦܬܝܚܐ، ܘܐܢܫܐ ܠܐ ܥܒܪ ܒܝܗ، ܣܒܒ ܡܪܝܐ ܐܠܗܐ ܕܝܣܪܝܠ ܥܒܝܪܗ ܒܝܗ ܘܒܬ ܗܘܐ ܕܒܝܪܐ. So ܐܒܗ̈ܬܐ ܕܝܢ ܟܠܗ ܗܡܙܘܡܐ ܝܢܐ ܒܣ ܕܒܬܘܠܘܬܐ ܕܡܪܬܝ ܡܪܝܡ. ܠܘܩܐ ܩܦܠܐܘܢ ܩܕܡܝܐ ܓܪܓܐ ܕ27، ܡܠܐܟܐ ܓܒܪܐܝܠ ܦܝܫܠܗ ܫܘܕܪܐ ܠܘܬ ܒܬܘܠܬܐ ܛܠܝܒܬܐ ܩܐ ܓܒܪܐ ܫܡܗ ܝܘܣܦ. ܐܝܟ ܕܐܡܝܪܝ ܗܝܡܢܘܬܐ ܕܢܝܩܝܐ 325، ܐܝܬ ܒܛܝܢ ܘܐܬܐ ܠܗ ܡܢ ܡܪܝܡ ܒܬܘܠܬܐ. ܝܥܢܝ 325 ܫܢ̈ܐ ܒܬܪ ܡܘܬܐ ܕܡܪܬܝ ܡܪܝܡ، ܗܠܐ ܒܩܪܝܐ ܝܢܐ ܐܒܗ̈ܬܐ ܕܝܢ ܒܬܘܠܬܐ ܩܕܝܫܬܐ. ܡܘܫܠܡܢ̈ܐ، ܡܘܫܠܡܢ̈ܐ، regardless ܡܘܕܝ، ܐܝܢܐ مريم العذراء ܟܐ ܩܪܝ ܠܗ. ܡܪܬܝ ܡܪܝܡ ܦܝܫܐ ܝܠܗ ܕܘܡܝܬܐ ܠܕܗܘ ܣܢܝܐ، ܝܢ ܥܘܠܝܩܐ، ܝܢ bush، ܕܒܚܙܝܐ ܝܘܚ ܓܘ ܡܦܩܢܐ ܝܢ خروج ܩܦܠܐܘܢ 3 ܓܪܓܐ 2 ܗܠ 4، ܦܝܫܠܗ ܚܙܝܐ ܡܠܐܟܐ ܕܡܪܝܐ ܐܠܗ ܒܠܗܒܐ ܕܢܘܪܐ ܡܢ ܓܘ ܣܢܝܐ، ܝܥܢܝ ܐܝܟ ܓܠܐ، ܐܝܢܐ ܢܘܪܐ ܒܠܗܝܐ، ܘܚܙܐ ܠܗ ܗܐ ܣܢܝܐ ܒܩܝܕܐ ܒܢܘܪܐ ܘܣܢܝܐ ܠܐ ܦܝܫܐ ܐܟܝܠܐ. ܐܡܝܪܗ ܡܘܫܐ: ܒܬ ܩܒܠܢ ܐܕܝܐ ܘܚܙܢ ܠܐܗܐ ܚܙܘܐ ܓܘܪܐ ܩܡܘܕܝ ܠܐ ܝܠܗ ܒܩܝܕܐ ܣܢܝܐ ܩܘܪܒܢܗ. ܝܥܢܝ ܐܗܐ ܝܗܘܐ ܐܝܡܢ ܕܗܘ ܓܠܐ، ܝܢ ܗܘ bush، ܥܘܠܝܩܐ، ܕܘܠܗ ܒܠܗܝܐ ܒܢܘܪܐ، ܐܝܢܐ ܠܐ ܝܠܗ ܒܩܝܕܐ. ܐܝ ܝܗܘܐ ܒܘܬ ܡܪܬܝ ܡܪܝܡ. ܐܠܗܘܬܐ ܫܪܝܬܐ ܓܘܗ، ܐܝܢܐ ܐܝ ܐܝܟ ܒܪܢܫܐ ܗܠܐ ܒܚܝܐ. ܡܢܝ ܡܨܐ ܦܪܡܝ ܠܗ ܩܐ ܡܪܝܐ؟ ܐܝܢܐ سر ܓܘܪܐ ܝܠܗ ܕܐܡܝܪܗ ܐܠܗܐ ܗܘܐ ܠܗ ܒܒܣܪܐ، ܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ. ܐܝܢܐ ܡܪܬܝ ܡܪܝܡ ܝܗܘܐ ܒܕܡܝܐ ܠܕܐܗܐ ܥܘܠܝܩܐ، ܝܢ ܐܗܐ bush. ܡܢܕܪܫ ܡܢܝܢܐ 20، 11، ܝܢ عدد، ܝܢ ܢܡܒܣ، ܘܡܘܪܡ ܠܗ ܡܘܫܐ ܐܝܕܗ ܘܡܚܝ ܠܗ ܠܟܐܦܐ صخرة ܬܪܬܝ ܓܗ̈ܐ، ܦܠܛ ܠܗܘܢ ܡܝ̈ܐ، ܘܫܬܝ ܠܗ جماعة ܘܩܢܝܢ̈ܐ. ܡܝ̈ܐ ܕܦܠܛ ܠܗܘܢ، ܐܝܢܐ ܟܐܦܐ ܠܐ ܣܪܛ ܠܗ. ܐܗܐ ܗܡܙܘܡܐ ܝܠܗ ܡܢܕܪܫ ܒܣ ܒܬܘܠܘܬܐ ܕܡܪܬܝ ܡܪܝܡ. ܡܪܝ ܛܝܡܬܝܘܣ ܦܛܪܝܪܟܐ ܕܝܢ ܓܘ دور 8، ܝܥܢܝ ܒܙܒܢܐ ܕعباسيين، 700، ܒܐܡܪܐ ܝܠܗ ܒܚܙܝܘܟ ܝܘܢ، ܐܝܢܐ ܥܝܢܐ ܠܐ ܝܠܗ ܒܓܕܩܐ. ܐܘܦ ܡܪܢ ܗܘܐ ܠܗ ܡܢ ܡܪܬܝ ܡܪܝܡ، ܐܝܢܐ ܐܝ ܗܪ ܦܝܫ ܠܗ ܓܘ ܕܗܘ ܟܝܢܐ ܕܒܬܘܠܘܬܗ. ܚܪܬܐ، ܡܢ ܩܕܡ ܐܬܢ ܕܗܘ ܒܘܩܪܘܟ ܐܝܢܝ ܕܐܢܢܩܝܐ ܝܠܗ، ܚܕܟܡܐ ܒܬ ܐܬܝ ܒܐܡܪܝ، ܒܣ ܡܘܪܘܢ ܠܢ، ܐܚܬܘܢ ܕܝܬܘܢ ܒܐܡܪܐ ܡܪܬܝ ܡܪܝܡ ܒܬܘܠܬܐ ܝܠܗ، ܐܚܟܝ ܡܫܝܚܐ ܝܠܗ ܗܘܝܐ ܡܢܗ، ܒܣ ܗܡ ܩܡܘܕܝ ܡܬܝ ܘܡܪܩܘܣ ܘܐܢܐ ܒܐܡܪܐ ܩܐ ܕܝܢ، ܘܬܡܐ ܐܚܘܢܘ̈ܬܗ ܗܘܘ ܫܡܥܘܢ ܘܝܥܩܘܒ ܘܝܘܣܦ ܘܫܪܟܐ. ܐܢܢܩܝܬܐ ܝܠܗ ܩܕ ܐܚܢܢ ܓܘ ܥܕܬܐ ܕܝܢ، ܥܕܬ̈ܐ ܐܪܬܘܕܘܟܣܝ̈ܐ، ܗܪ ܐܘܦ ܥܕܬܐ ܩܬܘܠܝܩܝܬܐ، ܗܡܢܚ ܩܕ ܡܪܬܝ ܡܪܝܡ ܐܚܟܝ ܡܫܝܚܐ ܝܠܗ ܗܘܝܐ ܡܢܗ. ܐܝܢܐ ܐܢܝ ܒܢܘܢ̈ܐ ܕܡܕܟܘܪܐ ܝܠܗ ܟܬܒܐ ܩܕܝܫܐ، ܐܢܢܩܝܬܐ ܝܠܗ ܩܕ ܝܕܥܚ ܠܐ ܝܢܐ ܒܢܘܢ̈ܐ ܡܢ ܡܪܝܡ. ܣܒܒ ܒܐܬܝܐ ܝܠܗ ܚܕ tradition ܩܕ ܝܘܣܦ ܡܢ ܩܕܡ ܫܩܠ ܗܘܐ ܩܐ ܡܪܬܝ ܡܪܝܡ ܝܗܘܐ ܓܘܪܐ ܒܫܢ̈ܐ، ܐܝܬ ܗܘܐ ܠܗ ܒܟܬܐ ܘܦܝܫ ܠܗ ܫܡܗ ܡܪܝܡ ܝܗܘܐ. So ܐܢܝ ܒܢܘܢ̈ܐ ܡܢܗ ܝܢܐ. ܚܪܬܐ ܓܘ tradition ܝܢ ܡܣܦܝܢܘܝܬ̈ܐ ܕܝܗܘܕܝ̈ܐ، ܩܐ ܛܘܦܣܐ ܩܐ ܒܪܘܢܐ ܕܐܚܘܢܐ ܟܐ ܩܪܝ ܐܚܘܢܐ. ܐܒܪܗܡ ܩܐ ܠܘܛ ܒܪܘܢܐ ܕܐܚܘܢܐ ܒܩܪܝܐ ܝܠܗ ܐܚܘܢܝ. ܒܣ so ܐܝ ܩܘܪܒܝܘܬܐ ܐܝܟ ܕܐܢ ܐܘܦ ܐܚܢܢ ܓܘ ܡܠܬܐ ܕܝܢ، ܐܝܓܗ ܕܗܘܚ ܪܒܐ ܕܘܣܬ̈ܐ ܐܡܪܬ ܐܚܘܢܝ. ܐܝܢܐ ܠܐ ܝܠܗ ܐܚܘܢܐ ܕܝܘܟ. So ܐܝ ܩܘܪܒܝܘܬܐ ܐܝܬ ܗܘܐ، ܐܝܢܐ ܠܐ ܝܗܘܐ ܐܢܝ ܐܚܘܢܘ̈ܬܐ ܕܡܪܢ ܡܢ ܡܪܬܝ ܡܪܝܡ. ܠܐ، ܡܪܬܝ ܡܪܝܡ، ܡܪܢ ܗܘܝܐ ܝܠܗ ܒܢܘܫܗ، ܐܢܐ ܒܘܟܪܐ ܥܒܕܝܗ. ܒܢܘܫܗ ܒܬ ܗܘܐ. ܣܒܒ ܦܪܝܫܐ ܝܠܗ. ܘܠܐ ܗܘܝܐ ܗܝ ܕܘܟܐ ܕܐܠܗܘܬܐ ܫܪܝܐ ܒܪܙܪܥܐ ܐܢܫܝܐ ܫܪܐ. ܠܐ ܗܘܝܐ. ܝܥܢܝ ܐܕܝܐ ܐܚܢܢ ܓܘ ܕܐܗܐ ܡܕܒܚܐ ܩܢܟܐ ܒܝܕܥܝܐ ܝܘܚ، ܐܩܠܐ ܕܒܪܢܫܐ ܠܐ ܗܘܝܐ. ܐܚܢܢ ܙܐ ܕܝܘܚ ܟܗܢ̈ܐ ܠܐ ܡܨܚ ܐܣܩܚ ܒܨܘܠܢ. ܠܐ، ܠܐ. ܕܐܟܝ ܡܨܬ ܐܢܬ ܕܥܒܕܬ ܚܕ ܡܢܕܝ ܣܪܝܐ ܓܘ ܕܐܗܐ ܚܣ ܠܝ؟ ܠܐ ܡܨܬ. ܗܘ ܡܢܕܝ ܕܝܠܗ ܩܕܝܫܐ ܠܐܟܐ ܒܬ ܗܘܐ. So ܡܕܡܚ ܠܗ ܐܗܐ ܩܢܟܐ ܒܕܗܘ ܡܪܒܥܐ، رحم، ܕܡܪܬܝ ܡܪܝܡ، ܦܝܫܠܗ ܡܩܘܕܫܐ، ܐܠܗܘܬܐ ܫܪܝ ܠܗ ܓܘܗ. ܝܐ ܪܒ، ܐܝܡܢ ܕܐܠܗܘܬܐ ܫܪܐ ܓܘܗ، ܒܬ ܫܪܐ ܟܝܢܐ ܐܢܫܝܐ ܫܚܬܢܐ؟ ܠܐ ܗܘܝܐ. ܣܒܒ ܒܪܢܫܐ ܐܣܝܪܐ ܝܠܗ ܒܚܛܝܬܐ. So ܐܝܡܢ ܕܐܡܪܐ ܝܠܗ ܠܐ ܝܕܥ ܠܗ، ܐܘܦ ܐܝܓܗ ܕܐܡܪܐ ܠܐ ܝܕܥ ܠܗ، ܗܠ ܐܝܓܗ ܕܗܘܨܠ ܠܗ ܠܒܪܘܢܐ ܘܒܘܟܪܐ، ܗܝ ܠܐ ܝܗܘܐ ܡܥܢܝܐ ܩܕ ܒܬܪ ܗܕܟ ܝܘܣܦ ܩܡ ܝܕܥ ܠܗ. ܠܐ ܝܕܥ ܠܗ، ܣܒܒ ܗܠ ܐܝܓܗ ܕܗܘܨܠ ܠܗ ܠܒܪܘܢܐ ܘܒܘܟܪܐ، ܣܒܒ ܡܠܐܟܐ ܡܢ ܩܕܡ ܥܕܢܐ ܐܡܝܪܗ ܩܐ ܝܘܣܦ، ܠܐ ܙܕܥܬ ܠܫܩܠܐ ܡܪܝܡ، ܒܬ ܗܨܠܐ ܒܪܘܢܐ، ܒܬ ܩܪܬ ܫܡܗ ܝܫܘܥ. ܚܪܬܐ ܐܝܡܢ ܡܪܬܝ ܡܪܝܡ ܙܐ ܗܘܐ ܠܗ ܡܢܗ ܡܪܢ ܘܩܪܐ ܠܗ ܫܡܗ ܝܫܘܥ، ܗܝ ܥܕܢܐ ܦܘܪܡܝ ܠܗ ܝܘܣܦ ܩܕ ܐܗܐ ܝܠܗ ܦܪܝܫܬܐ. ܐܗܐ ܡܘܠܕܐ ܕܗܘܐ ܠܗ ܡܢܗ ܝܠܗ ܦܪܝܫܐ. ܩܐ ܒܘܬ ܕܐܗܐ ܗܘܐ ܠܗ ܐܝܟ ܚܕ ܢܛܘܪܐ، ܢܒܘܠܐ ܠܡܨܪܝܢ ܘܡܝܘܝܐ ܘܫܪܟܐ. So ܐܝܡܢ ܕܐܡܪܐ ܠܐ ܝܕܥ ܠܗ ܗܠ ܗܘܨܠ، ܠܐ ܝܠܗ ܡܥܢܝܐ ܚܒܪܐ ܕܗܠ، until، حتى، ܠܐ ܝܠܗ ܡܥܢܝܐ ܒܬܪ ܗܕܟ ܗܘ ܡܢܕܝ ܥܒܕ ܠܗ. ܩܐ ܛܘܦܣܐ، ܡܫܝܚܐ ܐܡܝܪܗ ܩܐ ܬܠܡܝ̈ܕܗ، ܗܐ ܐܢܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܝܥܢܝ ܗܪ ܕܘܢܝܐ ܦܪܩ ܠܗ ܐܚܪܢܐ ܡܫܝܚܐ ܠܐ ܝܕܥ ܠܗܘܢ ܩܐ ܥܠܡܐ، ܩܐ ܬܠܡܝ̈ܕܐ ܕܝܗ. ܠܐ، ܒܬ ܝܕܥ ܠܗܘܢ. ܐܡܪܚ ܬܢܝܢ ܢܡܘܣܐ، Deuteronomy، تثنية، ܐܝܡܢ ܕܗܡܙܘܡܐ ܝܠܗ ܒܘܬ ܡܘܬܐ ܕܡܘܫܐ، ܟܬܒܐ ܩܕܝܫܐ ܒܐܡܪܐ ܠܐ ܝܕܥ ܠܗ ܐܢܫܐ ܠܩܒܪܗ ܗܠ ܕܐܗܐ ܝܘܡܐ. ܝܥܢܝ ܡܘ ܡܥܢܝܐ ܒܬܪ ܕܐܗܐ ܩܡ ܝܕܥ ܠܗ؟ ܠܐ. ܐܡܪܚ ܫܡܘܐܝܠ، 1 ܫܡܘܐܝܠ 15:35، ܒܐܡܪܐ ܠܐ ܡܘܙܝܕ ܠܗ ܫܡܘܐܝܠ ܠܚܙܝܐ ܫܐܘܠ ܗܠ ܝܘܡܐ ܕܡܘܬܗ. ܩܡܘܕܝ؟ ܡܢ ܒܬܪ ܡܘܬܗ ܬܦܩ ܠܗ ܒܝܗ؟ ܠܐ ܝܠܗ. So ܐܗܐ ܚܒܪܐ ܕܗܠ ܓܪܓ ܗܘܐ ܚܫܐ. ܡܢܕܪܫ 2 ܫܡܘܐܝܠ، ܩܦܠܐܘܢ 6، 23. ܘܡܝܟܠ ܒܪܬܐ ܕܫܐܘܠ، ܫܐܘܠ ܡܠܟܐ ܩܕܡܝܐ، ܒܐܡܪܐ ܠܐ ܗܘܨܠ ܠܗ ܗܠ ܝܘܡܐ ܕܡܘܬܗ. ܩܡܘܕܝ؟ ܐܝܓܗ ܕܡܝܬ ܠܗ ܗܘܨܠ ܠܗ؟ So ܐܗܐ ܠܐ ܝܠܗ ܡܥܢܝܐ ܩܕ ܐܝܡܢ ܕܐܡܝܪܗ ܠܐ ܩܡ ܝܕܥ ܠܗ ܗܠ ܕܗܘܨܠ ܠܗ، ܠܐ. ܠܐ ܩܡ ܝܕܥ ܠܗ، ܠܐ ܝܗܘܐ ܒܝܕܥܝܐ ܡܢܝ ܝܠܗ ܐܗܐ. ܐܝܢܐ ܐܝܡܢ ܕܚܙܐ ܠܗ ܡܠܐܟܐ ܩܐ ܕܝܗ ܐܡܝܪܗ ܒܬ ܩܪܬ ܫܡܗ ܝܫܘܥ، ܘܐܝܡܢ ܕܐܝ ܗܘܨܠ ܠܗ ܩܪܐ ܠܗ ܫܡܗ ܝܫܘܥ، ܝܕܥ ܠܗ ܩܕ ܐܗܐ ܝܠܗ ܚܕ ܡܢܕܝ ܦܪܝܫܐ. Exactly. Yeah, so ܒܬ ܩܕ ܒܩܪܬ ܠܝ ܠܫܘܢܝܐ ܘܫܪܟܐ. ܘܠܐܟܐ ܐܢܢܩܝܬܐ ܝܠܗ ܩܕ ܐܢܐ ܐܬܢ ܡܕܥܢ ܡܘܕܝ ܝܠܗ ܡܟܢܐ، ܫܘܦܐ ܕܡܪܬܝ ܡܪܝܡ ܓܘ ܥܕܬ̈ܐ. ܝܥܢܝ ܕܚܕ ܡܢܗ ܐܗܐ ܫܘܢܝܐ ܝܠܗ. ܡܢܕܝ ܩܕܡܝܐ، ܐܚܢܢ ܐܝܟ ܕܐܡܝܪܝ ܒܫܪܝܬܐ، ܐܚܢܢ ܟܣܠܢ ܠܝܬܢ ܫܘܢܝܐ. ܝܥܢܝ ܚܒܪܐ ܕܫܘܢܝܐ ܝܠܗ ܝܥܢܝ انتقال. ܘܐܝܡܢ ܕܐܡܪܐ ܝܘܚ، ܐܕܡܪܘܚ ܚܕ ܥܢܝܕܐ ܫܘܢܝ ܠܗ ܡܢ ܕܐܢܝ ܚܝ̈ܐ، ܡܢ ܚܝ̈ܐ ܙܒܢܢܝ̈ܐ ܠܚܝ̈ܐ ܩܐ ܛܘܦܣܐ. ܡܫܝܚܐ ܡܘ ܐܡܝܪܗ ܩܐ ܛܝܛܘܣ؟ ܐܦܢ ܓܘ ܟܬܒܐ ܩܕܝܫܐ ܠܐ ܝܠܗ ܟܬܝܒܬܐ ܡܢ ܝܡܝܢܐ ܝܗܘܐ ܝܢ ܡܢ ܣܡܠܐ ܝܗܘܐ، ܐܝܢܐ ܒܝܕܥܝܐ ܝܘܚ ܩܕ ܗܡܫܐ ܐܝܟ ܡܣܦܝܢܘܬܐ ܝܗܘܐ ܡܢ ܝܡܝܢܐ ܛܝܛܘܣ. ܐܡܝܪܗ ܬܟܪܬ ܠܝ ܓܘ ܡܠܟܘܬܘܟ. ܡܪܢ ܡܘ ܐܡܝܪܗ ܩܐ ܕܝܗ؟ ܐܕܝܘܡ ܒܬ ܗܘܬ ܥܡܝ ܐܝܟܐ؟ ܦܪܕܝܣ. ܠܐ ܐܡܝܪܗ ܓܘ ܡܠܟܘܬܐ. ܒܥܝܬ؟ So ܫܘܢܝ ܠܗ ܐܝܢܐ ܚܫ ܠܗ ܠܦܪܕܝܣܐ. ܐܢ ܐܬܚ ܓܫܩܚ ܓܘ ܚܕܟܡܐ ܡܢ ܡܣܦܝܢܘܝܬ̈ܐ، ܝܠܗ ܩܕ ܓܫܩܚ ܠܓܫܩܬܐ ܕܥܕܬ̈ܐ ܠܡܪܬܝ ܡܪܝܡ، ܐܡܝܪܝ ܩܕ ܫܘܡܗܐ، title، ܝܥܢܝ Mother of God، ܝܥܢܝ والدة الله، ܐܝܐ ܫܘܪܐ ܠܗ ܡܢ ܙܒܢܐ ܕܩܘܪܝܠܘܣ، 431 ܡܢ ܒܬܪ ܡܫܝܚܐ. ܐܗܐ ܦܘܠܓܐ ܫܘܪܐ ܠܗ، ܦܘܠܝ ܠܗ، ܫܘܪܐ ܠܗ مشاكل ܓܘ ܥܕܬܐ. ܚܪܬܐ ܒܬ ܚܙܚ ܓܘ ܥܕܬܐ ܩܬܘܠܝܩܝܬܐ، Catholic Church، ܝܗܒܝ ܚܕ ܫܘܦܐ ܪܒܐ ܥܠܝܐ ܩܐ ܡܪܬܝ ܡܪܝܡ. ܝܥܢܝ ܕܐܘܦ ܐܚܢܢ ܐܝܬܠܢ ܗܘ ܐܝܩܪܐ ܓܘܪܐ ܩܐ ܡܪܬܝ ܡܪܝܡ. ܣܒܒ ܝܡܐ ܕܒܪܘܢܐ ܕܐܠܗܐ ܝܠܗ، ܡܢܗ ܗܘܐ ܠܗ مخلص ܕܥܠܡܐ. ܛܝܒ. So ܐܝܢܐ ܩܬܘܠܝܩܝ̈ܐ ܚܕܟܐ ܚܫ ܠܗܘܢ ܒܘܫ ܙܘܕܐ. ܘܒܥܝܢ ܟܪܝܘܬܐ ܐܡܪܢ، ܐܢ ܓܫܩܚ ܩܐ ܛܘܦܣܐ ܓܘ ܫܢܬܐ ܕ1854، ܓܘ ܕܪܐ ܕ19، 1854، 8 ܒܛܒܚ، ܝܥܢܝ 8 ܒAugust، 1854، ܥܕܬܐ ܕܪܗܘܡܐ ܐܝܬ ܗܘܐ ܠܗ ܦܦܐ، ܫܡܐ ܕܗܘ ܦܦܐ ܝܗܘܐ ܦܝܘܣ ܕܬܫܥܐ، Pius ܕܬܫܥܐ. ܐܗܐ ܡܘܥܒܪܗ ܚܕ ܕܘܓܡܐ، ܡܘܥܒܪܗ ܚܕ عقيدة، ܚܕ doctrine ܚܕܬܐ ܓܘ ܥܕܬܐ ܩܬܘܠܝܩܝܬܐ. ܘܝܕܥܬ ܓܘ ܥܕܬܐ ܩܬܘܠܝܩܝܬܐ، ܦܦܐ ܐܝܡܢ ܕܐܡܪ ܚܕ ܡܢܕܝ ܝܠܗ infallible ܩܪܝ ܠܗ، ܝܥܢܝ معصوم ܝܠܗ ܡܢ ܚܠܛܐ. ܐܝܢܝ ܕܐܗܐ ܐܢܐ ܩܐ ܓܢܝ ܦܪܨܘܦܐܝܬ، ܐܢܐ ܗܡܙܘܡܐ ܒܘܬ ܥܕܬܐ ܕܡܕܢܚܐ، ܠܝܬ ܚܕ ܒܪܢܫܐ ܝܠܗ معصوم ܡܢ ܚܠܛܐ. ܐܢܐ ܐܝܟ ܡܪܝ ܥܒܕܝܫܘܥ ܗܡܙܘܡܐ، ܠܐ ܝܘܢ ܐܝܟ ܥܕܬܐ ܕܡܕܢܚܐ ܗܡܙܘܡܐ. ܐܚܟܝ ܚܕ ܒܪܢܫܐ ܝܠܗ معصوم ܡܢ ܚܠܛܐ، ܡܢ ܚܛܝܬܐ، ܗܘ ܕܝܠܗ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܝܟ ܕܝܘܚ ܒܪܢܫܐ ܝܠܗ، ܐܝܢܐ ܠܥܠ ܡܢ ܚܛܝܬܐ. ܐܢܐ ܘܐܢܬ ܐܣܝܪ̈ܐ ܝܘܚ ܒܚܛܝܬܐ ܩܕܡܝܬܐ ܕܐܕܡ، ܐܝܢܐ ܗܘ ܠܐ ܝܠܗ ܐܣܝܪܐ ܒܚܛܝܬܐ ܩܕܡܝܬܐ، original sin، ܣܒܒ ܗܘ ܒܪܘܚܐ ܕܩܘܕܫܐ ܗܘܐ ܠܗ. So ܦܦܐ ܦܝܘܣ ܕܬܫܥܐ ܡܘܬܒ ܠܗ ܚܕ ܕܘܓܡܐ ܝܢ عقيدة ܝܢ doctrine ܚܕܬܐ، ܩܪܝܐ ܠܗ ܒܛܢܐ ܕܠܐ ܡܘܡܐ، الحبل بلا دنس، Immaculate Conception. ܓܘ ܕܐܗܐ، ܦܦܐ ܦܝܘܣ ܒܥܐ ܠܗ ܩܕ ܐܡܪ ܩܕ ܡܪܬܝ ܡܪܝܡ ܒܚܕܐ ܐܘܪܚܐ ܝܢ ܐܚܪܬܐ، ܣܒܒ ܡܠܐܟܐ ܐܡܝܪܗ، ܡܠܝܬܐ ܡܢ ܫܦܩܬ، ܡܢ نعمة، ܒܪܝܟܬܐ ܓܘ ܒܟܬܬ̈ܐ، ܒܐܡܪܐ ܝܠܗ ܩܕ، ܦܦܐ ܦܝܘܣ ܒܐܡܪܐ ܝܠܗ ܩܕ ܒܚܕܐ ܐܘܪܚܐ ܝܢ ܐܚܪܬܐ، ܩܕ ܡܪܬܝ ܡܪܝܡ ܠܐ ܝܠܗ ܐܣܝܪܬܐ ܒܕܗܝ ܚܛܝܬܐ ܩܕܡܝܬܐ، ܒܕܗܝ original sin ܩܪܚ ܠܗ، ܝܢ الخطيئة الأولى. ܕܐܝܬ، ܕܝܠܗ ܐܬܝܬܐ ܡܢ ܒܒܢ. ܣܒܒ ܐܝ ܝܗܘܐ ܦܪܝܫܬܐ، ܝܗܘܐ ܓܘܒܝܬܐ ܘܫܪܟܐ. ܐܝܢܐ ܒܬ ܚܙܚ ܐܝܡܢ ܕܡܪܬܝ ܡܪܝܡ ܓܢܗ ܗܡܙܘܡܐ ܝܠܗ، ܐܝܡܢ ܒܪܘܟܐ ܝܠܗ ܩܐ ܐܠܗܐ ܘܫܟܘܪܐ ܝܠܗ ܩܐ ܐܠܗܐ، ܐܝ ܐܡܪܐ ܝܠܗ ܐܝ، ܐܡܪܚ، نشيد ܕܡܪܬܝ ܡܪܝܡ، ܝܢ praise ܕܡܪܬܝ ܡܪܝܡ ܕܝܠܗ ܗܘܝܐ، ܒܐܡܪܐ ܝܠܗ ܚܕܝ ܠܗ ܪܘܚܝ ܒܐܠܗܐ مخلص ܕܝܝ. ܒܣ ܐܢ ܝܠܗ مخلص ܕܝܗ، ܒܣ ܐܘܦ ܐܝ ܣܢܝܩܬܐ ܝܠܗ salvation. ܐܘܦ ܐܝ ܠܐ ܝܠܗ ܩܛܝܥܬܐ ܡܢ ܕܗܝ original sin. ܕܐܝܬ؟ ܐܝܡܢ ܒܬ ܦܪܩ ܒܪܢܫܐ ܡܢ ܕܐܝܐ ܚܛܝܬܐ ܩܕܡܝܬܐ؟ ܐܝܡܢ ܗܡ ܩܒܠ ܩܐ ܝܫܘܥ ܡܫܝܚܐ، ܗܡܢ ܒܫܡܐ ܕܝܫܘܥ ܡܫܝܚܐ، ܗܝ ܥܕܢܐ automatically ܒܩܛܥܝܐ ܝܠܗ ܡܢ ܕܗܝ ܚܛܝܬܐ ܩܕܡܝܬܐ. ܐܗܐ ܦܦܐ Pius ܕܬܫܥܐ ܐܝܟ ܕܐܡܝܪܐ ܡܪܝ ܩܕ ܡܘܪܐ ܠܗ ܓܘ ܥܕܬܐ ܩܬܘܠܝܩܝܬܐ. ܐܝܬ ܡܪܬܝ ܡܪܝܡ ܝܠܗ ܗܡܫܐ ܒܬܘܠܘܬܐ، ܦܝܫܬܐ ܓܘ ܒܬܘܠܘܬܐ ܕܝܗ دائمة البتولية، perpetual virginity ܩܪܝ ܠܗ. ܐܘܐ ܒܐܡܪܐ ܡܢ ܕܪܐ ܕܬܪܝ، ܝܥܢܝ ܚܕ 200 ܙܘܕܐ ܫܢ̈ܐ، 300 ܫܢ̈ܐ ܒܬܪ ܡܫܝܚܐ، ܐܘܦ ܐܚܢܢ ܟܐ ܗܡܢܚ ܒܕܐܗܐ، ܐܝܟ ܕܐܡܝܪܝ ܒܫܪܝܬܐ، ܗܠ ܕܝ ܩܪܚ ܠܗ ܡܪܝܡ ܒܬܘܠܬܐ ܩܕܝܫܬܐ. ܚܪܬܐ ܗܝ عقيدة ܐܚܪܬܐ، ܝܢ ܕܘܓܡܐ، ܝܢ doctrine ܐܚܪܬܐ، ܕܐܢܬ ܗܡܙܘܡܐ ܝܘܬ ܒܘܬ ܕܝܗ ܝܠܗ ܫܘܢܝܐ. ܟܐ ܩܪܝ ܠܗ انتقال العذراء بالنفس والجسد. ܝܢ Assumption of Mary ܟܐ ܩܪܝ ܠܗ. ܐܗܐ ܡܢܝ ܡܘܪܐ ܠܗ ܓܘ ܥܕܬܐ ܩܬܘܠܝܩܝܬܐ؟ ܝܗܘܐ ܦܦܐ Pius ܡܢܕܪܫ ܕ12. ܐܝܡܢ ܡܘܪܐ ܠܗ؟ ܫܢܬ 1950. ܝܥܢܝ ܚܕܟܡܐ ܫܢ̈ܐ ܡܢ ܩܕܡ ܕܝܢ. ܚܘܫ ܚܕ 60، 70 ܟܡܐ ܕܝܢܐ ܫܢ̈ܐ. ܘܐܗܐ ܐܝܟ ܕܒܚܙܝܐ ܝܘܚ تاريخ ܕܝܗ ܡܢ 1 ܬܫܪܝܢ ܩܕܡܝܐ، ܝܥܢܝ ܬܫܪܝܢ ܬܪܝܢܐ ܡܚܠܝܬܐ، November 1950. ܐܗܐ ܡܘܪܐ ܠܗ ܓܘ ܥܕܬܐ ܩܬܘܠܝܩܝܬܐ ܦܦܐ، ܐܡܝܪܗ ܩܕ ܡܪܬܝ ܡܪܝܡ ܒܦܓܪܐ ܘܒܓܢܐ ܣܩܬܐ ܝܠܗ ܠܫܡܝܐ. ܩܡܘܕܝ؟ ܣܒܒ ܐܡܪܐ ܚܛܝܬܐ، ܡܘܬܐ ܟܐ ܗܨܠܐ، ܟܐ ܗܨܠ ܚܛܝܬܐ. ܡܚܠܝܬܐ. ܝܥܢܝ ܬܡܒܬ ܡܨܚ ܐܡܪܚ ܚܛܝܬܐ ܝܠܗ ܡܘܬܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ. ܐܝܢܐ ܐܡܪܐ ܣܒܒ ܡܪܬܝ ܡܪܝܡ ܝܠܗ معصومة، ܝܠܗ حبل بلا دنس ܗܘܝܐ ܝܠܗ، ܠܐ ܝܠܗ ܐܣܝܪܬܐ ܒܗܝ ܚܛܝܬܐ ܩܕܡܝܬܐ، ܒܣ ܒܘܬ ܕܐܗܐ ܠܐ ܛܥܡܐ ܡܘܬܐ، ܒܬ ܦܝܫܐ ܡܘܣܩܬܐ. ܦܓܪܐ ܘܓܢܐ ܒܬ ܦܝܫܐ ܡܘܣܩܬܐ. ܐܝܢܐ ܐܗܐ ܦܘܠܘܣ ܫܠܝܚܐ ܠܐ ܝܠܗ ܩܒܘܠܐ. ܘܦܘܠܘܣ ܫܠܝܚܐ ܝܠܗ ܥܠܠ ܡܢܝ ܘܡܢܘܟ ܘܡܢ ܟܠܗ ܦܛܪܝܪܟܐ ܘܦܦܘ̈ܬܐ ܕܝܢܐ ܐܬܝܐ، ܣܒܒ ܝܠܗ ܫܠܝܚܐ، ܝܠܗ رسول، ܒܐܡܪܐ ܝܠܗ ܒܣܪܐ ܘܕܡܐ ܠܐ ܝܪܬܝ ܡܠܟܘܬܐ ܕܐܠܗܐ. ܠܐ ܗܘܝܐ ܚܕ ܚܪܒܢܐ ܝܪܬ ܠܗ ܚܕ ܡܢܕܝ ܕܠܐ ܚܪܒܢܐ. ܐܚܢܢ ܙܐ ܩܕ ܐܢ ܐܠܗܐ ܡܚܫܚ ܠܢ ܡܠܟܘܬܐ ܐܒܕܝܢܝܬܐ، ܒܕܐܗܐ ܦܓܪܐ ܕܐܢܐ ܠܒܝܫܐ ܝܘܢ ܐܢܬ، ܠܐ ܡܨܚ ܐܣܩܚ ܠܡܠܟܘܬܐ ܕܫܡܝܐ. ܓܪܓ ܡܝܬܚ. ܓܪܓ ܡܝܬܚ ܘܒܫܚܠܦ ܦܓܪܢ ܠܚܕ ܦܓܪܐ ܐܝܢܝ ܕܗܘ ܒܬ ܝܗܒܠ ܠܗ ܩܐ ܕܝܢ، ܝܫܘܥ ܡܫܝܚܐ. ܐܝ ܕܬܪܝ، ܒܘܩܪܝ ܐܗܐ ܝܠܗ، ܡܢܝ ܝܠܗ ܒܘܫ ܓܘܪܐ؟ ܡܪܬܝ ܡܪܝܡ ܝܢ ܡܫܝܚܐ؟ ܡܫܝܚܐ. ܐܢ ܡܫܝܚܐ ܕܝܠܗ ܐܠܗܐ ܘܐܢܫܘܬܐ ܫܩܝܠܐ ܡܢܢ، ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܐܢܫܘܬܐ، ܡܪܬܝ ܡܪܝܡ ܘܐܢܝ ܕܐܬܝ ܡܢ ܒܬܪ ܡܢܗ، ܝܐ ܪܒ ܒܘܫ ܓܘܪܐ ܝܢܐ ܡܢܗ؟ So ܐܢ ܡܫܝܚܐ ܕܝܠܗ ܐܠܗܐ ܡܩܘܒܠ ܠܗ ܡܘܬܐ، ܡܪܬܝ ܡܪܝܡ ܟܗܢܝܬܐ ܝܠܗ ܒܬ ܩܒܠܐ، ܣܒܒ ܡܢ ܒܒܐ ܘܡܢ ܝܡܐ ܗܘܝܬܐ ܝܠܗ. ܝܕܥܬ؟ ܡܢ ܒܒܐ ܘܡܢ ܝܡܐ. So ܓܘ ܟܝܢܐ ܕܡܪܬܝ ܡܪܝܡ ܐܝܬܢ ܟܠܗ ܐܢܝ ܕܝܠܝܬ̈ܐ، ܟܠܢ ܐܝܬܠܢ، ܕܡܐ، ܓܢܐ، ܦܓܪܐ، ܡܪܥܐ، ܫܪܟܐ ܕܡܢܕܝܢ̈ܐ، ܐܚܟܝ ܐܝ ܝܗܘܐ طاهرة، ܩܕܝܫܬܐ ܝܗܘܐ، ܠܝܬ ܗܘܐ ܠܗ ܚܛܝܬܐ ܒܠܟܐ، ܠܝܬ ܗܘܐ ܠܗ ܚܛܝܬܐ، ܚܣ ܠܝ ܕܐܡܪ ܒܠܟܐ، ܗܠ ܠܝܬ ܗܘܐ ܠܗ ܚܛܝܬܐ، ܩܐ ܒܘܬ ܕܐܗܐ ܐܠܗܐ ܓܘܒܝܐ ܠܗ، ܝܕܥܬ؟ ܐܝܢܐ ܝܠܗ ܒܪܢܫܐ، so ܓܪܓ ܩܒܠܐ ܡܘܬܐ. So ܦܦܐ ܦܝܘܣ ܕ12 ܐܡܝܪܗ، ܣܒܒ ܡܘܬܒ ܠܗܘܢ ܗܝ عقيدة ܩܕܡܝܬܐ ܕ1854 ܕܐܡܪܘܢ ܒܛܢܬܐ ܝܠܗ ܕܠܐ، ܠܐ ܝܠܗ ܐܣܝܪܬܐ ܒܕܗܝ. So ܟܕ ܠܐ ܝܠܗ ܐܣܝܪܬܐ ܒܕܗܝ ܚܛܝܬܐ ܩܕܡܝܬܐ، ܒܣ ܗܡ ܐܝܐ ܣܩܬܐ ܝܠܗ ܚܪܝܫܐ ܦܓܪܐ ܘܓܢܐ. ܐܪܬܘܕܘܟܣܝ̈ܐ ܠܐ ܩܒܠܝ ܠܗ ܐܗܐ ܡܢܕܝ. ܐܚܢܢ ܙܐ ܠܐ ܩܒܠܚ ܠܗ. ܐܪܬܘܕܘܟܣܝ̈ܐ ܡܘ ܝܐܡܪܝ؟ ܟܐ ܩܪܝ ܠܗ Dormition، ܝܥܢܝ ܡܪܬܝ ܡܪܝܡ ܡܝܬܬܐ ܝܠܗ. ܐܝܢܐ ܚܪܬܐ ܦܝܫܬܐ ܝܠܗ ܡܘܣܩܬܐ ܒܪܘܚܗ. ܠܐ ܦܓܪܐ، ܒܪܘܚܗ ܦܝܫܬܐ ܝܠܗ ܡܘܣܩܬܐ. ܘܐܗܐ ܒܢܝܐ ܝܘܢܐ ܠܚܕܟܡܐ ܡܣܦܝܢܘܝܬ̈ܐ ܩܕ ܫܠܝܚ̈ܐ، ܐܚܢܢ ܐܝܬܠܢ ܚܕ ܡܕܪܫܐ ܓܘ ܥܕܬܐ، ܒܟܬܒܐ ܝܠܗ ܒܘܬ ܫܘܢܝܐ ܕܡܪܬܝ ܡܪܝܡ. ܒܐܡܪܐ ܝܠܗ، ܐܝܡܢ ܐܬܐ ܠܗ ܥܕܢܐ ܩܕ ܡܪܬܝ ܡܪܝܡ ܒܥܐ ܫܢܝܐ ܗܘܐ ܡܢ ܕܐܗܐ ܥܠܡܐ، ܝܥܢܝ ܡܝܬܐ ܗܘܐ، ܐܡܝܪܗ ܩܐ ܡܪܢ ܩܐ ܒܪܘܢܗ ܩܕ ܒܥܝܢ ܬܠܡܝ̈ܕܐ ܓܡܥܬ ܠܗܘܢ ܚܙܝܢ ܠܗܘܢ ܡܢ ܩܕܡ ܫܢܝܐ. So، ܐܝܟ ܡܣܦܝܢܘܬܐ ܘܡܕܪܫܐ ܒܐܬܝܐ ܝܠܗ ܩܕ ܐܡܪܐ ܝܠܗ ܡܫܝܚܐ ܓܡܘܥܐ ܝܠܗ، ܡܫܝܚܐ ܓܡܘܥܐ ܝܠܗ ܫܡܥܘܢ ܡܢ ܪܗܘܡܐ ܘܬܐܘܡܐ ܡܢ ܗܢܕܣܬܢ ܘܫܪܟܐ. ܓܡܘܥܐ ܝܠܗ. ܘܓܘ ܕܐܘܢ ܓܘ ܡܕܪܫܐ، ܡܫܝܚܐ ܡܠܟܐ ܕܠܥܠܡܝܢ، ܐܡܪܐ ܝܠܗ ܗܠܠܘܝܐ، ܗܠܠܘܝܐ، ܐܡܪܐ ܒܬ ܡܝܬܢ ܠܗܘܢ ܘܠܦܓܪܟ ܡܙܝܚܝܢ. ܘܠܦܓܪܟ ܡܙܝܚܝܢ. So ܐܢ ܝܠܗ ܦܓܪܐ ܒܣ ܡܝܬܐ ܝܠܗ. ܝܕܥܬ، ܘܠܦܓܪܟ ܡܙܝܚܝܢ. ܩܐ ܒܘܬ ܕܐܗܐ، ܐܝܟ ܕܐܡܝܪܝ، ܐܗܐ عقيدة ܡܘܪܐ ܠܗܘܢ ܩܬܘܠܝܩܝ̈ܐ ܩܕ ܡܪܬܝ ܡܪܝܡ ܣܩܠܗ ܒܦܓܪܐ ܘܓܢܐ، ܐܝܢܐ ܐܪܬܘܕܘܟܣܝ̈ܐ، ܐܝܢܐ ܐܘܪ̈ܘܣܢܝܐ ܐܡܪܐ ܝܢܐ ܠܐ، ܡܝܬܐ ܝܠܗ، ܐܝܢܐ ܒܓܢܗ ܣܩܬܐ ܠܫܡܝܐ. ܘܐܝܟ ܕܐܡܝܪܝ، ܐܡܪܐ ܝܢܐ ܩܕ ܐܝܡܢ ܬܐܘܡܐ ܒܐܬܝܐ ܝܠܗ ܒܬܪ ܚܕܟܡܐ ܥܕܢܐ ܒܥܝ ܚܙܝ ܗܘܐ ܠܗ ܩܐ ܡܪܬܝ ܡܪܝܡ، ܒܬܪ ܕܝܢܐ ܠܐ ܝܠܗ ܡܛܝܐ ܥܕܢܗ، ܐܡܪܐ ܝܢܐ ܦܬܘܚܘܢ ܝܠܗ ܩܒܪܐ ܒܥܝܢ ܚܙܢܗ، ܦܬܚܐ ܝܢܐ ܩܒܪܐ ܒܚܙܝܐ ܝܢܐ ܐܝ ܠܝܬ ܬܡܐ. ܐܝܐ ܝܠܗ tradition. ܟܬܒܐ ܩܕܝܫܐ ܗܕܟܐ ܡܢܕܝ ܗܝܟ ܡܢܕܝ ܠܐ ܝܠܗ ܐܡܝܪܢ. ܝܥܢܝ ܐܢ ܓܫܩܬ ܓܘ ܟܬܒܐ ܩܕܝܫܐ ܐܚܢܢ ܗܝܟ ܡܢܕܝ ܒܣ ܡܪܬܝ ܡܪܝܡ ܠܝܬܢ. ܝܥܢܝ ܕܘܙ، ܐܫܥܝܐ ܢܒܝܐ ܗܡܙܘܡܐ ܝܠܗ ܒܣܗ، ܕܐܟܝ ܗܨܘܠܐ ܝܠܗ ܩܐ ܡܪܢ، ܕܐܟܝ ܗܘܝܐ ܝܠܗ ܡܢܗ ܡܢ ܕܡܪܢ، ܠܡܘܬܐ ܕܝܗ ܗܘܝܐ ܝܠܗ ܡܢܗ ܡܢܗ، ܝܘܚܢܢ ܒܫܩܠܗ ܝܠܗ، ܗܘܝܐ ܝܠܗ ܡܢ ܫܠܝܚ̈ܐ، ܓܘ ܦܪܟܣܝܣ ܩܦܠܐܘܢ، ܐܝܢܐ ܒܬܪ ܗܕܟ ܗܝܟ ܡܢܕܝ ܠܝܬ ܠܢ ܒܣ ܡܪܬܝ ܡܪܝܡ. ܗܝܟ ܡܢܕܝ ܠܝܬ ܠܢ ܒܣܗ. ܟܬܒܐ ܩܕܝܫܐ ܕܝܠܗ ܗܘ ܓܠܝܢܐ ܡܥܓܒܢܐ ܘܥܠܝܐ ܩܐ ܕܝܢ، ܟܠܢ ܟܐ ܗܡܢ، ܠܝܬܢ ܗܝܟ ܡܢܕܝ ܟܬܝܒܐ. ܐܢܝ ܝܢܐ ܟܠܗ ܡܣܦܝܢܘܝܬ̈ܐ. ܐܝܢܐ ܒܠܟܐ ܐܢܐ ܒܬ ܐܡܪܢ ܡܪܬܝ ܡܪܝܡ ܐܝܟ ܟܠܗ ܫܘܢܝܬܐ ܝܠܗ، ܐܝܢܐ ܝܠܗ ܚܝܬܐ. ܚܣ ܠܝ ܩܕ ܐܡܪܢ ܠܐ ܝܠܗ ܚܝܬܐ. ܚܝܬܐ ܝܠܗ ܐܝܟ ܟܠܗ ܩܕܝܫ̈ܐ. ܚܝܬܐ ܝܠܗ ܥܡ ܟܠܗ ܣܗܕ̈ܐ ܘܩܕܝܫ̈ܐ. ܐܝܟ ܐܒܪܗܡ ܘܐܝܣܚܩ ܘܝܥܩܘܒ. ܠܐ ܝܗܘܘ ܡܝ̈ܬܐ؟ ܐܠܗܐ ܡܘܕܝ، ܡܫܝܚܐ ܡܘܕܝ ܝܠܗ ܒܐܡܪܐ؟ ܐܡܝܪܗ ܐܠܗܐ ܝܠܗ ܐܠܗܐ ܕܚܝ̈ܐ، ܠܐ ܝܠܗ ܕܡܝ̈ܬܐ. ܩܐ ܛܝܛܘܣ ܐܡܝܪܗ ܐܕܝܘܡ ܒܬ ܗܘܝܬ ܡܢܝ ܦܪܕܝܣܐ. ܟܠ ܓܢܐ ܕܚܝܬܐ ܩܕܝܫܬܐ ܥܡ ܕܡܪܬܝ ܡܪܝܡ ܝܢܐ ܓܘ ܦܪܕܝܣܐ. ܝܢܐ ܥܡ ܕܟܠܗ ܣܗܕ̈ܐ ܘܩܕܝܫ̈ܐ. ܐܝܢܐ ܟܠܗ ܒܣܦܪܐ ܝܢܐ ܠܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܘܩܕ ܡܙܒܛܢ ܒܠܟܐ ܠܕܐܗܐ ܒܘܫ ܙܘܕܐ، ܒܐܡܪܐ ܝܠܗ ܩܐ ܛܘܦܣܐ ܓܘ ܚܘܕܪܐ، ܩܠܐ ܕܚܘܕܪܐ ܕܐܝܬܠܢ، ܫܘܚܠܦܐ ܕ4 ܪܫܐ ܕܩܠܐ، ܦܬܐ ܕ20 ܓܘ ܚܘܕܪܐ. ܒܘܬ ܡܪܬܝ ܡܪܝܡ، ܥܘܢܝܬܐ ܕܡܪܬܝ ܡܪܝܡ، ܒܐܡܪܐ ܝܠܗ: ܡܪܝܡ ܒܬܘܠܬܐ ܩܕܝܫܬܐ ܐܡܐ ܕܝܫܘܥ ܦܪܘܩܢ، ܝܡܐ ܕܝܫܘܥ، ܨܠܘܬܟܝ ܬܝܒܐ ܒܝܬ ܓܘܣܐ، ܨܠܘܬܟܝ ܗܘܝܐ ܒܝܬ ܓܘܣܐ ܩܐ ܕܝܢ، ܠܟܢܫܐ ܕܡܗܘܡܢ̈ܐ ܝܢܐ، ܘܒܕܝܟܝ ܡܛܠܒ̈ܐ ܕܝܢ ܦܝܫܝ ܡܘܕܥܪܐ، ܐܝܟ ܕܗܝܪܐ ܩܐ ܙܒܘܢܘܬܐ ܕܝܢ. ܘܥܡܟܝ ܢܚܙܝ ܠܡܫܝܚܐ ܒܝܘܡܐ ܕܓܠܝܢܐ. ܘܥܡܟܝ، ܐܘܦ ܐܚܢܢ ܒܬ ܡܝܬܚ، ܥܡܟܝ ܒܬ ܚܙܚ ܠܗ ܠܡܫܝܚܐ ܒܝܘܡܐ ܕܓܠܝܢܐ. ܐܢ ܝܗܘܐ ܡܪܬܝ ܡܪܝܡ ܣܩܬܐ، انتقال ܥܒܕܬܐ، ܩܡܘ ܒܐܡܪ ܥܡܟܝ ܒܬ ܚܙܚ ܠܗ ܡܫܝܚܐ؟ ܠܐ ܝܕܥ ܠܗ already ܡܢܗ، ܠܐ ܝܠܗ؟ ܒܐܡܪܐ ܥܡܟܝ ܐܘܦ ܐܢܬ ܡܢܢ ܒܚܕ ܐܘܪܚܐ ܝܢ ܐܚܪܬܐ، ܬܪܘܢ ܒܬ ܚܙܚ ܠܗ ܡܫܝܚܐ ܐܝܡܢ ܕܙܪܩ ܡܢ ܫܡܝܐ. ܘܐܒܗ̈ܬܐ ܐܢܐ ܚܘܕܪܐ ܟܬܝܒܐ ܝܢܐ، ܚܕ ܓܘ ܕܪܐ ܕ7 ܒܠܟܐ 600 ܫܢ̈ܐ ܡܢ ܒܬܪ ܡܫܝܚܐ، ܡܢ ܒܬܪ ܗܝܡܢܘܬܐ ܕܢܝܩܝܐ. ܟܣ ܝܥܢܝ ܠܐܟܐ ܦܪܡܝܚ ܩܕ ܒܝܕ ܐܬܝܬܐ ܬܪܝܢܝܬܐ ܕܡܪܢ ܚܩܪܬܐ، ܠܐ ܗܘܝܐ ܥܡܗ ܐܬܝܐ ܡܪܬܝ ܡܪܝܡ. ܠܐ. ܐܘܦ ܐܢ ܐܚܢܢ ܐܝܟ ܟܠܗ ܬܘܚ ܡܢ ܐܘܕܠܐ ܒܬ ܚܙܝܐ ܠܕܗܝ ܐܬܝܬܐ ܚܩܪܬܐ. Exactly. ܙܐ، ܝܥܢܝ ܐܚܢܢ ܓܘ ܚܘܕܪܐ، ܓܘ ܟܬܒܐ ܩܕܝܫܐ، ܡܘܕܝ ܝܠܗ ܒܟܬܒܐ؟ ܡܬܝ 24 ܩܪܝ ܒܣ ܐܬܝܬܐ ܕܡܫܝܚܐ. ܡܪܩܘܣ 13. ܠܘܩܐ 21. ܐܢܝ ܐܝܡܢ ܕܩܪܚ ܠܗܘܢ synoptic gospel ܝܢܐ، ܐܝܡܢ ܕܒܩܪܝܐ ܝܘܚ ܟܠܗ ܗܡܙܘܡܐ ܝܠܗ ܒܣ ܐܬܝܬܐ ܕܡܫܝܚܐ. ܕܐܟܝ ܫܡܝܐ ܘܐܪܥܐ ܒܬ ܗܘܝ ܟܠ ܡܢܕܝܢ̈ܐ ܘܢܝܫܢܩ̈ܐ، ܒܐܡܪܐ ܚܪܬܐ ܒܬ ܦܐܫ ܚܙܝܐ ܢܝܫܢܩܐ ܕܒܪܘܢܐ ܕܐܢܫܐ. ܕܝܗ ܡܢ ܨܠܝܒܐ ܡܚ، ܒܬ ܐܬܐ ܡܫܝܚܐ ܥܡ ܡܠܐܟ̈ܐ ܩܕܝܫ̈ܐ، ܘܡܝ̈ܬܐ ܒܬ ܩܝܡܝ ܘܕܝܘܢ ܒܬ ܗܘܝܐ. ܗܝܟ ܥܕܢܐ ܟܬܒܐ ܩܕܝܫܐ ܠܐ ܐܡܪ ܩܐ ܕܝܢ ܩܕ ܡܪܬܝ ܡܪܝܡ ܙܐ ܒܬ ܗܘܝܐ ܥܡܗ. ܗܝܟ ܥܕܢܐ. ܝܕܥܬ؟ ܐܝܢܐ ܥܡܟܝ ܐܡܝܪܗ ܒܬ ܚܙܚ ܠܗ ܩܐ ܡܫܝܚܐ. ܩܐ ܛܘܦܣܐ ܡܢܕܪܫ ܩܠܐ ܕ6، ܪܙܐ ܪܒܐ، ܦܬܐ ܕܓܘ ܩܠܐ 59، ܒܐܡܪܐ ܝܠܗ ܓܘ ܥܘܢܝܬܐ: ܡܪܝܡ ܒܬܘܠܬܐ ܩܕܝܫܬܐ ܐܡܐ ܕܝܫܘܥ ܦܪܘܩܢ، ܐܡܪܚ ܠܗ ܗܡܫܐ، ܗܕ ܩܫܐ ܝܕܥܬ. ܘܒܐܡܪܐ ܝܠܗ ܓܘ ܦܪܩܬܐ، ܘܗܘ ܝܘܡܐ ܫܒܝܚܐ ܕܡܬܓܠܝܐ ܪܒܘܬܗ، ܢܫܘܐ ܕܥܡܟ ܢܬܒܣܡ ܒܩܢܘܢ ܢܘܗܪܐ. ܘܓܘ ܕܗܘ ܝܘܡܐ ܥܠܝܐ ܘܥܓܒܢܐ ܕܦܝܫܐ ܓܠܝܬܐ ܪܒܘܬܐ ܕܝܗ، ܫܘܒܚܐ ܕܝܗ، glory ܕܝܗ، مجد ܕܝܗ، ܒܐܡܪܐ ܝܠܗ، ܐܚܢܢ ܙܐ ܒܬ ܦܝܫܚ ܡܘܚܫܚ̈ܐ ܡܢܗ ܡܢܟ، ܩܕ ܡܘܕܝ؟ ܡܒܣܡܚ ܓܘ ܕܗܘ ܓܢܘܢܐ ܢܘܗܪܢܝܐ. ܐܢ ܡܪܬܝ ܡܪܝܡ ܬܡܐ ܝܗܘܐ، ܩܡܘܕܝ ܐܒܗ̈ܬܐ ܕܝܢ ܐܡܪܝ ܗܘܘ ܦܪܡܝܬ ܢܝܫܝ ܡܘܕܝ ܩܫܐ ܝܠܗ؟ ܘܐܢܐ ܗܡܘܢܐ ܝܘܢ، ܐܡܪܚ ܐܘܦ ܙܐ ܩܐ ܛܘܦܣܐ ܐܢ ܝܗܒܬ ܠܝ ܚܕܟܡܐ ܦܪܣܬ ܒܬ ܓܫܩܢ ܩܐ ܛܘܦܣܐ ܓܘ ܫܘܚܠܦܐ ܩܕܡܝܐ، ܒܪܘܟܐ، ܐܢܐ ܐܡܪܢ ܩܐ ܟܗܢ̈ܐ ܘܐܦܣܩܘܦ̈ܐ ܕܝܕܥܝ ܠܗ ܩܠܐ، ܒܪܘܟܐ ܘܠܐ ܕܩܝܡܐ، ܦܬܐ ܓܘ ܚܘܕܪܐ، ܦܬܐ ܕ155، ܥܘܢܝܬܐ ܕܡܪܬܝ ܡܪܝܡ، ܐܢܐ ܒܩܪܝܐ ܝܘܢ ܐܝܢܐ ܥܘܢܝܬܐ ܕܡܪܬܝ ܡܪܝܡ. ܒܐܡܪܐ ܝܠܗ ܒܨܠܘܬ ܡܪܬܝ ܡܪܝܡ ܕܝܠܕܬܟ، ܒܨܠܘܬ ܡܪܝܡ ܕܝܠܕܬܟ، ܡܪܝܡ ܩܡ ܗܨܠܐ ܠܘܟ، ܡܫܝܚܐ ܡܪܐ ܕܓܢܣܢ، ܣܒܒ ܡܢܢ ܝܗܘܐ ܓܢܣܐ ܕܝܢ. ܗܒ ܠܢ ܢܪܕܐ ܒܫܒܝܠܐ ܕܦܘܩܕܢܝܟ، ܡܚܫܚ ܠܢ ܓܘܓܚ ܓܘ ܐܘܪܚܐ ܕܦܘܩܕܢܘܟ. ܘܥܡܗ، ܝܥܢܝ ܥܡ ܡܪܝܡ، ܢܚܙܝܟ ܡܐ ܕܐܬܝܬ. ܘܥܡܗ، ܝܥܢܝ ܥܡ ܕܡܪܬܝ ܡܪܝܡ، ܒܬ ܚܙܚ ܠܘܟ ܐܝܡܢ ܕܐܬܝܬ ܘܒܬ ܙܡܪܚ ܬܫܒܘܚܬܐ ܠܫܡܘܟ ܩܕܝܫܐ. ܦܪܡܝܬ ܕܐܟܝ ܝܠܗ؟ ܝܥܢܝ، ܡܢܕܪܫ، ܩܠܐ ܕ23 ܒܪܘܟܐ ܘܪܚܡܐ ܕܢܡܘܣܟ، ܦܬܐ ܕ221، ܓܘ ܚܘܕܪܐ، ܥܘܢܝܬܐ ܕܡܪܬܝ ܡܪܝܡ، ܒܬܘܠܬܐ ܩܕܝܫܬܐ، ܐܡܐ ܡܒܪܟܬܐ، ܐܦܣ ܠܗ ܡܫܝܚܐ، ܕܕܢܚ ܡܢ ܥܘܒܟ ܘܫܪܟܐ ܫܪܟܐ، ܓܘ ܦܪܩܬܐ ܡܘܕܝ ܝܠܗ ܒܐܡܪܐ؟ ܘܡܕܢܚ ܝܠܕܝܟ، ܐܝܡܢ ܒܪܘܢܟ ܙܪܩ، ܠܦܘܪܩܢ ܟܠܗܢ ܒܪ̈ܝܬܐ، ܠܦܘܪܩܢܐ ܕܟܠܗ ܒܪ̈ܝܬܐ، ܢܫܘܐ ܕܥܡܝܟ ܢܥܘܠ ܠܓܢܘܢܐ. ܙܐ، ܒܐܡܪܐ ܝܠܗ، ܐܝܡܢ ܕܙܪܩ ܒܪܘܢܟ، ܐܝܡܢ ܕܙܪܩ ܐܬܐ ܓܗܐ ܬܪܝ ܡܢ ܫܡܝܐ، ܠܦܘܪܩܢܐ، خلاص، salvation ܒܬ ܝܗܒܠ ܠܗ ܩܐ ܟܠܗ ܒܪ̈ܝܬܐ، ܐܘܦ ܐܚܢܢ ܗܝ ܥܕܢܐ ܦܝܫܚ ܡܘܚܫܚ̈ܐ ܡܢܗ ܡܢܟ، ܩܐ ܡܪܬܝ ܡܪܝܡ، ܡܢܗ ܡܢܟ، ܕܥܒܪܚ ܠܓܢܘܢܐ ܕܝܗ. ܣܒܒ ܒܚܫܒܐ ܡܠܝܢܬܐ ܝܠܗ ܩܕ ܐܢܐ، you know، ܝܠܗ ܓܠܝܢܬܐ. ܝܥܢܝ ܩܕ ܦܝܫܐ، ܕܐܡܪܚ، ܒܘܫ ܨܦܝܬܐ. ܐܬܝܬܐ ܬܪܝܢܝܬܐ ܕܡܪܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܗ، ܒܕܗܘ ܚܩܪܐ ܡܥܓܒܢܐ، ܐܚܟܝ ܒܢܘܫܗ ܒܬ ܐܬܐ. ܡܪܬܝ ܡܪܝܡ، ܩܕܝܫ̈ܐ، ܘܟܠ ܐܢܝ ܕܝܢܐ ܟܠܗ ܒܣܦܪܐ ܝܢܐ ܚܝ̈ܐ. ܟܠܗ ܚܝ̈ܐ ܝܢܐ. ܝܥܢܝ ܐܘܦ ܩܕܝܫ̈ܐ ܥܒܕܝ ܚܠܡܬ ܩܐ ܡܪܢ ܝܫܘܥ ܡܫܝܚܐ ܕܐܟܝ ܕܝܠܗ ܓܘ ܥܕܬܐ، ܐܘܦ ܩܕܝܫ̈ܐ ܫܪܝܬܐ، ܝܡܐ ܡܒܘܪܟܬܐ ܡܩܘܕܫܬܐ ܡܪܬܝ ܡܪܝܡ ܝܡܐ ܕܡܪܢ ܝܫܘܥ ܡܫܝܚܐ، ܐܝܢܝ ܕܒܨܠܘ̈ܬܗ ܒܛܠܒܐ ܝܘܚ ܟܠܗ، ܣܒܒ ܨܠܘ̈ܬܗ ܟܐ ܡܛܝ. ܣܒܒ ܚܝ̈ܐ ܝܢܐ. ܝܥܢܝ ܐܢ ܐܡܪܐ ܝܘܚ ܐܚܢܢ ܥܒܕܐ ܝܘܚ ܕܘܟܪܢܐ ܕܡܪܝ ܓܝܘܪܓܝܣ، ܐܢ ܒܥܒܕܐ ܝܘܚ ܕܘܟܪܢܐ ܕܡܪܝ ܣܪܓܝܣ، ܐܢ ܒܥܒܕܐ ܝܘܚ ܕܘܟܪܢܐ ܕܩܕܝܫ̈ܐ ܐܚܪ̈ܢܐ، ܗܡܘܢܐ ܝܘܚ ܒܨܠܘ̈ܬܐ ܐܚܢܢ ܟܠܢ ܝܕܥܚ ܟܡܐ ܐܢܝ ܩܕܝܫ̈ܐ ܗܘܝܪ̈ܢܐ ܝܢܐ. ܒܣ ܟܡܐ ܝܐ ܪܒ، ܗܝ ܝܡܐ، ܗܝ ܒܬܘܠܬܐ ܕܗܘܐ ܠܗ ܝܡܐ ܩܐ ܒܪܘܢܐ ܕܐܠܗܐ، ܟܡܐ ܗܝ ܝܠܗ ܚܝܬܐ ܒܓܢܗ، ܠܐ ܒܦܓܪܗ، ܒܓܢܗ. ܝܕܥܬ؟ ܣܒܒ ܐܡܝܪܝ ܦܘܠܘܣ ܫܠܝܚܐ، ܠܐ ܐܢܐ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܒܣܪܐ ܘܕܡܐ ܠܐ ܡܨܝ ܕܝܪܬܝ ܡܠܟܘܬܐ ܕܐܠܗܐ. So ܐܝܡܢ ܕܐܬܐ ܡܫܝܚܐ، ܫܘܒܚܐ ܠܫܡܗ، ܒܬ ܐܬܐ ܗܘ، ܘܟܠܗ ܒܬ ܚܙܐ ܠܗ، ܘܟܠܗ ܩܕܝܫ̈ܐ ܥܡ ܡܪܬܝ ܡܪܝܡ ܒܬ ܗܘܝ ܐܢܝ ܓܘ ܐܘܪܚܐ ܒܬ ܐܣܩܝ ܠܡܠܟܘܬܐ، ܘܐܚܢܢ ܦܝܫܚ ܡܘܚܫܚ̈ܐ، ܐܘܦ ܐܚܢܢ ܥܡܗ ܒܬ ܐܙܠܚ ܐܢ ܐܠܗܐ ܝܗܒܠ ܠܢ ܗܝ ܡܠܟܘܬܐ، ܐܢ ܦܠܚܚ ܒܥܒܕܐ ܒܣܝܡܐ ܗܠܒܬ. ܚܪܬܐ، ܗܘܡܙܡ ܠܝ ܒܣ الحبل بلا دنس، Immaculate Conception، ܐܝܟ ܕܐܡܝܪܝ ܫܢܬܐ 1854، ܟܠܗ ܕܘܓܡܐ ܝܢ عقائد ܚܕܬܐ ܝܢܐ ܥܒܝܪ̈ܐ. ܚܪܬܐ ܗܘܡܙܡ ܠܝ ܒܣ الدائمة البتولية ܒܘܬ ܡܪܬܝ ܡܪܝܡ، ܝܥܢܝ perpetual virginity ܩܪܝ ܠܗ، ܗܡܫܐ ܝܗܒܝܬܐ ܝܠܗ، ܥܕܬܢ ܗܡܢܐ ܒܝܗ. ܚܪܬܐ انتقال العذراء بالنفس والجسد، عقيدة ܚܕܬܐ ܝܗܘܐ، the Assumption of Mary، ܫܢܬܐ 1950، ܩܡ ܚܕܟܡܐ ܫܢ̈ܐ، ܦܦܐ ܦܝܘܣ 12 ܡܘܪܐ ܠܗ. ܚܪܬܐ، ܐܝܬܠܢ ܚܕ ܡܢܕܝ ܐܚܪܢܐ ܓܘ ܥܕܬܐ ܩܬܘܠܝܩܝܬܐ، ܐܝܬܠܢ ܚܕ عقيدة ܐܚܪܬܐ. ܗܝ عقيدة ܐܚܪܬܐ ܕܒܝܗܒܐ ܝܢܐ ܩܐ ܡܪܬܝ ܡܪܝܡ، ܝܠܗ ܒܩܪܝܐ ܝܢܐ Redemptrix، Co-Redemptrix، ܝܥܢܝ ܝܠܗ العذراء شريكة في الفداء. ܝܥܢܝ ܡܪܬܝ ܡܪܝܡ ܡܥܕܪܢܬܐ ܓܘ ܦܘܪܩܢܐ. Co-Redemptrix. ܝܥܢܝ ܒܥܝ ܐܡܪܝ ܩܕ ܐܘܦ ܡܪܬܝ ܡܪܝܡ ܒܬ ܗܘܝܐ ܥܡ ܕܡܫܝܚܐ ܒܬ ܝܗܒܐ خلاص ܩܐ ܒܪܢܫܐ. ܐܝܢܝ ܕܐܗܐ ܝܠܗ ܚܕ denial، ܝܢ ܡܨܚ ܐܡܪܚ ܚܕ ܡܢܕܝ ܠܐ ܟܬܒܐ ܩܕܝܫܐ. ܣܒܒ ܦܘܠܘܣ ܩܐ ܛܝܡܬܐܘܣ، ܫܡܥܘܢ ܟܐܦܐ ܒܐܡܪܐ ܝܠܗ، ܚܕ ܒܪܢܫܐ ܐܝܬܢ ܡܨܥܝܐ ܒܝܠ ܐܠܗܐ ܘܒܝܠ ܒܪܢܫܐ، ܕܝܠܗ ܝܫܘܥ ܡܫܝܚܐ. ܒܣ ܐܢ ܝܠܗ ܡܪܬܝ ܡܪܝܡ شريكة، Co-Redemptrix، ܝܠܗ شريكة ܓܘ خلاص، ܒܣ ܝܥܢܝ ܐܘܦ ܐܝ ܚܣ ܠܝ، ܐܘܦ ܐܝ ܩܘܒܠ ܠܗ ܙܩܝܦܘܬܐ، ܠܐ، ܐܗܐ ܡܢܕܝ ܠܐ ܝܠܗ ܕܘܙ، ܣܒܒ ܠܝܬ ܐܗܐ ܡܢܕܝ. ܕܐܝܬ. ܚܪܬܐ ܐܢ ܐܬܝܬ ܓܫܩܬ ܗܪ ܓܘ Catholic Encyclopedias، ܒܬ ܚܙܝܬ ܒܐܡܪܐ ܝܢܐ ܗܪ ܓܘ ܓܪܓܐ ܩܕܡܝܐ ܒܐܡܪܐ ܒܘܬ ܕܗܘ ܝܘܡܐ ܕܡܪܬܝ ܡܪܝܡ، ܡܘܬܐ ܕܡܪܬܝ ܡܪܝܡ، ܗܝܟ ܡܢܕܝ ܚܕ ܬܪܓܡܘܬܐ ܠܝܬܠܢ. Regarding the day, year، ܫܢܬܐ، and manner، ܐܘܪܚܐ، of Our Lady's death، ܡܘܬܐ ܕܝܡܐ ܒܬܘܠܬܐ، ܐܢܝ ܕܩܪܝ ܠܗ، nothing certain is known. ܗܝܟ ܡܢܕܝ ܚܕ ܬܪܓܡܘܬܐ ܠܝܬܠܢ، ܠܐ ܝܕܥܚ. Encyclopedia، ܝܥܢܝ ܕܩܬܘܠܝܩܝ̈ܐ ܗܡܙܘܡܐ ܝܢܐ. So ܐܝܐ عقيدة ܝܗܘܐ 1950، ܡܘܪܐ ܠܗܘܢ ܐܝܟ ܕܐܡܝܪܝ ܚܕܬܐ ܝܗܘܐ. So ܟܠ ܐܢܐ ܡܢܕܝܢ̈ܐ، ܩܫܐ ܒܐܡܪܐ ܝܘܢ ܐܠܢ، ܐܝܢܐ ܩܕ ܐܢܐ ܒܥܝܢ ܐܡܪܢ ܩܕ ܓܘ ܥܕܬܐ ܕܝܢ ܗܝܟ ܥܕܢܐ ܣܘܠܩܐ ܠܝܬܢ. ܗܝܟ ܥܕܢܐ ܠܝܬܢ انتقال. ܫܘܢܝܐ ܠܝܬܢ. ܝܠܗ ܕܘܟܪܢܐ. انتقال ܝܠܗ ܓܘ ܥܕܬܐ ܕܩܬܘܠܝܩܝ̈ܐ ܘܓܘ ܥܕܬܐ ܕܐܪܬܘܕܘܟܣܝ̈ܐ، ܐܚܟܝ ܐܝܟ ܕܐܡܝܪܝ ܐܢܝ ܐܡܪܝ ܡܝܬܐ ܝܠܗ ܘܚܪܬܐ ܦܝܫܬܐ ܝܠܗ ܡܘܣܩܬܐ. ܐܝܢܐ ܓܘ ܥܕܬܐ ܕܡܕܢܚܐ ܒܐܡܪܐ ܝܘܚ ܠܝܬܠܢ ܗܝܟ ܡܢܕܝ. ܟܠ ܐܢܐ، ܐܡܪܚ ܡܙܒܛܝܬ̈ܐ ܡܘܝܐ ܠܝ ܩܐ ܕܝܘܟܘܢ، ܐܝܢܐ ܩܕ ܗܡܘܢܐ ܝܘܚ ܡܘܢܝܚܬܐ ܝܠܗ، ܡܝܬܐ ܝܠܗ، ܐܝܢܐ ܒܪܘܚܗ ܚܝܬܐ ܝܠܗ. ܐܝܟ ܕܝܠܗ ܡܪܝ ܓܝܘܪܓܝܣ، ܐܝܟ ܕܝܠܗ 12 ܬܠܡܝ̈ܕܐ ܒܪܘܚܐ ܚܝܐ ܝܢܐ، ܦܘܠܘܣ ܫܠܝܚܐ، ܟܠ ܐܢܐ ܒܪܘܚܐ ܚܝܐ ܝܢܐ. ܒܣܦܪܐ ܝܢܐ ܩܕ ܡܫܝܚܐ ܐܬܐ، ܐܝܡܢ ܕܡܫܝܚܐ ܒܬ ܡܩܝܡ ܩܐ ܟܠܗ ܘܐܚܢܢ ܙܐ ܡܢܗ، ܒܬ ܝܗܒܠ ܠܢ ܚܕ ܦܓܪܐ ܚܕܬܐ ܪܘܚܢܝܐ ܕܗܘ، ܗܝ ܥܕܢܐ ܒܬ ܦܝܫܚ ܡܘܣܩܐ ܠܫܡܝܐ. ܩܡܘܕܝ؟ ܣܒܒ ܐܝܟ ܕܐܡܝܪܝ ܛܝܛܘܣ ܚܪܝܫܐ ܐܕܝܘܡ، ܐܝܟ ܕܐܡܪܢ ܡܢ ܝܡܝܢܐ ܐܡܝܪܗ ܒܥܝܢ ܬܚܪܬ ܠܝ ܓܘ ܡܠܟܘܬܘܟ. ܐܘ ܚܪܝܫܐ ܡܢ ܐܪܥܐ ܒܥܝܐ ܐܣܩ ܠܫܡܝܐ. ܗܝܟ ܚܕ ܠܐ ܝܠܗ ܣܝܩܐ ܠܩܕܘܫ ܩܘܕܫ̈ܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܚܕ ܥܒܪܗ ܠܩܕܘܫ ܩܘܕܫ̈ܐ، ܕܝܠܗ ܝܫܘܥ ܡܫܝܚܐ ܘܝܗܒܠ ܠܗ خلاص، ܘܝܠܗ mediator، ܝܠܗ advocate، ܝܠܗ ܐܡܪܚ ܚܕ ܡܨܥܝܐ، ܚܕ ܢܘܢܓܝ، ܫܘ ܩܪܚ ܠܗ، ܚܕ ܣܢܓܪܐ، ܝܥܢܝ ܚܕ محامي ܡܨܚ ܐܡܪܚ، ܒܫܩܠܐ ܝܠܗ ܒܝܗܒܐ ܡܢ ܐܠܗܐ ܘܡܢܢ ܒܪܢܫܐ. ܐܘܢ ܝܠܗ ܐܚܟܝ ܒܢܘܫܗ، ܠܐ ܡܪܬܝ ܡܪܝܡ ܘܠܐ ܣܗܕ̈ܐ ܘܠܐ ܩܕܝܫ̈ܐ ܐܚܪ̈ܢܐ. ܐܝܐ ܝܗܘܐ ܟܠܗ ܒܘܬ، ܐܝܢܐ ܒܥܝܢ ܩܕ ܠܐ ܦܝܫܚ ܡܘܚܠܛܐ. ܣܒܒ ܒܠܟܐ ܐܕܝܘܡ ܫܪܝ ܬܚܡܢܝܬ̈ܐ ܩܕ ܠܐܟܐ ܘܬܡܐ ܩܕ ܐܡܪܝ، ܠܐ، ܡܪܬܝ ܡܪܝܡ ܣܩܬܐ ܝܠܗ. ܘܐܢ ܩܬܘܠܝܩܝ̈ܐ ܒܐܡܪܐ ܝܢܐ ܡܪܬܝ ܡܪܝܡ، ܐܚܢܢ ܠܐ ܝܠܗ ܚܠܛܐ ܐܡܪܚ ܡܪܬܝ ܡܪܝܡ. ܠܐ، ܠܐ ܝܠܗ ܚܠܛܐ. ܣܒܒ ܥܕܬܐ ܕܡܕܢܚܐ ܠܐ ܕܝ ܠܐ ܝܠܗ ܒܬ ܐܗܐ ܡܢܕܝ. ܡܢ ܟܢܘܫܝܐ ܣܘܢܗܕܝܩܝܐ ܩܛܝܠܐ، ܟܠܢ ܒܡܙܒܛܝܬ̈ܐ، ܒܐܘܪ̈ܚܬܐ ܕܟܬܒܐ ܩܕܝܫܐ، ܒܡܢܕܝܢ̈ܐ ܕܟܬܒܐ ܩܕܝܫܐ ܝܗܒܠ ܠܗܘܢ ܩܐ ܕܝܢ، ܘܐܒܗ̈ܬܐ ܡܘ ܝܢܐ ܐܡܝܪܐ، ܐܢ ܟܢܘܫܝܐ ܣܘܢܗܕܝܩܝܐ ܩܛܝܠܐ، ܗܝ ܥܕܢܐ ܐܢܐ ܚܕ ܐܦܣܩܘܦܐ، ܚܕ ܡܝܛܪܦܘܠܝܛܐ، ܚܕ ܐܦܣܩܘܦܐ، ܚܕ ܩܫܐ، ܚܕ ܫܡܫܐ، ܗܝ ܥܕܢܐ ܘܐܚܟܝ ܡܨܐ ܐܡܪ ܩܕ ܗܐ ܐܗܐ ܡܢܕܝ ܐܝܬܢ. ܐܝܢܐ ܩܕ ܩܝܡܢ ܐܢܐ ܚܕ فلسفة ܚܕܬܐ ܥܒܕܢ ܩܐ ܓܢܝ، ܗܠܐ ܠܐ ܟܢܘܫܝܐ ܣܘܢܗܕܝܩܝܐ ܩܛܝܠܐ، ܐܗܐ ܝܠܗ ܚܠܛܐ. ܣܒܒ ܐܚܢܢ ܠܐ ܒܥܝܚ ܡܥܒܪܚ ܚܠܛܐ ܓܘ ܥܕܬܐ. ܠܐ ܒܥܝܚ ܡܥܒܪܚ عقائد، ܕܘܓܡܐ، doctrines ܚܕܬܐ، ܩܕ ܗܠܐ ܟܢܘܫܝܐ ܣܘܢܗܕܝܩܝܐ ܠܐ ܝܠܗ ܩܛܝܠܐ. ܐܝܢܐ ܐܝܡܢ ܕܟܢܘܫܝܐ ܣܘܢܗܕܝܩܝܐ ܝܬܝܒܐ ܝܠܗ ܒܪܫܢܘܬܐ ܕܩܬܘܠܝܩܐ ܦܛܪܝܪܟܐ، ܒܩܛܥܐ ܝܠܗ ܩܕ ܡܪܬܝ ܡܪܝܡ ܐܡܪܚ ܣܝܩܬܐ ܝܠܗ ܠܫܡܝܐ. ܟܠܢ ܡܟܪܙܚ، ܠܐ ܝܠܗ ܚܝܢܐ. ܠܐ ܝܠܗ ܚܝܢܐ ܠܥܕܬܐ. ܣܒܒ ܟܠܢ ܩܘܒܠܐ ܝܘܚ ܐܗܐ ܡܢܕܝ. ܐܝܢܐ ܗܕܝܐ ܠܐ ܝܘܚ ܩܘܒܠܗ. So ܠܐ ܗܘܝܐ ܚܕ ܩܫܐ ܐܝܟ ܕܒܚܙܝܐ ܝܘܚ ܐܕܝܘܡ ܓܘ ܐܡܪܝܟܐ، ܩܐ ܛܘܦܣܐ ܡܦܠܘܚܐ ܝܢܐ ܩܐ ܕܘܟܪܢܐ ܕܡܪܬܝ ܡܪܝܡ، ܦܠܢ ܪܙܐ ܒܬ ܥܒܕܚ ܩܐ انتقال مريم العذراء إلى السماء. ܐܢܐ ܥܓܘܒܢ، ܐܢܝ ܩܫ̈ܐ ܡܐܝܟܐ ܡܘܝܐ ܠܗܘܢ ܐܢܝ ܡܢܕܝܢ̈ܐ؟ طيب، ܡܐܝܟܐ ܝܢܐ ܡܝܘܝܐ؟ ܝܢ ܡܟܪܙܚ ܩܕ ܡܪܬܝ ܡܪܝܡ ܣܝܩܬܐ ܝܠܗ، ܡܐܝܟܐ ܝܘܚ ܡܝܘܝܐ ܐܢܝ ܡܢܕܝܢ̈ܐ؟ ܐܢ ܗܘܚ ܥܠܢ̈ܐ، ܐܢ ܗܘܚ ܟܐ، ܡܐܝܟܐ ܝܘܚ ܡܝܘܝܐ؟ ܡܠܦ ܠܝ ܐܝܟܐ ܝܠܗ ܗܘܝܬܐ. ܚܕܟܡܐ ܒܐܡܪܝ ܠܐ، ܡܪܝ ܫܠܝܡܘܢ ܡܝܛܪܦܘܠܝܛܐ ܕܦܪܬ ܡܝܫܢ، ܝܥܢܝ ܡܝܣܢ ܝܢ ܒܨܪܐ، ܡܪܝ ܫܠܝܡܘܢ ܗܘ ܟܬܝܒܐ ܝܠܗ ܩܕ ܡܝܘܝܐ ܝܠܗ ܒܚܕ ܦܨܠܐ ܩܕ ܡܪܬܝ ܡܪܝܡ ܣܝܩܬܐ ܝܠܗ. ܝܥܢܝ ܐܝܬ ܪܒܐ ܡܢܕܝܢ̈ܐ ܗܪ ܓܘܢ ܐܚܢܢ ܠܐ ܗܡܢܚ ܗܘܐ ܩܕ ܡܢܕܝܢ̈ܐ ܕܝܠܗ ܡܪܝ ܫܠܝܡܘܢ ܟܬܝܒܐ، ܣܒܒ ܚܕܟܡܐ ܡܢܗ ܠܐ ܝܢܐ ܥܒܪܐ ܥܠ ܡܘܚܐ ܕܐܢܫ̈ܐ. ܩܡܘ ܟܠܗ ܒܫܒܩܐ ܝܘܚ ܐܚܟܝ ܗܝ ܒܕܒܩܐ ܝܘܬ ܒܝܗ؟ ܕܥܝܬ؟ So ܐܢܐ ܣܒܒ ܝܘܢ ܥܕܬܐ ܕܡܕܢܚܐ، ܡܘܕܝ ܥܕܬܐ ܕܐܒܗ̈ܬܐ ܕܥܕܬܐ ܕܡܕܢܚܐ ܡܘܠܦܐ ܝܢܐ، ܐܢܐ ܒܬ ܟܠܢ ܐܠܗ. ܒܠܟܐ ܐܢܐ ܒܬ ܡܝܬܢ، ܒܬ ܐܙܠܢ، ܐܚܪܢܐ ܐܒܗ̈ܬܐ ܕܝܝ ܒܬ ܩܝܡܝ ܡܢ ܒܬܪ ܡܢܝ، ܐܢܝ ܡܘ ܒܬ ܡܝܬܝ ܓܘ ܟܢܘܫܝܐ ܣܘܢܗܕܝܩܝܐ، أهم شي ܝܠܗ ܟܢܘܫܝܐ ܣܘܢܗܕܝܩܝܐ ܩܛܥ. ܕܥܝܬ؟ ܐܝܟ ܕܗܝ ܓܗܐ ܐܚܪܬܐ ܓܘ ܕܗܝ ܚܠܩܬܐ ܕܥܒܝܕ ܠܢ، ܒܘܩܪܘܟ ܡܢܝ، ܚܕܟܡܐ ܩܫ̈ܐ ܗܘܐ ܝܢܐ ܥܒܕܐ ܪܙܐ ܦܠܢ، ܚܕܟܡܐ ܡܢܗ ܗܕܟܐ، ܐܡܪܝ ܠܐ ܗܘܝܐ ܚܕ ܪܙܐ، ܚܕ ܩܫܐ ܥܒܕ ܠܗ ܟܐܦܗ، ܗܠܐ ܟܢܘܫܝܐ ܣܘܢܗܕܝܩܝܐ ܠܐ ܝܠܗ ܩܛܝܥܐ، ܒܥܒܕܬ ܠܗ ܗܕܟܐ ܝܢ ܒܥܒܕܬ ܠܗ ܗܕܟܐ. ܐܘܦ ܐܝܐ ܚܝܢܐ ܝܠܗ ܗܘܝܐ. ܐܢܐ ܐܢ ܗܘܢ ܦܝܠܣܘܦܐ، ܐܢ ܗܘܢ ܡܘܕܝ ܕܝܘܢ، ܐܝܢܐ ܓܪܓ ܣܦܪܢ، ܚܙܚ ܪܫܢܘܬܐ ܕܥܕܬܐ، ܐܒܗ̈ܬܐ ܕܥܕܬܐ، ܐܝܡܢ ܒܐܡܪܢ ܐܒܗ̈ܬܐ ܕܥܕܬܐ، ܠܐ exclude ܥܒܕܬ ܠܗ ܦܛܪܝܪܟܐ، ܓܪܓ ܦܛܪܝܪܟܐ ܗܘܐ ܬܡܐ. ܐܢܝ ܡܘ ܒܩܛܥܝ، ܗܝ ܥܕܢܐ ܒܬ ܦܐܫ ܡܘܨܠܝܐ، ܒܬ ܗܘܝܐ عقيدة، ܟܠܢ ܒܬ ܡܦܠܚܚ ܠܗ. ܐܝܢܐ ܟܕ ܗܕܝܐ، ܥܕܬܐ ܕܡܕܢܚܐ، ܐܢܝ 2020 ܫܢ̈ܐ، ܠܐ ܝܠܗ ܡܘܦܠܚܬܐ ܐܡܝܪܬܐ ܩܕ ܡܪܬܝ ܡܪܝܡ ܣܝܩܬܐ ܝܠܗ ܠܫܡܝܐ، ܘܝܢ ܗܘܡܢܬܐ ܝܠܗ ܒܡܢܕܝܢ̈ܐ ܐܚܪ̈ܢܐ ܒܣ ܡܪܬܝ ܡܪܝܡ، ܐܝܟ ܕܐܢܝ ܕܗܘܡܙܡܐ ܠܝ، ܐܢܐ ܠܝܬ ܠܝ ܦܣܣܐ ܐܗܐ ܫܘܠܐ ܥܒܕܢ ܠܗ. ܘܗܝܟ ܚܕ ܡܢܢ ܠܝܬ ܠܗ ܦܣܣܐ ܐܗܐ ܫܘܠܐ ܥܒܕ ܠܗ، ܣܒܒ ܚܝܢܐ ܝܘܚ ܥܒܕܐ ܓܘ ܥܕܬܐ. ܟܣܝ ܒܘܬ ܐܢܐ ܢܘܗܪܐ ܕܡܘܝܠܘܟܘܢ ܒܣ ܕܥܕܬ̈ܐ ܐܚܪ̈ܢܐ، ܚܬܘ̈ܬܐ، ܕܝܢܐ ܒܘܬ ܡܪܬܝ ܡܪܝܡ، ܗܝܡܢܘܬܐ ܕܐܟܝ ܝܠܗ ܒܘܬ ܡܪܬܝ ܡܪܝܡ. ܘܐܡܝܪܘܟܘܢ ܩܕ ܩܬܘܠܝܩܝ̈ܐ ܐܝܬ ܚܕܟܡܐ ܒܘܫ ܙܘܕܐ، ܐܝܬ ܚܕܟܡܐ ܡܢܕܝܢ̈ܐ ܕܥܒܕܝ ܠܗ ܒܘܬ ܗܝܡܢܘܬܐ ܒܘܬ ܡܪܬܝ ܡܪܝܡ. ܘܚܕ ܡܢ ܕܐܢܝ ܡܢܕܝܢ̈ܐ ܝܠܗ ܩܕ ܒܘܬ ܫܟܠܐ ܘܒܘܬ ܩܝܡܝܬ̈ܐ، εικόνες ܕܐܡܪܝ ܠܗ ܒܠܫܢܐ ܝܘܢܝܐ. ܡܘܕܝ ܝܠܗ ܐܚܢܢ موقف ܕܝܢ ܡܢ ܕܐܢܝ ܡܢܕܝܢ̈ܐ ܐܚܪܬܐ ܕܡܕܢܚܐ؟ ܡܦܠܚܬܐ ܕܫܟܠܐ ܘܩܝܡܝܬ̈ܐ ܝܠܗ ܚܛܝܬܐ ܝܢ okay ܝܠܗ؟ ܡܨܐ ܥܕܬܐ ܕܡܕܢܚܐ ܡܦܠܚܐ ܐܢܝ ܡܢܕܝܢ̈ܐ؟ ܐܢܐ ܠܐ، ܐܢܐ ܢܩܝܬܐ ܟܣ. ܐܢܐ ܠܐ ܐܡܪܢ ܡܘܕܝ ܝܠܗ ܐܢܐ ܒܐܡܪܐ، ܘܠܐ ܐܡܪܢ ܡܘܕܝ ܥܕܬܐ ܕܡܕܢܚܐ ܒܐܡܪܐ ܝܠܗ. ܐܢܐ ܒܐܡܪܢ ܡܘ ܟܬܒܐ ܩܕܝܫܐ ܒܐܡܪܐ ܝܠܗ. ܠܐ ܝܠܗ؟ Okay. ܡܘܕܝ ܝܠܗ ܓܘ، ܒܬ ܐܬܚ، ܐܝܡܢ ܕܡܪܝܐ ܗܡܙܘܡܐ ܝܠܗ ܩܐ ܡܘܫܐ ܡܢ ܒܬܪ ܦܠܘܛܐ ܝܠܗ ܡܢ ܡܨܪܝܢ، ܓܘ ܡܦܩܢܐ، خروج 20، ܒܝܗܒܐ ܝܠܗ ܩܐ ܕܝܗ ܦܘܩܕܢ̈ܐ، ܠܐ ܝܠܗ؟ ܕܩܪܚ ܠܗܘܢ Ten Commandments ܝܢ وصايا العشرة، 10 ܦܘܩܕܢ̈ܐ. ܦܘܩܕܢܐ ܩܕܡܝܐ ܡܘܕܝ ܝܠܗ؟ ܒܐܡܪܐ، ܗܘܡܙܡ ܠܗ ܐܠܗܐ ܒܟܠ ܐܢܝ ܚܒܪ̈ܐ ܒܐܡܪܐ ܩܐ ܡܘܫܐ: ܐܢܐ ܝܘܢ ܡܪܝܐ ܐܠܗܘܟ، ܐܝܢܝ ܕܩܡ ܦܠܛܢܘܟ ܡܢ ܐܪܥܐ ܕܡܨܪܝܢ، ܡܢ ܒܝܬܐ ܕعبودية، ܪܓܘܬܐ. ܠܐ ܗܘܝ ܠܘܟ ܐܠܗ̈ܐ ܐܚܪ̈ܢܐ ܩܕܡ ܡܢܝ. ܠܐ ܥܒܕܬ ܠܘܟ ܨܠܡܐ ܢܩܝܪܐ ܘܠܐ ܨܘܪ̈ܝܬܐ، ܝܥܢܝ تماثيل ܠܐ ܥܒܕܬ. ܘܗܝܟ ܫܟܠܐ ܓܘ ܫܡܝܐ ܡܢ ܠܥܠ ܡܕܡܝܢܐ ܘܠܐ ܡܢ ܐܪܥܐ ܠܬܚܬ. ܠܐ ܥܒܕܬ. ܘܡܢܕܝ ܕܝܠܗ ܡܢ ܡܝܐ ܝܢ ܠܬܚܬ ܡܢ ܐܪܥܐ، ܠܐ ܣܓܕܬ ܐܠܗ ܘܠܐ ܦܠܚܬ ܐܠܗ. ܐܢܐ ܝܘܢ ܡܪܝܐ ܐܠܗܘܟ، ܐܠܗܐ ܛܢܢܐ. ܐܗܐ ܝܠܗ ܦܘܩܕܢܐ clear ܘܨܦܝܐ، ܠܐ ܝܠܗ؟ ܩܡ ܦܠܛܢܘܟ، ܐܢܐ ܝܘܢ ܐܠܗܘܟ. ܩܡ ܦܠܛܢܘܟ ܒܕܪܥܢܐ ܓܘܪܬܐ ܘܫܪܟܐ. ܦܘܩܕܢܐ ܕܡܪܝܐ ܝܠܗ. ܩܫܐ، ܠܐ ܝܘܢ ܐܢܐ. ܒܐܡܪܐ ܝܠܗ ܠܐ ܥܒܕܬ ܠܘܟ ܟܠ ܨܠܡܐ ܘܟܠ ܕܡܝܬܐ. ܗܝܟ ܠܐ ܥܒܕܬ ܠܘܟ ܨܠܡܐ ܘܕܡܝܬܐ. So ܒܘܬ ܕܐܗܐ، ܐܢܐ ܡܢܕܪܫ ܒܕܥܪܢ ܬܢܢ، ܐܢܐ ܠܐ ܝܘܢ ܗܡܙܘܡܐ، ܐܢܐ ܗܡܙܘܡܐ ܝܘܢ ܐܝܟ ܥܕܬܐ ܕܡܕܢܚܐ. ܐܢܐ ܠܐ ܝܘܢ ܗܡܙܘܡܐ ܩܐ ܛܘܦܣܐ ܓܘ ܥܕܬ̈ܐ ܕܝܘܢܝ̈ܐ ܕܗܘܝܐ ܬܡܐ ܘܐܘܪ̈ܣܢܝܐ ܐܝܬ ܠܗܘܢ أيقونات، ܒܠܟܐ تماثيل ܠܝܬ ܠܗܘܢ. ܠܐ ܝܠܗ؟ منحوتة، ܡܢܕܝܢ̈ܐ ܢܩܝܪ̈ܐ ܒܐܝܕܬ̈ܐ ܘܚܪܝܛܐ ܒܐܝܕܬ̈ܐ ܠܝܬ ܠܗܘܢ. Images ܘܠܐ ܫܟܠܐ. ܐܝܢܐ أيقونات ܐܝܬ ܠܗܘܢ. ܐܝܢܐ ܐܚܘܢܘ̈ܬܢ ܓܘ ܥܕܬܐ ܩܬܘܠܝܩܝܬܐ ܐܝܬ ܠܗܘܢ ܨܠܡܐ ܕܡܫܝܚܐ، ܩܝܡܬܐ ܕܡܫܝܚܐ، ܩܝܡܬܐ ܕܡܪܬܝ ܡܪܝܡ، ܘܩܕܝܫ̈ܐ، ܘܝܘܣܦ ܛܠܝܒܐ ܕܡܪܬܝ ܡܪܝܡ، ܘܫܪܟܐ ܕܡܢܕܝܢ̈ܐ. ܘܚܙܝܬܘܢ ܒܪܟܝ ܩܡ ܕܝܗܝ ܘܨܠܝ ܩܡ ܕܝܗܝ. ܐܢܐ ܠܝܬ ܠܝ ܫܘܠܐ ܒܩܬܘܠܝܩܝ̈ܐ. ܠܝܬ ܠܝ ܫܘܠܐ ܒܝܗܝ. ܐܢܐ ܗܡܙܘܡܐ ܝܘܢ، ܒܩܘܪܐ ܝܘܬ، ܐܢܐ ܓܘܘܒܢ ܐܝܟ ܥܕܬܐ ܕܡܕܢܚܐ. ܒܩܘܪܐ ܝܘܬ، ܚܛܝܬܐ ܝܠܗ ܝܢ ܠܐ ܝܠܗ ܚܛܝܬܐ؟ Okay. ܡܢܕܝ ܩܕܡܝܐ ܝܠܗ ܐܢܢܩܝܬܐ ܩܕ ܦܪܡܝܢ ܡܘܕܝ ܝܠܗ interpretation ܝܢ ܦܘܫܩܐ ܕܚܛܝܬܐ، مفهوم ܕܚܛܝܬܐ ܡܘܕܝ ܝܠܗ. ܚܛܝܬܐ ܝܠܗ ܐܝܡܢ ܕܐܠܗܐ ܐܡܝܪܘܟ ܝܠܗ ܐܗܐ ܡܢܕܝ ܠܐ ܥܒܕܬ ܠܗ، ܐܢܬ ܦܠܚܬ ܕܪܩܘܒܠ ܕܝܗ. ܐܠܗܐ ܐܡܝܪܗ ܩܐ ܐܕܡ ܟܠܗ ܐܝܠܢܐ ܐܟܠܬ، ܡܢ ܕܐܗܐ ܠܐ ܐܟܠܬ. ܐܝܡܢ ܕܫܡܛ ܠܗ ܦܘܩܕܢܐ ܕܐܠܗܐ ܡܘ ܗܘܐ ܠܗ؟ ܩܘܒܠ ܠܗ ܡܘܬܐ. ܝܕܥܬ؟ So ܚܛܝܬܐ ܡܘܕܝ ܝܠܗ؟ ܒܩܘܪܐ ܝܘܬ ܚܛܝܬܐ ܝܠܗ ܝܢ ܠܐ ܚܛܝܬܐ؟ ܐܝܡܢ ܕܐܠܗܐ ܐܡܪܐ ܠܐ ܬܪܨܬ ܠܘܟ ܫܟܠܐ ܘܕܡܝܬܐ، ܦܠܚܬ ܐܠܗ ܘܣܓܕܬ ܐܠܗ، ܠܐ ܚܕ ܡܢܕܝ ܕܡܕܡܬ ܠܗ ܓܘ ܫܡܝܐ ܘܠܐ ܐܪܥܐ، ܐܢܐ ܝܘܢ ܐܠܗܘܟ، ܐܠܗܐ ܛܢܢܐ. ܐܝܡܢ ܕܐܢܐ ܒܫܡܛܐ ܝܘܢ ܠܦܘܩܕܢܐ ܕܐܠܗܐ ܘܬܪܘܨܐ ܝܘܢ ܩܐ ܝܡܝܬܝ، ܒܣ ܐܢܐ ܡܘܕܝ ܝܠܗ ܗܘܝܐ؟ ܚܛܝܬܐ ܝܠܗ ܗܘܝܐ. ܣܒܒ ܫܡܛ ܠܝ ܦܘܩܕܢܐ ܕܐܠܗܐ. ܘܐܢ ܓܫܩܬ ܓܘ ܢܘܗܪܐ ܕܩܫܐ ܐܝܣܚܩ ܪܝܗܢܐ، ܓܘ ܟܬܒܐ ܕܝܗ ܥܠ ܨܠܡܐ ܘܕܡܝܬܐ، ܪܒܐ ܡܢܕܝܢ̈ܐ ܗܡܙܘܡܐ ܝܠܗ ܓܘ ܥܕܬܐ ܩܬܘܠܝܩܝܬܐ. ܐܢܐ ܠܝܬ ܠܝ ܫܘܠܐ، ܡܐ ܠܝܬ ܠܝ ܫܘܠܐ ܒܥܕܬܐ ܩܬܘܠܝܩܝܬܐ. ܐܢܝ ܗܡܘܢܐ ܝܢܐ ܒܕܐܗܐ ܡܢܕܝ، it's okay، ܠܝܬ ܠܝ ܚܕ problem، ܐܝ ܕܝܗܝ ܝܠܗ. ܐܝܢܐ ܐܢܐ ܠܐ ܗܡܢܢ ܐܘ ܡܢܕܝ ܕܝܢܐ ܐܢܝ ܗܡܘܢܐ، ܠܐ ܩܒܠܢ ܐܘ ܡܢܕܝ ܕܝܢܐ ܐܢܝ ܗܡܘܢܐ، ܩܒܘܠܗ. ܣܒܒ ܚܠܛܐ ܝܠܗ. ܩܐ ܕܝܝ ܝܠܗ ܚܠܛܐ. ܣܒܒ ܐܢܐ ܡܪܝܐ ܗܕܟܐ ܝܠܗ ܒܐܡܪܐ. ܗܡܙܡܢ ܕܡܪܝܐ ܗܕܟܐ ܝܠܗ ܒܛܥܝܐ ܩܐ ܕܝܝ. ܠܐ ܬܪܨܬ ܠܘܟ ܟܠ ܨܠܡܐ ܘܟܠ ܕܡܝܬܐ. ܐܦܢ ܒܝܕܥܝܐ ܝܘܢ ܩܕ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ ܒܠܟܐ ܗܘܐ ܠܗܘܢ ܠܐܟܐ، ܠܐ ܡܥܢܝܐ ܠܐܟܐ ܓܘ ܝܘܪܘܦ، ܗܘܐ ܠܗܘܢ ܕܘܟܢ̈ܐ ܐܚܪ̈ܢܐ، ܐܢ ܓܘ ܐܘܣܬܪܠܝܐ، ܐܢ ܓܘ ܠܒܢܢ، ܐܢ ܓܘ ܫܟܠ̈ܐ ܦܝܫܐ ܝܢܐ ܡܨܠܝܐ، ܩܝܡܝܬ̈ܐ ܦܝܫܐ ܝܢܐ ܡܘܬܒܐ، ܐܗܐ ܠܐ ܝܠܗ ܛܟܣܐ ܕܥܕܬܐ ܕܡܕܢܚܐ. ܗܝܟ ܥܕܢܐ ܠܐ ܝܠܗ ܛܟܣܐ ܕܥܕܬܐ ܕܡܕܢܚܐ. ܘܠܝܬ ܠܢ ܚܕ ܩܛܥܬܐ ܕܟܢܘܫܝܐ ܣܘܢܗܕܝܩܝܐ ܩܕ ܐܗܐ ܡܢܕܝ ܦܐܫ ܥܒܝܕܐ. ܐܢ ܗܘܝ ܠܢ ܩܛܥܬܐ ܕܟܢܘܫܝܐ ܣܘܢܗܕܝܩܝܐ، ܐܘܦ ܐܢܐ ܩܘܕܡܐ ܡܝܬܢ ܚܕ ܩܝܡܬܐ ܕ20 ܡܬܪ̈ܐ ܡܬܢܐ ܓܘ ܥܘܡܪܐ ܕܡܪܝ ܣܛܦܢܘܣ ܕܡܫܝܚܐ. ܠܐ ܡܝܬ ܡܪܬܝ ܡܪܝܡ، ܐܝܢܐ ܕܡܫܝܚܐ. 20 ܡܬܪ̈ܐ ܡܬܢܐ ܪܡܬܐ، ܡܢܝ ܒܗܡܙܡܢܝ؟ ܐܝܢܐ ܐܢܐ ܡܘܕܝ ܝܘܢ ܗܘܝܐ؟ عاصي. ܒܫܡܛܢ ܦܘܩܕܢܐ ܕܐܠܗܐ ܘܒܫܡܛܢ ܦܘܩܕܢܐ ܕܥܕܬܐ، ܣܒܒ ܥܕܬܐ ܠܐ ܝܠܗ ܩܛܝܥܬܐ ܕܐܗܐ ܡܢܕܝ. ܟܣܝ، ܗܡܙܡ ܠܘܟܘܢ ܒܣ ܕ10 ܦܘܩܕܢ̈ܐ. ܘܩܕ ܚܕ ܡܢ ܕܐܢܝ ܦܘܩܕܢ̈ܐ ܝܠܗ ܩܕ ܠܐ ܬܪܨܬ ܠܘܟ ܨܘܪܬܐ ܝܢ ܕܡܝܬܐ ܘܫܪܟܐ. ܨܠܡܐ ܘܕܡܝܬܐ. ܨܠܡܐ ܘܕܡܝܬܐ، ܒܪܟ. ܐܝܢܐ ܩܡܘܕܝ ܐܠܗܐ ܒܦܩܕܐ ܝܠܗ ܩܐ ܡܘܫܐ ܓܘ ܩܕ ܡܬܒ ܬܪܝ ܟܪ̈ܘܒܐ ܠܕܗܝ تابوت العهد، ܝܥܢܝ ܩܝܘܬܐ ܕܩܝܣܐ؟ ܡܨܬ ܡܢܗܪܬ ܠܢ ܒܘܬ ܕܝܗ ܟܣܝ؟ Yeah. ممكن ܚܕܟܡܐ ܒܬ ܐܡܪܝ ܩܕ ܐܝܐ ܗܠܒܬ ܐܢܐ، ܝܥܢܝ، ܝܠܗ ܦܘܫܩܐ ܕܝܝ، ܝܥܢܝ تحليل ܕܝܝ، ܝܥܢܝ interpretation ܕܝܝ. ܩܕ ܐܠܗܐ ܫܪܝܬܐ ܐܡܪܝ ܩܕ ܐܠܗܐ ܒܐܡܪܐ ܝܠܗ ܠܐ ܥܒܕܬ ܠܘܟ ܨܠܡܐ ܘܕܡܝܬܐ ܘܩܝܡܝܬܐ ܘܫܟܠܐ ܘܟܠ ܐܢܐ ܠܐ. ܝܠܗ ܚܕ ܦܘܩܕܢܐ ܩܕܡܝܐ. ܘܐܝܟ ܕܐܡܪܝ ܩܫܐ ܐܝܣܚܩ ܪܝܗܢܐ ܗܡܙܘܡܐ ܝܠܗ ܒܣ ܕܨܠܡܐ ܘܕܡܝܬܐ. ܐܝܢܐ ܕܘܣܝܬ، ܐܢ ܓܫܩܚ ܩܐ ܛܘܦܣܐ ܓܘ ܡܦܩܢܐ 25، خروج، ܝܥܢܝ Exodus 25، ܡܢ ܓܪܓܐ ܕ10 ܗܠ 22، ܐܠܗܐ ܒܐܡܪܐ ܝܠܗ ܒܬ ܬܪܨܝܬܘܢ ܚܕ تابوت، ܩܝܘܬܐ ܝܢ arc ܡܢ ܩܝܣܐ ܕܣܢܒܛ، ܣܢܬ ܡܚܠܝܬܐ، ܘܝܘܪܟܐ ܘܦܬܝܘܬܐ ܟܠܗ ܐܝܐ، ܘܡܠܒܫܬ ܠܗ ܒܕܗܒܐ ܨܦܝܐ ܡܢ ܩܕܡ ܬܪܥܐ ܘܡܢ ܓܘܝܗܝ. ܘܒܬܪܨܬ ܬܪܝ ܟܪ̈ܘܒܐ، ܝܥܢܝ ܡܠܐܟ̈ܐ، ܡܢ ܕܗܒܐ، ܘܒܬ ܡܬܬ ܠܗܘܢ ܚܕ ܡܕܦܐ، ܚܫܒܚ ܐܘܐ ܝܠܗ ܗܝ ܩܝܘܬܐ، ܝܥܢܝ ܗܘ arc، ܚܕ ܟܪܘܒܐ ܡܠܐܟܐ ܝܥܢܝ ܒܬ ܗܘܐ ܠܐܟܐ ܘܚܕ ܬܡܐ. ܘܐܢܐ ܡܪܐ ܐܝܕܗ ܒܬ ܗܘܝ ܦܫܝܛܐ، ܐܢܐ ܓܘܠܦܢ̈ܐ ܦܫܝܛܐ ܠܥܠܘ. ܐܢܢܩܝܬܐ ܝܠܗ ܩܕ ܡܕܥܝܢ ܚܕ ܡܢܕܝ، ܝܥܢܝ ܩܕ ܐܠܗܐ ܠܐ ܝܠܗ، ܐܠܗܐ ܠܐ ܝܠܗ ܚܣ ܠܝ ܒܐܡܪܐ ܚܕ ܡܢܕܝ ܘܫܚܠܘܦܐ ܒܬܪ 5 دقيقة ܐܚܪܢܐ ܚܕ ܡܢܕܝ ܐܚܪܢܐ. ܝܥܢܝ ܗܙܪܢ ܓܘ ܩܦܠܐܘܢ ܕ20 ܐܡܝܪܗ ܠܐ ܬܪܨܬ ܠܘܟ ܨܠܡܐ ܘܕܡܝܬܐ. ܚܪܬܐ ܐܝܟ ܕܒܐܡܪܐ ܓܘ ܩܦܠܐܘܢ 25، ܗܪ ܡܢ ܡܦܩܢܐ Exodus، ܒܚܙܝܐ ܝܘܚ ܒܐܡܪܐ ܬܪܨܬ ܠܘܟ ܩܝܘܬܐ ܩܐ ܡܘܫܐ، ܗܠܒܬ ܐܗܐ تابوت العهد ܐܝܩܪܐ ܝܠܗ، ܝܗܘܐ ܩܕ ܟܐ ܦܝܫܝ ܝܘܡ ܬܪܝ ܗܡܙܡܢ ܕܐܠܗܐ، ܣܦܪܐ ܕܡܘܫܐ ܕܝܗܘܐ ܟܬܝܒܐ، ܘܒܐܡܪܐ ܝܠܗ ܬܪܨܬ ܡܠܐܟ̈ܐ ܘܓܘܠܦܢ̈ܐ ܦܫܝܛܐ ܠܥܠܘ. ܒܣ ܐܠܗܐ ܚܣ ܠܝ contradict ܥܒܕܐ ܝܠܗ ܓܢܗ، تناقض ܥܒܕܐ ܝܠܗ ܓܢܗ، ܚܣ ܠܝ. ܐܝܢܐ ܐܢܢܩܝܬܐ ܝܠܗ ܚܕ ܡܢܕܝ ܩܕ ܝܕܥܚ، ܝܠܗ ܩܕ ܐܝܡܢ ܕܐܠܗܐ ܐܡܝܪܗ ܠܐ ܬܪܨܬ ܠܘܟ ܨܠܡܐ ܘܕܡܝܬܐ، ܠܐ ܬܪܨܬ ܠܘܟ. ܝܥܢܝ ܐܢܬ ܠܐ ܓܪܒܬ ܒimaginations ܕܝܘܟ، ܐܢܬ ܗܘܬ creative، ܐܢܬ ܬܪܨܬ ܡܢܕܝܢ̈ܐ ܨܠܡܢܬ ܠܗܘܢ. ܩܐ ܛܘܦܣܐ ܩܝܡܬܐ ܕܡܫܝܚܐ، مثلا. ܡܢܝ ܡܢܢ ܚܙܝܐ ܝܠܗ ܡܫܝܚܐ؟ ܗܝܟ ܚܕ ܡܢܢ ܠܐ ܝܠܗ ܚܙܝܐ ܡܫܝܚܐ. ܡܘ ܐܡܝܪܗ ܡܪܢ ܩܐ ܕܝܢ ܩܐ ܛܘܦܣܐ؟ ܐܡܝܪܗ ܛܘܒܐ ܠܕܐܢܝ ܕܠܐ ܩܡ ܚܙܝ ܠܝ ܘܗܘܡܢ ܠܗܘܢ ܒܝܝ. ܠܐ ܝܠܗ؟ ܚܕ ܡܣܦܝܢܘܬܐ ܐܝܬܢ ܩܕ ܫܟܠܐ ܕܡܪܢ ܥܠ ܝܪܚܬܐ ܦܝܫܐ ܝܠܗ ܫܩܝܠܐ، ܐܝܢܐ ܠܝܬ ܗܠܐ ܚܕ ܡܙܒܛܬܐ ܣܒܒ ܐܝܟܐ ܦܝܫܠܗ ܝܪܚܬܐ. ܐܝ ܕܬܪܝ ܐܝܡܢ ܕܐܡܪܐ ܝܠܗ ܠܐ ܬܪܨܬ، ܝܥܢܝ ܐܢܬ ܠܐ ܥܒܕܬ ܩܐ ܓܢܘܟ ܚܕ ܡܢܕܝ ܐܢܬ ܚܠܩܬ ܠܗ، ܐܢܬ create ܥܒܕܬ ܠܗ، ܐܢܬ ܒܪܬ ܠܗ. ܩܐ ܛܘܦܣܐ، ܐܢ ܐܕܝܘܡ ܐܬܬ ܓܘ ܡܥܪܒܐ، West، ܐܝܡܢ ܬܪܘܨܐ ܝܢܐ ܩܐ ܩܝܡܬܐ ܕܡܫܝܚܐ ܘܝܢܐ ܥܒܕܐ ܟܘܣܗ ܙܪܕܐ ܘܥܝܢܗ ܡܝܠܢ̈ܐ ܘܕܩܢܗ ܙܪܕܐ. Okay. ܐܢ ܐܙܠܬ ܓܘ ܐܦܪܝܩܝܐ، ܠܐ ܥܒܕܝ ܠܗ ܗܕܟ ܡܫܝܚܐ. ܒܬ ܥܒܕܝ ܠܗ ܟܘܣܗ ܟܪܬܢܐ ܘܕܩܢܗ ܟܪܬܢܐ ܘܐܣܡܪ. ܐܙܠܬ ܓܘ ܡܥܪܒܐ ܬܪܨܝ ܠܗ ܐܝܟ ܕܝܢ. ܐܝܢܝ ܗܠܒܬ ܐܡܪܚ ܐܢ ܗܘ appearance ܕܡܫܝܚܐ، ܕܡܝܬܐ ܕܡܫܝܚܐ ܒܘܫ ܙܘܕܐ ܐܠܢ ܝܠܗ، ܐܝܟ ܚܕ ܝܗܘܕܝܐ، ܥܒܪܝܐ، ܐܝܟ ܚܕ ܝܗܘܕܝܐ، ܕܡܝܬܗ ܐܠܢ ܝܠܗ ܒܘܫ ܙܘܕܐ ܡܢ ܕܗܘܐ ܟܘܣܗ ܙܪܕܐ ܘܥܝܢܗ ܡܝܠܢ̈ܐ ܘܫܪܟܐ. ܐܝܢܐ ܐܢܐ ܟܠܗ ܐܚܢܢ ܝܘܚ ܬܪܘܨܐ. So ܐܠܗܐ ܒܐܡܪܐ ܠܐ ܬܪܨܬ ܠܘܟ. ܣܒܒ ܠܐ ܚܙܝܐ ܐܚܢܢ. ܗܝܟ ܚܕ ܡܢܢ ܠܐ ܝܠܗ ܚܙܝܐ. ܒܥܝܬ، ܩܐ ܡܪܬܝ ܡܪܝܡ ܡܢܝ ܝܠܗ ܚܙܝܐ؟ ܗܝܟ ܚܕ ܡܢܢ ܠܐ ܝܠܗ ܚܙܝܐ ܩܐ ܡܪܬܝ ܡܪܝܡ. ܟܠ ܚܕ ܒܬܪܨ ܠܗ ܒܚܕ ܦܨܠܐ. ܐܝܢܐ ܐܝܡܢ ܕܐܚܢܢ ܬܪܘܨܐ ܝܘܚ ܘܒܚܕ ܐܘܪܚܐ ܒܚܙܝܐ ܝܘܚ ܦܚܠܬܐ ܕܐܡܪܢ، ܝܥܢܝ ܚܕܟܡܐ ܡܢܝܗܝ ܘܝܢܐ ܡܝܬܘܝܐ ܩܝܡܬܐ ܕܡܪܬܝ ܡܪܝܡ ܛܦܘ ܚܕ ܩܝܡܬܐ ܕܘܢܐ ܙܒܝܢܐ، ܥܝܕܐܝܬ، as usual ܒܬ ܗܘܝܐ ܗܡܫܐ ܓܘܠܗ ܚܘܪܐ ܘܚܕ ܫܪܦܐ ܡܝܠܢܐ، ܘܛܦܘܝܐ ܦܘܢܕܐ ܘܛܦܘܝܐ ܡܢܕܝܢ̈ܐ ܐܚܪ̈ܢܐ. ܐܗܐ ܠܐ ܝܠܗ ܕܘܙ، ܣܒܒ ܐܗܐ ܫܡܛܬܐ ܕܦܘܩܕܢܐ ܕܐܠܗܐ ܝܠܗ. ܝܢ ܩܝܡܬܐ ܕܡܫܝܚܐ ܥܒܕܚ ܠܗ ܗܕܟ. ܐܗܐ ܫܡܛܬܐ ܕܦܘܩܕܢܐ ܕܐܠܗܐ. ܠܐ ܬܪܨܬ ܠܘܟ ܨܘܪܬܐ ܘܩܝܡܝܬܐ ܘܫܪܟܐ، ܘܣܓܕܬ ܐܠܗ ܘܦܠܚܬ ܐܠܗ. ܝܥܢܝ ܒܫܡܛܢ ܦܘܩܕܢܐ ܕܐܠܗܐ ܒܕܐܢܐ ܡܢܕܝܢ̈ܐ. ܝܕܥܬ؟ ܣܒܒ ܐܢܐ، ܐܢܐ ܬܪܘܨܐ، ܐܢܐ ܠܐ ܚܙܝܐ. ܗܝܟ ܚܕ ܡܢܢ ܩܐ ܡܫܝܚܐ ܠܐ ܝܠܗ ܚܙܝܐ ܐܝܟ ܕܐܡܪܝ. ܐܝܢܐ ܗܡܢܚ ܒܝܗ. ܐܝܢܐ ܐܢ ܐܬܚ ܠܕܗܝ ܐܚܪܬܐ، ܕܘܙ ܚܕ ܒܬ ܐܡܪ ܒܣ ܩܡܘ ܐܠܗܐ ܒܐܡܪܐ ܠܐ ܬܪܨܬ؟ ܐܝܢܐ ܚܪܬܐ ܐܠܗܐ ܒܓܢܗ ܝܠܗ ܒܐܡܪܐ ܩܐ ܡܘܫܐ، ܓܘ ܩܦܠܐܘܢ ܕ25، ܡܦܩܢܐ ܝܢ خروج، ܒܐܡܪܐ ܬܪܨܬ ܩܒܘܬܐ، تابوت العهد، ܘܡܬܬ ܠܗ ܟܪ̈ܘܒܐ، ܡܠܐܟ̈ܐ، ܚܕ ܡܢ ܕܐܗܐ ܦܬܐ، ܚܕ ܡܢ ܕܐܗܐ ܦܬܐ، ܘܗܘܝ ܓܘܠܦܢܝܗܝ ܡܘܪܡܐ ܘܓܫܘܩܐ ܐܝܟܐ؟ ܠܦܬܐ، ܝܥܢܝ ܠܡܕܒܚܐ، ܡܘܕܝ ܕܝܠܗ. ܠܕܗܝ ܕܘܟܐ ܕܡܪܨ ܗܘܐ ܕܡܐ ܐܠܗ. ܠܐ ܡܢܫܝܬ ܚܕ ܡܢܕܝ. ܠܐܟܐ ܠܐ ܝܘܢ ܐܢܐ ܛܪܘܣܐ ܐܢܝ ܟܪ̈ܘܒܐ. ܐܠܗܐ ܦܩܕܝ ܝܠܗ. ܙܐ؟ ܝܥܢܝ ܐܗܐ ܓܪܓ ܦܪܫܚ. ܡܢܕܝ ܕܐܡܪܐ ܝܠܗ ܩܫܐ ܐܠܢ، ܠܐ ܛܪܨܬ ܠܘܟ ܨܠܡܐ ܘܕܡܝܬܐ. ܐܢܬ ܓܢܘܟ ܠܐ ܥܒܕܬ. ܐܝܢܐ ܐܝܡܢ ܕܐܠܗܐ ܐܡܪ ܩܐ ܕܝܘܟ ܐܠܢ، ܥܒܕ ܠܗܘܢ ܒܕܐܗܐ ܦܨܠܐ، ܗܝ ܥܕܢܐ ܐܢܬ ܠܐ ܝܘܬ ܒܫܡܛܐ ܦܘܩܕܢܐ. ܣܒܒ ܦܘܩܕܢܐ ܡܐܝܟܐ ܝܠܗ ܒܐܬܝܐ؟ ܗܘ ܕܝܠܗ ܒܝܗܒܐ ܦܘܩܕܢܐ ܠܐ ܛܪܨܬ، ܗܘ ܒܐܡܪܘܟ ܝܠܗ ܗܕܟܐ ܥܒܕ ܠܗܘܢ. So ܚܛܝܬܐ ܠܝܬ ܐܠܘܟ ܗܝ ܥܕܢܐ. ܝܕܥܝܬ ܢܝܫܝ ܡܘܕܝ ܝܠܗ؟ ܘܗܠܒܬ ܐܝܐ ܗܡܫܐ ܝܗܘܐ ܐܢܝ ܬܪܝ ܟܪ̈ܘܒܐ، ܝܗܘܐ ܓܫܘܩܐ ܠܕܡܐ ܕܡܪܨܝ ܗܘܘ ܠܗ ܟܗܢ̈ܐ، ܘܐܠܗܐ ܡܢ ܓܘܗ ܓܘܗ ܕܒܗܪܐ ܕܝܗ ܙܪܩ ܗܘܐ ܡܢ ܓܘ ܕܐܢܝ. ܝܗܘܐ ܗܡܫܐ ܒܣ ܕܗܘ فداء، ܕܗܘ redemption، ܗܘ خلاص. ܗܡܫܐ ܕܡܐ ܝܗܘܐ ܢܝܫܢܩܐ ܕܡܘܬܐ ܕܡܪܢ ܝܫܘܥ ܡܫܝܚܐ. ܘܗܡܫܐ ܓܘܠܦܢ̈ܐ ܡܘܪܡܐ ܝܢܐ، ܡܨܚ ܐܡܪܚ ܛܘܦܣܐ ܕܦܪܦܠܬܐ ܝܢܐ، ܛܠܒܬܐ، ܩܕ ܓܫܘܩܐ ܝܢܐ ܗܡܫܐ ܕܡܐ ܦܝܫܐ ܝܠܗ ܫܘܒܚܐ. ܐܝܢܐ ܐܝܡܢ ܒܚܙܝܐ ܝܘܚ ܩܕ ܡܫܝܚܐ ܝܗܒܠ ܠܗ خلاص، ܡܝܬ ܠܗ، ܐܝܡܢ ܒܚܙܝܐ ܝܘܚ ܓܘ ܩܝܡܬܗ، ܐܝܡܢ ܒܐܬܝܐ ܝܢܐ ܐܡܪܐ ܚܙܐ ܠܗܘܢ ܚܕ ܡܠܐܟܐ ܝܬܝܒܐ ܡܐܝܟܐ؟ ܟܣ ܐܩܠܗ ܘܚܕ ܟܣ ܪܫܗ. ܝܬܝܒܐ ܝܗܘܐ. ܠܐ ܝܗܘܐ ܡܘܪܡܐ ܓܘܠܦܐ. ܣܒܒ ܗܘ فداء ܗܘܐ ܠܗ، ܦܪܩ ܠܗ ܐܚܪܢܐ. ܝܕܥܝܬ؟ So ܦܪܝܫܬܐ ܝܠܗ ܡܢ ܕܐܠܗܐ ܐܡܪ ܠܘܟ ܓܘ ܦܘܩܕܢܐ ܠܐ ܛܪܨܬ، ܟܠ ܨܠܡܐ ܘܟܠ ܕܡܝܬܐ ܦܠܚܬ ܐܠܗ ܘܣܓܕܬ ܐܠܗ. ܒܫܡܢ ܐܡܪܢ ܐܕܝܘܡ ܐܝܬܢ ܐܢܫ̈ܐ ܡܬܘܒܐ ܝܢܐ ܩܝܡܝܬܐ ܕܡܪܬܝ ܡܪܝܡ ܡܫܝܚܐ ܒܣܓܕܐ ܝܢܐ ܐܠܗ. ܐܢܐ ܠܐ ܣܓܕܢ. ܐܢܐ ܒܣܓܕܢ ܠܨܠܝܒܐ ܐܚܟܝ. ܘܠܐܘܢܓܠܝܘܢ ܒܣܓܕܢ. ܣܒܒ ܒܕܐܗܐ ܗܘܐ ܠܗ ܦܘܪܩܢܐ ܩܐ ܕܝܝ. ܐܝܢܐ ܐܢܐ ܛܪܨܢ ܠܝ ܩܝܡܬܐ ܕܚܕ ܐܢܫܐ ܘܡܬܢܗ ܘܣܓܕܢܗ، ܩܕ، ܝܥܢܝ ܐܡܪܢ، ܒܠܟܐ ܠܐ، ܐܢ ܚܙܐ ܠܗܘܢ ܩܝܡܬܐ ܕܡܪܬܝ ܡܪܝܡ ܬܟܪܝ ܡܪܬܝ ܡܪܝܡ. ܩܡܘ؟ ܩܡܘ ܕܟܪܬܐ ܕܡܪܬܝ ܡܪܝܡ ܝܠܗ ܒܚܕ ܨܘܪܬܐ ܩܕ ܐܚܢܢ، ܝܢ ܡܠܝܢܬܐ ܝܠܗ ܩܐ ܕܝܢ، ܩܕ ܗܘܐ ܐܚܟܝ، ܐܝܟ ܕܐܡܪܚ، ܕܟܪܗ ܐܝܟ ܕܝܠܗ ܗܘܝܐ، ܐܝܟ ܕܡܫܝܚܐ، ܠܐ ܚܙܝܘܚ ܒܐܡܪܐ ܝܘܢ، ܐܝܢܐ ܗܘܡܢܐ ܝܘܚ ܒܝܗ، ܘܚܙܝ ܟܡܐ ܝܠܗ ܒܣܡܬܐ ܐܝܡܢ ܕܡܫܝܚܐ ܐܡܝܪܗ ܛܘܒܐ، ܛܘܒܐ. It's a blessing. ܩܐ ܕܐܢܝ ܕܠܐ ܩܡ ܚܙܝ ܠܝ ܘܗܘܡܢ ܠܗܘܢ ܒܝܝ. ܛܘܒܐ ܒܝܗܒܐ ܝܠܗ. ܘܛܘܒܐ ܠܕܗܘ ܐܢܫܐ ܕܠܐ ܝܠܗ ܚܙܝܘܗ ܩܐ ܡܫܝܚܐ ܘܕܠܐ ܝܠܗ ܚܙܝܘܗ ܩܐ ܡܪܬܝ ܡܪܝܡ ܙܐ، ܘܗܡܢ ܒܝܗ. ܠܐ ܛܪܨ ܠܗ ܩܝܡܬܐ. ܐܝ ܕܬܪܝ. ܚܙܝ ܐܒܗ̈ܬܐ ܕܝܢ، ܐܘܐ ܫܩܝܠܐ ܝܘܢ ܡܢ ܚܕ manuscript، ܚܕ مخطوطة، ܫܢܬܐ 1600 ܘܚܕ ܡܢܕܝ ܟܬܝܒܬܐ ܝܠܗ. ܕܐܒܗ̈ܬܐ ܕܝܢ، ܗܠܒܬ ܐܢܝ ܐܝܡܢ ܫܠܦܐ ܗܘܐ ܠܗ ܓܘ ܥܕܬܢ، ܒܩܪܝܐ ܝܘܚ ܚܕ ܣܗܡܐ ܚܫ ܠܗ ܠܥܬܝܩܬܐ، ܐܝܢܐ ܗܠܐ ܠܐ ܝܗܘܐ ܐܡܐ ܩܕܡ ܟܠ ܡܢܕܝ ܫܘܚܠܦܐ. ܡܘܕܝ ܝܠܗ ܒܐܡܪܐ ܓܘ ܥܘܢܝܬܐ ܕܡܪܬܝ ܡܪܝܡ؟ ܒܐܡܪܐ ܝܠܗ: ܡܪܝܡ، ܡܪܝܡ، ܒܪܝܟ ܕܘܟܪܢܟܝ، ܩܠܐ ܥܦܝܦܐ ܠܫܡܟܝ ܩܪܝܢܢ. ܡܪܝܡ، ܡܪܝܡ، ܒܪܝܟܐ ܝܠܗ ܕܘܟܪܢܟܝ، ܒܚܕ ܒܬܪܝ ܒܩܠܐ ܠܫܡܟܝ ܒܩܪܝܐ ܝܘܚ. ܐܠܦ ܐܠܦܝܢ ܘܪܘܒܘ ܪܘܒܘܢ، ܗܐ ܒܨܠܘܬܟܝ ܓܘܣܐ ܐܚܕܝܢ. ܐܠܦ̈ܐ ܘܪ̈ܘܒܬܐ ܒܨܠܘܬܐ ܕܝܟܝ ܚܨܐ ܒܡܚܝܐ ܝܢܐ. ܐܝܐ ܝܠܗ ܐܢܢܩܝܬܐ. ܒܐܡܪܐ ܝܠܗ: ܦܓܪܟܝ ܠܐ ܝܬܒ، ܥܘܗܕܢܝܟܘ ܣܦܩ ܠܢ، ܕܡܫܟܚ ܡܘܝܐ. ܒܐܡܪܐ ܝܠܗ: ܦܓܪܟܝ ܠܐ ܝܠܗ ܐܢܢܩܝܐ، ܒܚܕ ܦܨܠܐ ܡܨܢ. ܕܟܪܟܝ، ܕܟܪܐ ܕܝܟܝ ܗܘ ܡܠܝܢܐ ܝܠܗ ܩܐ ܕܝܢ. ܕܟܪܐ ܕܝܟܝ ܡܠܝܢܐ ܝܠܗ ܩܐ ܕܝܢ. ܕܡܨܚ ܐܚܢܢ ܫܩܠܚ ܠܒܐ. So ܠܐ ܝܠܗ ܠܙܡ ܕܗܘܐ ܠܢ ܩܝܡ، ܐܚܢܢ ܕܟܪܐ ܕܡܪܬܝ ܡܪܝܡ، ܐܝܟ ܒܐܡܪܐ ܝܠܗ ܐܕܝܘܡ ܓܘ ܕܐܗܐ ܥܘܢܝܬܐ، ܕܟܪܐ ܕܡܪܬܝ ܡܪܝܡ ܝܠܗ ܡܠܝܢܐ ܩܐ ܕܝܢ. ܠܐ ܝܠܗ ܓܪܓ ܛܪܨܢ ܠܝ ܚܕ ܩܝܡܬܐ. ܐܡܪܢ ܐܕܝܘܡ ܗܝ ܩܝܡܬܐ ܕܡܬܐ ܠܗ ܓܘ ܪܘܡܐ، ܝܢ ܓܘ England، ܝܢ ܓܘ Sweden، ܠܒܠܬ ܠܗ ܠܐܦܪܝܩܐ ܠܐ ܩܒܠܝ ܠܗ. ܣܒܒ ܠܐ ܩܒܠܝ ܡܪܬܝ ܡܪܝܡ ܟܘܣܘ ܙܪ، ܒܥܝ ܚܕ ܡܪܬܝ ܡܪܝܡ ܟܘܡܢܝܬܐ ܘܟܘܣܘ ܟܪܬܢܐ. ܐܝܬ ܗܕܟܐ، ܐܗܐ ܝܠܗ ܫܡܛܬܐ ܕܦܘܩܕܢܐ ܕܐܠܗܐ ܐܝܟ ܕܐܡܪܝ، ܣܒܒ ܒܐܡܪܐ ܝܠܗ ܠܐ ܛܪܨܬ ܠܘܟ ܟܠ ܨܠܡܐ ܘܟܠ ܕܡܝܬܐ. ܐܝܢܐ ܕܟܪ̈ܘܒܐ ܠܐ ܝܘܚ ܛܪܘܣܐ، ܐܠܗܐ ܒܐܡܪܐ ܝܠܗ. ܗܕܟܐ ܥܒܕܬ ܠܗܘܢ. ܐܝܟ ܕܐܡܝܪܗ ܩܐ ܢܘܚ ܩܒܘܬܐ ܗܕܟܐ ܛܪܨܬ ܠܗ. ܟܣܝܚ ܟܡܐ ܝܘܡܢ̈ܐ ܡܢ ܩܕܡ ܗܕܝܐ ܝܗܘܐ ܥܐܕܐ ܕܨܠܝܒܐ. ܘܓܘ ܪܙܐ ܕܥܒܕ ܠܢ ܓܘ ܥܘܢܝܬܐ ܕܩܢܟܐ ܕܩܪܝ ܠܢ، ܩܪܢ ܩܐܠܘܟܘܢ ܟܣܝ. ܣܢܝܩܐ ܚܕ ܢܘܗܪܐ ܒܘܬ ܕܝܗ. ܓܙܐ ܘܥܬܪܐ ܫܡܝܢܐ، ܛܥܝܢܐ ܥܕܬܟ ܦܪܘܩܢ، ܪ̈ܙܐ ܘܛܘܦܣ̈ܐ ܕܫܠܡܬ ܠܗ، ܠܒܝܚܐ ܓܘܣܐ ܘܡܣܒܪܐ. ܟܬܒܐ ܪܒܐ ܕܣܒܪܬܟ، ܘܩܝܣܐ ܣܓܝܕܐ ܕܨܠܝܒܟ، ܘܝܘܩܢܐ ܦܐܝܐ ܕܐܢܫܘܬܟ، ܪܘܪܘܝܢ ܪܙܐ ܕܦܘܪܩܢܐ. ܟܣܝ ܚܕ ܢܘܗܪܐ ܒܘܬ ܕܐܝܐ ܥܘܢܝܬܐ ܕܩܢܟܐ ܕܥܐܕܐ ܕܨܠܝܒܐ ܕܐܝܬ ܓܘܗ ܒܣ ܕܝܘܩܢܐ، ܐܢ ܡܨܝܬܘܢ ܡܢܗܪܝܬܘܢ ܒܘܬ ܕܝܗ ܟܣܝ. ܗܠܒܬ ܡܢ ܩܕܡ ܫܪܢ ܒܕܐܗܐ ܥܘܢܝܬܐ ܘܝܗܒܢ ܚܕܟܡܐ ܢܘܗܪܐ ܒܘܬ ܕܝܗ. ܣܒܒ ܐܗܐ ܡܨܢ ܬܢܢ ܒܠܟܐ ܓܘ ܚܕܟܡܐ ܡܢ ܩܠܝܪ̈ܝܩܐ ܕܝܢ، ܝܥܢܝ clergy ܕܝܢ، ܐܝܟ ܕܐܢ ܒܕܒܩܐ ܝܢܐ ܩܕ ܠܐ ܗܡ ܥܕܬܐ ܕܡܕܢܚܐ ܐܝܬ ܠܗ ܝܘܩܢ̈ܐ. ܐܝܢܐ ܐܢܐ ܒܓܪܒܢ ܒܙܒܘܢܘܬܐ ܕܝܝ ܒܚܕ تحليل، ܚܕ interpretation ܝܗܒܢ ܠܕܐܗܐ ܡܢܕܝ. ܘܡܢ ܩܕܡ ܐܬܢ ܠܕܐܝܢ، ܐܢܢܩܝܬܐ ܝܠܗ ܩܕ ܩܕܡܝܬܐ ܡܕܥܢ، ܐܢ ܫܩܠܚ ܩܐ ܛܘܦܣܐ ܟܬܒܐ ܩܕܝܫܐ، ܐܢ ܫܩܠܚ ܠܗ، ܐܚܢܢ ܠܐ ܝܘܚ ܗܘܝܐ ܓܘ ܙܒܢܐ ܕܫܠܝܚ̈ܐ، ܠܐ ܝܘܚ ܗܘܝܐ ܓܘ ܙܒܢܐ ܕܡܬܝ، ܡܪܩܘܣ، ܠܘܩܐ، ܐܘܢܓܠܣܛ̈ܐ ܕܝܢܐ ܟܬܝܒܐ ܩܐ ܕܝܢ. ܩܐ ܛܘܦܣܐ ܒܬ ܐܡܪܚ، ܡܢܝ ܐܡܪܐ ܩܕ ܡܫܝܚܐ ܐܬܝܐ ܝܠܗ ܘܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ؟ So ܒܬ ܒܢܚ ܠܗ ܠܕܐܝܢ ܠܚܕܟܡܐ facts، ܚܕܟܡܐ ܐܡܪܚ ܙܒܛܘܝܬ̈ܐ. ܒܬ ܐܡܪܚ ܩܐ ܛܘܦܣܐ ܡܢܕܝ ܩܕܡܝܐ، ܦܪܡܘܝܐ ܝܘܚ ܩܕ ܗܡܙܡܢ ܕܐܠܗܐ ܐܝܟ ܟܬܒܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܩܕ ܟܠ ܡܢܕܝ ܕܦܝܫܠܗ ܟܬܝܒܐ ܡܢ ܪܘܚܐ ܕܪܘܚ ܩܘܕܫܐ، ܗܘ ܒܝܕܥܝܐ ܝܘܚ ܩܕ ܡܢ ܐܠܗܐ ܝܠܗ. ܚܕ. ܐܝ ܕܬܪܝ ܙܒܛܘܝܬ̈ܐ ܝܢ facts ܝܗܘܐ ܩܕ ܫܠܝܚ̈ܐ ܕܦܝܫܠܗܘܢ ܡܢ ܒܬܪ ܡܘܬܐ ܕܡܪܢ ܘܩܝܡܬܗ، ܐܢܝ ܝܗܒܠܗܘܢ ܣܗܕܘܬܐ ܩܐ ܕܝܢ. ܩܐ ܛܘܦܣܐ ܫܡܥܘܢ ܘܝܘܚܢܢ ܐܡܪܐ ܝܠܗ ܐܚܢܢ ܚܙܐ ܠܢ ܐܘܦ ܡܢ ܒܬܪ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ. So ܒܝܗܒܐ ܝܢܐ ܣܗܕܘܬܐ ܡܢܕܪܫ. ܚܪܬܐ ܫܒܘܩ ܡܢ ܫܠܝܚ̈ܐ، ܦܘܠܘܣ ܫܠܝܚܐ، ܐܝܓܗ ܗܠܐ ܫܐܘܠ ܝܗܘܐ ܓܘ أعمال الرسل ܝܢ Acts ܝܢ ܣܘܥܪܢܐ ܕܫܠܝܚ̈ܐ ܝܢ ܦܪܟܣܝܣ ܕܫܠܝܚ̈ܐ، ܩܦܠܐܘܢ ܕ9 ܒܬ ܚܙܝܬ ܫܐܘܠ ܝܗܘܐ ܫܡܗ ܩܕܡܝܬܐ. ܐܝܡܢ ܒܚܫܐ ܝܠܗ ܩܕ ܡܩܛܠ ܩܐ ܡܫܝܚܝ̈ܐ، ܒܚܫܐ ܝܠܗ ܣܘܪܝܐ، ܘܫܩܝܠܐ ܚܕܐ ܐܓܪܬܐ ܡܢܗ ܩܕ ܡܝܬܐ ܘܐܡܪܚ persecute ܥܒܕܝ ܠܗܘܢ، اضطهاد ܥܒܕܝ ܠܗܘܢ. ܡܪܢ ܦܝܫܐ ܝܠܗ ܚܙܝܐ ܐܠܗ ܒܐܘܪܚܐ ܩܐ ܕܪܡܣܘܩ، دمشق ܕܐܕܝܘܡ. ܘܦܘܠܘܣ ܐܘܦ ܐܝ ܣܗܕܘܬܐ ܒܝܗܒܐ ܝܠܗ. ܚܪܬܐ ܡܢ ܒܬܪ ܗܕܟ ܡܫܝܚܐ ܦܝܫܐ ܝܠܗ ܚܙܝܐ ܫܒܘܩ ܡܢ ܬܠܡܝ̈ܕܐ ܘܫܒܘܩ ܡܢ ܦܘܠܘܣ ܩܐ 500 ܓܢܬ̈ܐ ܐܚܪ̈ܢܐ. So ܟܠ ܐܗܐ ܝܠܗ ܣܗܕܘܬܐ ܒܘܬ ܗܘܝܬܐ ܕܡܪܢ، ܩܝܡܬܐ ܕܡܢ ܓܘ ܕܡܝ̈ܬܐ. ܚܪܬܐ ܐܢ ܐܬܚ ܠ history ܝܢ ܬܫܥܝܬܐ ܒܬ ܚܙܚ ܝܘܣܝܦܘܣ، ܐܝܢܝ ܕܝܗܘܐ ܚܕ ܡܠܦܢܐ ܝܗܘܕܝܐ، ܐܘܦ ܗܘ ܒܟܬܒܐ ܝܠܗ ܒܣ ܕܐܗܐ ܡܢܕܝ. ܘܚܪܬܐ ܒܐܬܝܐ ܝܢܐ ܐܒܗ̈ܬܐ ܕܥܕܬܐ، ܐܒܗ̈ܬܐ ܕܥܕܬܐ ܕܦܪܣ ܠܗܘܢ ܓܘ ܕܘܢܝܐ ܟܠܗ ܡܫܚܘܕܐ ܡܟܪܘܙܐ ܡܪܢ ܝܫܘܥ ܡܫܝܚܐ ܘܩܝܡܐ ܡܢ ܓܘ ܕܡܝ̈ܬܐ. ܟܠ ܐܢܝ ܝܢܐ ܣܗܕܘܝܬ̈ܐ ܩܐ ܕܝܢ ܩܕ ܗܡܙܡܢ ܕܡܪܝܐ ܝܠܗ ܚܝܬܐ، ܘܟܠ ܡܢܕܝ ܕܝܠܗ ܒܢܒܝܘܬܐ ܗܘܝܐ ܒܣ ܕܝܫܘܥ ܡܫܝܚܐ ܬܘܡܡ ܠܗ، ܘܐܢܝ ܝܗܒܠ ܠܗܘܢ ܣܗܕܘܬܐ. So ܠܕܐܝܢ ܐܢܐ ܒܥܝܢ ܒܢܢ ܠܕܐܗܐ ܡܘܕܟܪܘܟ ܐܗܐ ܥܘܢܝܬܐ ܘܝܘܩܢ̈ܐ ܘܫܪܟܐ. ܝܘܩܢ̈ܐ ܝܢ icons، ܝܢ أيقونات، ܝܢ ܒܝܘܢܝܐ εικόνες ܕܝܢܐ ܒܐܡܪܐ. Okay. ܒܬ ܐܬܢ ܩܕܡܝܬܐ ܗܡܙܡܚ ܬܫܥܝܬܢܐܝܬ. ܬܫܥܝܬܢܐܝܬ، ܐܢ ܓܫܩܚ ܠܥܘܡܪ̈ܢܐ ܕܝܢ، ܥܘܡܪ̈ܢܐ ܕܥܕܬܐ ܕܡܕܢܚܐ. ܘܐܝܟ ܒܝܕܥܝܐ ܝܘܚ، ܝܥܢܝ ܗܘ ܥܘܡܪܐ ܒܘܫ ܥܬܝܩܐ، ܥܬܝܩܐ ܕܐܝܬ ܠܗ ܥܕܬܐ ܕܡܕܢܚܐ، ܝܠܗ ܥܘܡܪܐ ܕܡܪܬܝ ܡܪܝܡ ܓܘ ܐܘܪܡܝ، ܐܝܪܢ. ܐܝܢܝ ܕܐܡܪܐ ܝܢܐ ܒܠܟܐ ܓܘ ܕܪܐ ܕܬܪܝ ܒܢܝܐ ܝܠܗ. ܘܐܢܐ ܦܪܨܘܦܐܝܬ ܚܙܝܘܢ، ܡܢ ܡܢܚܐ ܕܚܣܝܐ ܡܪܝ ܕܢܚܐ ܦܛܪܝܪܟܐ ܕܥܕܬܐ ܚܝܫܢ ܬܡܐ ܚܙܝܢ ܗܘ ܥܘܡܪܐ. ܥܒܪܬ ܓܘܗ، ܠܐ ܚܙܝܬ ܚܕܐ ܕܘܟܐ ܩܕ ܢܩܪܬܐ ܝܠܗ، ܝܢ ܫܟܠܐ ܝܠܗ، ܝܢ ܓܪܫܬܐ ܕܫܟܠܐ ܝܠܗ، ܝܢ ܚܕ ܐܝܩܘܢܐ ܝܠܗ، ܚܕ icon، ܗܝܟ ܥܕܢܐ ܘܗܝܟ ܕܘܟܐ ܠܐ ܚܙܝܬ ܓܘ ܥܘܡܪܐ ܕܝܢ. ܗܘ ܥܘܡܪܐ ܒܘܫ ܥܬܝܩܐ. ܐܢ ܐܬܚ ܠܥܘܡܪ̈ܢܐ ܐܚܪ̈ܢܐ ܩܐ ܛܘܦܣܐ، ܐܝܬܠܢ ܥܘܡܪ̈ܢܐ ܪܒܐ ܥܬܝܩ̈ܐ ܓܘ ܡܕܢܚܐ، ܓܘ ܥܝܪܩ، ܐܝܬܠܢ ܥܘܡܪܐ ܕܡܪܝ ܓܝܘܪܓܝܣ ܕܓܘ ܒܕܝܠ ܪܒܐ ܥܬܝܩܐ ܝܠܗ، ܐܝܬܠܢ ܥܘܡܪܐ ܕܡܪܝ ܣܒܐ ܪܒܐ ܥܬܝܩܐ ܝܠܗ، ܐܝܬܠܢ ܥܘܡܪ̈ܢܐ ܐܚܪ̈ܢܐ ܗܪ ܓܘ ܐܘܪܡܝ ܓܘ ܐܝܪܢ، ܕܝܢܐ ܦܝܫܐ ܐܚܟܝ ܚܕܟܡܐ ܓܘܕ̈ܐ ܡܢ ܥܘܡܪܐ، ܕܝܢܐ ܬܠܝܚܐ ܡܢ ܙܒܢܐ، ܗܝܟ ܕܘܟܐ ܠܓܘܕܢ̈ܐ ܠܐ ܚܙܝܬ ܚܕ ܢܩܫܐ ܝܢ رسم ܕܚܕ ܐܝܩܘܢܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܩܐ ܛܘܦܣܐ ܓܘ ܪܘܡܐ ܚܝܫܐ ܝܘܢ، ܬܚܪܢ، ܐܢ ܠܐ ܝܘܢ ܒܚܠܛܐ، ܓܘ ܚܕܟܡܐ ܕܘܟܢ̈ܐ ܬܚܘܬ ܗܪ ܥܘܡܪܐ ܕܡܪܝ ܦܛܪܘܣ ܕܝܠܗ ܬܡܐ، ܨܠܝܒܐ ܐܢ ܐܠܬܚ ܒܚܙܝܐ ܝܘܚ ܗܘܐ، ܐܝܓܗ ܕܡܫܝܚܝ̈ܐ ܡܙܕܘܥܬܐ ܚܝܝ ܗܘܘ ܓܘ ܪܘܡܐ، ܒܚܙܝܬ ܗܘܐ ܠܓܘܕܐ ܐܝܬ ܗܘܐ ܫܟܠܐ، ܓܪܝܫܐ ܗܘܐ ܫܟܠܐ. ܐܝܢܐ ܓܘ ܥܕܬܐ ܕܡܕܢܚܐ، ܓܘ ܥܘܡܪ̈ܢܐ ܕܥܕܬܐ ܕܡܕܢܚܐ، ܗܝܟ ܥܕܢܐ ܐܗܐ ܡܢܕܝ ܠܐ ܚܙܝܬ ܠܗ. So ܐܗܐ ܝܠܗ ܚܕܐ ܬܫܥܝܬܐ ܩܐ ܕܝܢ ܡܫܪܘܪܐ ܝܠܗ ܩܕ ܥܕܬܐ ܕܡܕܢܚܐ ܗܝܟ ܥܕܢܐ أيقونات ܝܢ رسومات ܝܢ ܐܡܪܚ ܫܟܠܐ ܠܐ ܝܠܗ ܡܘܦܠܚܬܐ. ممكن ܚܕܟܡܐ ܒܬ ܐܡܪܝ ܠܗ ܩܕ ܐܝܡܢ ܡܫܠܡܢܘܬܐ ܓܘ ܕܪܐ ܕܫܒܥܐ ܥܒܪܗ ܓܘ ܡܕܢܚܐ، ܐܚܢܢ ܣܒܒ ܝܘܚ ܗܘܐ ܬܚܘܬ ܫܘܠܛܢܐ ܕܐܡܪܚ ܡܫܠܡܢܘܬܐ ܘܫܪܟܐ، ܫܩܝܠܐ ܝܠܗ ܡܢ ܓܘ ܥܘܡܪ̈ܢܐ ܕܝܢ. ܐܝܢܐ ܗܝܟ ܡܫܪܪܬܐ ܝܢ ܡܙܒܛܬܐ ܠܕܐܗܐ ܡܢܕܝ ܠܝܬܢ. ܐܗܐ ܡܢܕܝ ܠܐ ܝܠܗ ܕܘܙ. ܣܒܒ ܐܢ ܐܝܬ ܗܘܐ ܠܢ، ܐܘܦܢ ܫܩܠܚ ܗܘܐ ܠܗܘܢ ܒܬ ܚܙܝܬ ܗܘܐ ܩܕ ܕܘܢܐ ܚܕܟܡܐ ܓܪܕܝܬ̈ܐ ܕܘܠܗ ܐܝܬܢ ܐܝܟ ܚܕܟܡܐ ܡܢ ܥܘܡܪ̈ܢܐ ܕܝܢ ܓܘ ܓܪܒܝܐ ܕܥܝܪܩ، ܐܝܡܢ ܕܐܡܪܚ ܩܬܘܠܝܩܝܘܬܐ ܥܒܪܗ ܓܘ ܥܕܬܐ ܕܡܕܢܚܐ ܒܫܢܬܐ ܕ1551، ܐܢ ܟܬܒܝܬ̈ܐ ܕܝܗܘܐ ܟܬܝܒܐ ܗܝܡܢܘܬܐ ܕܐܒܗ̈ܬܐ ܕܝܢ، ܚܙܝܬ ܕܘܢܐ ܓܪܝܕܘ ܫܘܚܠܦܘ، ܐܢ ܝܠܗ ܝܡܐ ܕܡܫܝܚܐ ܥܒܝܕܘܢܐ ܝܡܐ ܕܐܠܗܐ، ܒܬ ܚܙܝܐ ܕܘܢܐ ܓܪܝܕܬܐ ܡܢ ܒܝܬ ܩܒܘܪܐ ܕܝܗ ܝܢ ܓܘ ܥܘܡܪ̈ܢܐ ܝܢ ܐܝܟܐ. ܐܝܢܐ ܐܚܢܢ ܓܘ ܥܘܡܪ̈ܢܐ ܕܝܢ ܗܝܟ ܥܕܢܐ ܠܝܬܢ ܚܕ ܡܢܕܝ ܓܪܝܕܐ. ܐܗܐ ܡܫܪܘܪܐ ܝܠܗ ܩܕ ܗܝܟ ܥܕܢܐ ܥܕܬܐ ܕܡܕܢܚܐ ܝܘܩܢ̈ܐ ܝܢ icons ܠܐ ܝܠܗ ܡܘܦܠܚܬܐ. ܐܚܪܬܐ ܫܒܘܩ ܐܢܐ ܩܪܢܗ ܐܗܐ ܗܠ ܩܐ ܕܝܢ ܙܚܡܬ ܠܐ ܗܘܝܐ. ܝܥܢܝ ܐܢܢܩܝܬܐ ܝܠܗ ܚܕܟܡܐ ܩܕ ܐܡܪܚ ܐܢ ܩܠܝܪ̈ܝܩܐ ܕܝܢ ܝܢ ܟܗܢ̈ܐ ܕܝܢ، ܝܥܢܝ ܫܒܘܩ ܡܢܗ ܡܢܝ، ܒܠܟܐ ܠܐ ܣܙܓܪܝ، ܐܝܢܐ ܫܒܘܩ ܐܢܐ ܡܬܢܗ ܩܐ ܕܝܘܟܘܢ ܕܐܗܐ ܦܨܠܐ. ܒܐܡܪܐ ܝܘܢ ܐܚܢܢ ܐܢ ܫܩܠܬ ܠܗܘܢ ܚܘܕܪܐ ܕܥܕܬܐ ܕܡܕܢܚܐ، ܬܠܬܐ ܕܘܒܩ̈ܐ، ܐܝܟ ܩܫܐ ܒܝܕܥܝܐ ܝܘܬ، ܬܠܬܐ ܕܘܒܩ̈ܐ ܐܝܬܠܢ. ܠܝܬܢ ܚܕܐ ܕܘܟܐ ܐܚܪܬܐ ܩܕ ܡܫܟܚܬ ܓܘ ܥܘܢܝܬܐ ܕܝܢ، ܒܣ ܕܝܘܩܢ̈ܐ ܗܘܡܙܡܐ ܝܢܐ، ܒܠܟܐ ܐܢܐ ܠܐ ܝܘܢ ܕܟܪܐ، ܐܝܢܐ ܒܚܙܚ ܚܕܟܡܐ ܡܢ ܩܠܝܪ̈ܝܩܐ ܕܝܢ، ܟܠܗ ܬܠܬܐ ܚܘܕܪ̈ܐ ܕܘܒܩ̈ܐ ܕܝܠܗ ܬܫܥܝܬܐ، ܬܐܘܠܘܓܝܐ، لاهوت، theology ܕܥܕܬܐ ܕܡܕܢܚܐ، ܡܢ ܟܠܗ ܡܬܒܚ ܚܕܐ ܦܬܐ، ܬܝܐ ܝܘܚ ܕܒܩܚ ܒܕܐܗܐ ܓܪܓܐ. ܐܗܐ ܚܒܪܐ ܕܝܘܩܢܐ. Okay. ܫܒܘܩ ܐܢܐ ܐܬܢ ܓܫܩܢܗ، ܫܒܘܩ ܥܒܕܢ ܐܡܪܚ تأمل ܓܘܗ، meditate ܥܒܕܢ ܓܘܗ. Meditate ܥܒܕܢ ܓܘܗ. ܚܕ ܝܠܗ ܡܘܕܝ ܝܠܗ ܥܘܢܝܬܐ ܕܗܡܙܘܡܐ ܝܠܗ ܩܐ ܕܝܢ ܐܒܗ̈ܬܐ ܕܝܢ. ܒܐܡܪܐ ܝܠܗ ܓܙܐ ܘܥܬܪܐ ܫܡܝܢܐ، ܚܙܝܢܐ ܘܕܘܠܬܐ ܕܫܡܝܐ، ܛܥܢܬܐ ܝܠܗ ܥܕܬܘܟ ܦܪܘܩܢ، ܝܥܢܝ ܕܒܩܬܐ ܝܠܗ ܒܐܝܕܗ ܦܪܘܩܢ. ܡܘܕܝ ܝܠܗ ܕܒܩܬܐ ܒܐܝܕܗ؟ ܐܗܐ ܥܬܪܐ ܫܡܝܢܐ، ܐܢܐ ܘܕܐܢ ܠܐ ܝܠܗ ܙܘܙܐ، ܐܠܐ ܐܝ موهبة، ܐܝ ܚܠܥܬ، ܐܝ gift ܕܐܠܗܐ ܝܗܒܐ ܠܗ ܩܐ ܕܝܢ ܒܝܕ ܡܪܢ ܝܫܘܥ ܡܫܝܚܐ. ܒܡܘܕܝ ܝܠܗ ܒܐܡܪܐ ܛܥܢܬܐ ܝܠܗ ܒܡܘܕܝ؟ ܒܪ̈ܙܐ ܘܛܘܦܣ̈ܐ ܕܐܫܬܠܡܬ ܠܗ. ܠܫܢܐ ܣܦܪܝܐ، ܒܪ̈ܙܐ ܘܛܘܦܣ̈ܐ ܕܐܫܬܠܡܬ ܠܗ. ܝܥܢܝ ܒܪ̈ܙܐ ܘܛܘܦܣ̈ܐ، نماذج، ܝܢ نموذج، ܘܪ̈ܙܐ ܝܢܐ ܡܢܕܝܢ̈ܐ ܐܠܗܝ̈ܐ ܕܐܚܢܢ ܠܐ ܦܪܡܝܚ ܠܗܘܢ. ܐܝܟ ܕܐܡܝܪܝ ܒܠܟܐ ܒܬ ܗܘܝܐ ܐܢܬ ܡܥܡܘܕܐ ܝܘܬ، ܒܛܠܒܐ ܝܘܬ ܪܘܚܐ ܕܩܘܕܫܐ ܒܨܠܝܐ ܝܠܗ ܓܘ ܡܝܐ، ܒܬ ܡܫܘܕ ܝܠܗ ܙܥܘܪܐ ܓܘܗ، ܐܢ ܒܪܘܢܐ ܝܠܗ ܐܢ ܒܪܬܐ ܝܠܗ، ܦܝܫܐ ܝܢܐ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܚܕ ܐܦܣܩܘܦܐ ܐܝܕܗ ܡܬܘܒܐ ܝܠܗ ܪܫ ܚܕ ܥܠܡܝܐ، ܥܒܕܘ ܠܗ ܫܡܫܐ، ܪܘܚܐ ܕܩܘܕܫܐ ܩܒܘܠܐ ܝܠܗ، ܐܗܐ ܝܠܗ ܪܙܐ. ܘܛܘܦܣ̈ܐ ܝܢܐ ܚܕ نموذج ܕܝܗܒܠ ܠܘܟ ܩܐ ܕܝܢ، ܒܬ ܐܬܢ ܐܠܗ. ܐܝܢܐ ܐܢܢܩܝܘܬܐ ܓܘ ܕܐܗܐ ܝܠܗ ܕܠܐ ܡܢܫܝܚ ܠܗ، ܒܐܡܪܐ ܝܠܗ ܒܪ̈ܙܐ ܘܛܘܦܣ̈ܐ ܕܐܫܬܠܡܬ ܠܗ. ܝܥܢܝ ܒܥܐ ܐܡܪ، ܡܪܢ ܥܕܬܐ ܕܝܘܟ ܕܒܩܬܐ ܝܠܗ ܒܐܝܕܐ ܕܝܘܟ ܚܕ ܥܘܬܪܐ ܪܒܐ ܫܡܝܢܐ، ܚܕ ܕܘܠܬܐ ܪܒܐ. ܐܝܢܝ ܕܐܢܬ ܒܪܙܐ، ܝܥܢܝ ܐܢܬ ܡܫܝܚܐ، ܐܢܬ ܡܫܝܚܐ، ܒܪܙܐ ܘܒܛܘܦܣ̈ܐ ܡܣܘܦܝܐ ܠܘܟ ܒܐܝܕܐ ܕܝܢ. ܡܣܘܦܝܐ ܠܘܟ ܒܐܝܕܐ ܕܥܕܬܐ. ܠܐ ܡܢܫܝܬ، ܐܗܐ ܪܒܐ ܐܢܢܩܝܬܐ ܝܠܗ. ܘܐܫܬܠܡܬ، ܝܠܗ ܐܢ ܓܫܩܚ ܠܗ ܓܘ ܐܢ ܠܟܣܝܩܘܢ̈ܐ ܕܐܘܓܝܢ ܡܢܐ ܘܬܐܘܡܐ ܥܒܕܐ، ܒܬ ܚܙܬ ܐܫܠܡܬ، ܝܥܢܝ سلمت بيدها. ܫܒܘܩ ܡܫܩܠܢ، ܦܫܩܢ ܒܕܐܗܐ. ܝܥܢܝ ܕܐܢܬ you gave it to the church. ܐܢܬ ܝܗܒܐ ܠܘܟ، ܡܫܝܚܐ ܐܢܬ ܝܗܒܐ ܠܘܟ. So ܐܗܐ ܪܒܐ ܐܢܢܩܝܬܐ ܝܠܗ. So ܒܬ ܐܬܚ ܚܙܚ ܚܪܬܐ ܟܬܒܐ ܡܘܕܝ ܝܠܗ ܒܟܬܒܐ، ܡܘܕܝ ܡܫܝܚܐ ܝܗܒܠ ܠܗ ܩܐ ܕܝܢ. ܚܕ، ܩܡ ܝܗܒܬ ܠܢ، ܗܠܒܬ ܒܕܐܢܝ ܐܝܟ ܕܐܡܪܚ، ܪ̈ܙܐ ܘܛܘܦܣ̈ܐ، ܐܚܢܢ ܕܒܝܩܐ ܝܘܚ ܚܨܐ ܡܚܝܐ ܝܘܚ ܒܝܗ. ܡܘ ܝܗܒܠ ܠܘܟ ܩܐ ܕܝܢ؟ ܡܫܝܚܐ ܡܘ ܝܗܒܠ ܠܘܟ ܩܐ ܕܝܢ؟ ܒܐܡܪܐ ܟܬܒܐ ܪܒܐ ܕܣܒܪܬܟ. ܟܬܒܐ ܓܘܪܐ ܕܡܫܚܕܬܘܟ، ܝܥܢܝ ܕܝܠܗ ܐܘܢܓܠܝܘܢ. ܡܫܝܚܐ ܝܗܒܠ ܠܗ ܩܐ ܕܝܢ ܒܝܕ ܫܠܝܚ̈ܐ. ܐܘܐ ܚܕ، ܐܢܬ ܩܡ ܣܦܬ ܠܗ ܩܐ ܕܝܢ. ܘܩܝܣܐ ܣܓܝܕܐ ܕܨܠܝܒܟ. ܚܙܝ، ܐܢܢܩܝܬܐ ܝܠܗ ܩܕ ܫܡܥܚ. ܝܥܢܝ، ܐܢܬ ܣܘܦܝܐ ܠܘܟ، ܐܝܡܢ ܕܐܡܪܐ ܝܠܗ ܐܢܬ، ܗܡܙܘܡܐ ܝܠܗ ܒthird person، ܗܡܙܘܡܐ ܝܠܗ بالشخص الغائب، ܠܐ ܝܠܗ؟ ܐܢܬ ܣܘܦܝܐ ܠܘܟ، ܡܘ ܣܘܦܝ ܠܘܟ ܩܐ ܕܝܢ؟ ܐܘܢܓܠܝܘܢ ܕܝܘܟ، ܟܬܒܐ ܪܒܐ ܕܣܒܪܬܟ، ܝܥܢܝ ܐܘܢܓܠܝܘܢ ܕܝܘܟ، ܘܩܝܣܐ ܣܓܝܕܐ ܕܨܠܝܒܟ، ܘܩܝܣܐ ܣܓܝܕܐ ܕܨܠܝܒܘܟ، ܗܡܙܘܡܐ ܝܘܚ ܒܘܬ ܕܗܘ، ܗܘ ܝܠܗ ܣܘܦܝܘ ܩܐ ܕܝܢ، ܘܝܘܩܢܐ ܦܝܐ ܕܐܢܫܘܬܟ. Okay. ܡܚܙܐ ܠܝ ܓܘ ܡܬܝ ܘܡܪܩܘܣ ܘܠܘܩܐ ܘܝܘܚܢܢ، ܩܕ ܡܫܝܚܐ، ܐܢ ܡܫܝܚܐ ܓܘ ܐܘܢܓܠܝܘܢ، ܡܬܝ، ܡܪܩܘܣ، ܠܘܩܐ، ܠܐ، ܓܘ إنجيل ܡܥܢܝܐ، ܐܢ ܡܫܝܚܐ ܣܘܦܝܐ ܝܠܗ ܝܘܩܢܐ ܕܝܗ، ܦܪܨܘܦܐ ܕܝܗ، ܐܡܝܪܐ ܝܠܗ ܩܐ ܦܠܢ ܬܐ ܓܪܘܫ ܠܗ ܫܟܠܐ ܕܝܝ، ܘܗܝ ܣܘܦܝܐ ܝܠܗ ܩܐ ܬܠܡܝ̈ܕܐ ܕܝܗ، ܘܡܬܝ ܘܡܪܩܘܣ ܠܘܩܐ ܘܝܘܚܢܢ ܟܬܝܒܐ ܝܠܗ، ܐܢܐ ܒܬ ܐܡܪܢ، ܒܣ ܗܡ ܠܐܟܐ، ܐܗܐ ܝܘܩܢܐ ܕܗܡܙܘܡܐ ܝܠܗ ܓܘ ܚܘܕܪܐ ܝܠܗ ܒܫܟܠܐ ܕܡܫܝܚܐ. ܐܝܢܐ ܫܒܘܩ ܐܬܐ ܟܠ ܚܕ ܩܠܝܪܝܩܐ، ܟܠ ܚܕ ܟܬܒܐ، ܚܕ عالم، ܚܕ professor، ܫܒܘܩ ܐܡܪ ܩܐ ܕܝܝ ܩܕ ܡܬܝ ܘܡܪܩܘܣ ܠܘܩܐ ܘܝܘܚܢܢ، ܝܢ ܐܓܪ̈ܝܬܐ ܕܦܘܠܘܣ ܫܠܝܚܐ، ܡܫܝܚܐ ܐܡܝܪܗ ܣܦܘܝܐ ܝܘܢ ܒܐܝܕܘܟܘܢ ܝܘܩܢܐ. ܠܝܬ. ܝܕܥܬ؟ So، ܡܢܕܪܫ ܒܕܥܪܢ ܬܢܢ. ܒܐܡܪܐ ܝܠܗ ܓܙܐ ܘܥܬܪܐ ܫܡܝܢܐ ܛܥܝܢܐ ܥܕܬܟ ܦܪܘܩܢ. ܛܥܢܬܐ ܝܠܗ ܥܕܬܘܟ ܝܐ ܦܪܘܩܢ ܐܗܐ ܚܠܥܬ ܡܥܓܒܢܬܐ ܕܡܢ ܫܡܝܐ ܡܨܚ ܡܬܚ ܠܗ. ܒܪ̈ܙܐ ܘܛܘܦܣ̈ܐ ܕܐܫܠܡܬ ܠܗ. ܒܪ̈ܙܐ ܡܢܕܝܢ̈ܐ أسرار، أسرار الكنيسة. ܗܝ ܗܡܙܡܚ ܒܣ ܪ̈ܙܐ ܝܢܐ، ܡܥܡܘܕܝܬܐ، ܣܝܡܝܕܐ، ܩܘܪܒܢܐ ܩܕܝܫܐ. ܘܛܘܦܣ̈ܐ ܝܢܐ ܐܝܟ ܕܐܡܪܚ ܐܢ نماذج ܕܝܗܒܐ ܠܘܟ ܩܐ ܕܝܢ. ܘܚܕ ܝܠܗ ܐܝܟ ܕܐܡܝܪܝ، ܟܬܒܐ ܪܒܐ ܕܣܒܪܬܐ ܒܕܘܙ، ܐܘܢܓܠܝܘܢ ܦܝܫܠܗ ܝܗܒܐ ܩܐ ܕܝܢ. ܩܝܣܐ ܣܓܝܕܐ ܕܨܠܝܒܟ، ܨܠܝܒܐ ܕܝܘܟ، ܒܝܕܥܝܐ ܝܘܚ ܡܫܝܚܐ ܒܓܢܗ ܐܡܝܪܗ، ܒܪܘܢܐ ܕܐܢܫܐ ܒܬ ܦܐܫ ܣܘܦܝܐ، ܦܐܫ ܡܚܝܐ ܥܠ ܩܝܣܐ ܕܙܩܝܦܐ. ܐܫܟܪܐ. ܡܢܝ ܕܠܐ ܫܩܠ ܙܩܝܦܐ ܘܐܬܐ ܒܬܪܝ، ܟܠܗ ܠܐ ܝܠܗ ܚܫܝܚܐ ܐܠܝ، ܡܫܝܚܐ ܐܡܝܪܗ ܝܠܗ. ܐܝܢܐ ܝܘܩܢܐ ܦܝܐ ܕܐܢܫܘܬܟ، ܗܝܟ ܕܘܟܐ ܠܝܬܢ ܩܕ ܡܫܝܚܐ ܒܣܘܦܝܐ ܝܠܗ ܩܐ ܥܕܬܗ ܐܗܐ ܡܢܕܝ. ܠܝܬܢ ܫܟܠܐ، ܠܝܬܢ ܝܘܩܢܐ، ܠܝܬܢ ܨܠܡܐ ܩܕ ܡܫܝܚܐ ܓܘ ܟܬܒܐ ܩܕܝܫܐ ܕܚܕܬܐ ܡܣܘܦܝܐ ܝܠܗ ܩܐ ܕܝܢ. ܘܐܬܐ ܟܠ ܚܕ، ܐܢ ܚܕ ܡܙܒܛ ܩܐ ܕܝܝ ܩܕ ܡܫܝܚܐ ܫܒܝܩܐ ܝܠܗ ܝܘܩܢܐ ܕܝܗ، ܝܥܢܝ ܫܟܠܐ ܕܝܗ ܪܣܝܡܐ، ܓܪܝܫܐ ܫܟܠܐ، ܐܢܐ ܒܬ ܕܥܪܢ ܒܬ ܡܘܕܝܢ ܒܐܡܪܢ، ܒܣ ܐܗܐ ܥܘܢܝܬܐ ܠܐܟܐ ܕܝܘܩܢܐ، ܒܣ ܗܡ ܒܣ ܫܟܠܐ ܕܡܫܝܚܐ ܝܠܗ ܗܡܙܘܡܐ. ܐܝܢܐ ܠܝܬܢ، ܣܒܒ ܡܫܝܚܐ ܠܐ ܝܠܗ ܣܘܦܝܐ ܒܐܝܕܢ. ܐܝܢܐ ܠܐܟܐ ܝܘܩܢܐ ܦܝܐ ܕܐܢܫܘܬܟ، ܐܢܐ ܒܣ ܐܙܓܪܢ ܡܢ ܚܣܝܘܬ ܡܪܝ ܥܡܢܘܐܝܠ، ܩܕ ܓܘ ܚܕ ܡܢ ܟܬܒܝ̈ܬܐ ܕܝܗ ܒܐܡܪܐ ܝܠܗ، ܒܘܬ ܕܐܗܐ ܥܘܢܝܬܐ ܒܐܡܪܐ ܝܠܗ، ܝܘܩܢܐ ܦܝܐ ܕܐܢܫܘܬܟ ܗܡܙܘܡܐ ܝܠܗ ܒܣ ܕܪܙܐ ܕܦܓܪܐ ܘܕܡܐ. ܘܕܘܣ ܝܠܗ. ܩܡܘܕܝ؟ ܣܒܒ ܡܫܝܚܐ ܐܗܐ ܡܣܘܦܝܐ ܠܗ ܩܐ ܕܝܢ. أسلم لنا ܐܗܐ ܡܢܕܝ. ܡܘ ܐܡܝܪܗ؟ ܐܬܐ ܠܗ ܡܢ ܬܠܡܝ̈ܕܗ، ܫܩܠ ܠܗ ܠܚܡܐ، ܒܘܪܟ ܠܗ ܘܩܨܝ ܠܗ ܘܝܗܒܠ ܠܗ، ܐܡܝܪܗ ܫܩܘܠܘܢ ܐܟܘܠܘܢ ܐܗܐ ܝܠܗ ܦܓܪܝ. ܘܟܣܐ ܫܩܘܠܘܢ ܫܬܝܡܘܢ. So ܐܗܐ ܝܠܗ ܗܘ ܝܘܩܢܐ، ܝܥܢܝ ܗܘ ܡܢܕܝ ܕܣܘܦܝ ܠܗ ܩܐ ܡܫܝܚܐ ܩܐ ܕܝܢ، ܕܘܙ ܓܘ ܐܘܢܓܠܝܘܢ ܟܬܝܒܐ ܝܠܗ. ܪܙܐ ܕܦܓܪܐ ܘܕܡܐ. ܙܐ ܠܐ ܡܢܫܝܬ، ܪܒܐ ܐܢܢܩܝܬܐ ܝܠܗ، ܐܝܡܢ ܕܩܪܚ ܠܗܘܢ ܐܢܐ ܡܢܕܝܢ̈ܐ، ܠܐ ܩܪܚ ܠܗܘܢ ܗܕܟܐ skim ܥܒܕܚ ܠܗܘܢ، ܝܥܢܝ ܐܚܟܝ سطحياً. ܐܠܐ meditate ܥܒܕܚ ܓܘܗ، تأمل ܥܒܕܚ ܓܘܗ. ܚܕ، ܐܝܟ ܕܐܡܝܪܝ، ܪ̈ܙܐ ܝܢܐ ܘܛܘܦܣ̈ܐ ܝܢܐ، ܘܐܝܢܝ ܕܒܘܫ ܐܢܢܩܝܬܐ، ܩܕ ܒܐܡܪܐ ܝܘܢ، ܒܐܡܪܐ ܝܠܗ ܐܢܬ ܫܒܝܩܐ ܠܘܟ ܒܐܝܕܐ ܕܝܢ. ܐܢܬ ܡܣܘܦܝܐ ܠܘܟ ܩܐ ܕܝܢ. ܕܐܝܬ، ܐܢܬ ܡܣܘܦܝܐ ܠܘܟ ܩܐ ܕܝܢ. ܩܡ ܡܣܦܝ ܠܢ ܡܫܝܚܐ ܟܬܒܐ ܪܒܐ ܕܣܒܪܬܐ ܕܝܠܗ ܐܘܢܓܠܝܘܢ، ܩܡ ܡܣܦܝ ܠܢ ܩܝܣܐ ܣܓܝܕܐ، ܐܝܢܝ ܕܒܣܓܕܐ ܝܘܚ ܐܠܗ، ܒܢܫܩܐ ܝܘܚ ܒܝܗ، ܝܠܗ ܦܪܡܘܝܐ ܩܕ ܡܫܝܚܐ ܥܠܗ ܦܝܫܠܗ ܡܚܝܐ، ܘܝܘܩܢܐ ܦܐܝܐ ܕܐܢܫܘܬܟ ܕܐܡܝܪܗ ܫܩܘܠܘܢ ܐܟܘܠܘܢ، ܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ. ܐܗܐ ܝܠܗ، ܐܢܐ ܝܢܐ ܪ̈ܙܐ. ܝܗܒܐ ܠܗ، ܐܢܐ ܡܣܘܦܝܐ ܝܢܐ ܡܫܝܚܐ ܩܐ ܕܝܢ. ܒܐܡܪܐ ܝܠܗ ܪܘܪܘܝܢ ܪ̈ܙܐ ܕܦܘܪܩܢܐ. ܪܒܐ ܝܢܐ ܓܘܪ̈ܐ ܐܢܐ ܪ̈ܙܐ ܕܦܘܪܩܢܐ، ܝܥܢܝ ܦܘܪܩܢܐ ܕܥܕܬܐ. ܣܒܒ ܗܐ ܦܪܩܐ ܝܠܗ. ܒܝܕܥܝܐ ܝܘܬ؟ So ܐܢܢܩܝܬܐ ܝܠܗ ܩܕ تركيز ܥܒܕܚ ܘܦܪܡܝܚ ܩܕ ܝܠܗ ܗܘ ܡܢܕܝ ܕܡܫܝܚܐ ܡܣܘܦܝ ܠܗ. ܡܢܕܪܫ ܒܚܬܡܐ ܩܕ ܒܠ ܕܐܗܐ ܡܢܕܝ ܒܬ ܐܡܪܢ ܩܕ ܐܢ ܡܫܝܚܐ ܡܣܘܦܝܐ ܝܠܗ ܝܘܩܢܐ ܕܝܗ ܓܪܝܫܐ ܒܫܟܠܐ ܓܘ ܐܘܢܓܠܝܘܢ، ܐܢܐ ܒܬ ܡܘܕܢ ܒܕܐܗܐ ܡܢܕܝ. ܐܝܢܐ ܟܕ ܠܝܬܢ ܓܘ ܟܬܒܐ ܕܚܕܬܐ ܚܕ ܡܢܕܝ ܡܫܝܚܐ ܡܣܘܦܝܐ ܝܠܗ ܩܐ ܕܝܢ، ܗܘ ܡܣܘܦܝܐ ܝܠܗ ܩܐ ܕܝܢ ܒܘܬ ܫܟܠܐ ܕܝܗ، ܒܘܬ ܝܘܩܢܐ ܕܝܗ، ܒܣ ܐܗܐ ܝܘܩܢܐ ܕܦܐܝܐ ܕܐܢܫܘܬܟ ܝܠܗ ܒܘܬ ܦܓܪܗ ܘܕܡܗ، ܣܒܒ ܗܘ ܣܘܦܝ ܠܗ ܒܝܢ. ܐܡܝܪܗ ܫܩܘܠܘܢ ܐܟܘܠܘܢ، ܐܗܐ ܝܠܗ ܦܓܪܝ ܘܕܡܝ. ܫܒܘܩ ܡܢ ܕܐܗܐ ܥܘܢܝܬܐ ܐܢܐ ܦܘܠܛ ܠܝ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ. ܣܒܒ ܒܐܡܪܐ ܝܘܢ ܐܚܢܢ، ܐܝܟ ܡܢ ܟܠ ܐܝܩܪܝ ܩܐ ܚܕܟܡܐ ܡܢ ܐܚܘܢܘ̈ܬܐ ܡܫܝܚܝ̈ܐ، ܐܝܡܢ ܕܐܬܐ ܒܥܐ ܡܟܪܙ ܩܐ ܕܝܘܟ، ܟܠܗ ܟܬܒܐ ܩܕܝܫܐ ܒܫܒܩ ܠܗ، ܒܝܕܥܝܐ ܝܠܗ ܐܢܬ ܐܝܬ ܠܘܟ ܙܒܘܢܘܬܐ ܓܘ ܚܕܐ ܕܘܟܐ، ܒܫܩܠ ܚܕ ܓܪܓܐ. ܐܡܪ ܠܐ، ܠܐ ܚܙܝ، ܕܘܠܗ ܡܪܝܐ ܗܕܟܐ ܝܠܗ ܒܐܡܪܐ ܦܠܢ ܕܘܟܐ. ܐܝܢܐ ܐܢܬ ܐܝܡܢ ܕܩܪܬ ܠܗ، ܩܪܬ ܠܗ ܡܢ ܠܥܠ ܘܩܪܬ ܠܗ ܡܢ ܠܬܚܬ، ܚܙܬ ܩܕ meaning ܕܝܗ، ܡܥܢܝܐ ܕܝܗ completely ܝܠܗ ܦܪܝܫܐ. So ܚܕܟܡܐ ܡܢ ܩܠܝܪ̈ܐ ܩܐ ܕܝܢ ܒܕܒܩܢ، ܗܐ ܠܐ، ܠܐ ܚܙܝ، ܕܘܠܗ ܝܘܩܢܐ ܦܐܝܐ ܕܐܢܫܘܬܟ. ܐܝܢܐ ܐܝܟ ܕܐܡܝܪܝ، ܐܢ ܦܪܡܝܬ ܠܗܘܢ، ܘܪܒܐ ܪܒܐ ܐܢܢܩܝܬܐ ܝܠܗ، ܡܢܕܪܫ ܒܬܢܢ ܩܐ ܟܗܢ̈ܐ. ܟܠ ܟܗܢܐ، ܐܦܣܩܘܦܐ، ܐܝܟ ܐܚܘܢܐ ܣܘܪܐ ܒܐܡܪܐ ܝܘܢ، ܩܪܝ ܘܦܪܡܝ ܡܘܕܝ ܝܠܗ، ܝܥܢܝ ܥܘܢܝܬܐ ܒܐܡܪܐ ܩܐ ܕܝܢ. ܒܐܡܪܐ ܝܠܗ ܓܙܐ ܘܥܘܬܪܐ ܫܡܝܢܐ ܛܥܝܢܐ ܥܕܬܟ ܦܪܘܩܐ ܒܪ̈ܙܐ ܘܛܘܦܣ̈ܐ ܕܐܫܠܡܬ ܠܗ. ܝܥܢܝ ܐܢܬ ܡܫܝܚܐ ܡܣܘܦܝ ܠܘܟ ܒܝܕ ܕܥܕܬܘܟ. So ܠܝܬܢ ܡܫܝܚܐ ܗܝܟ ܥܕܢܐ ܠܐ ܝܠܗ ܡܣܘܦܝܐ ܓܘ ܐܘܢܓܠܝܘܢ، ܓܘ ܟܬܒܐ ܩܕܝܫܐ، ܝܘܩܢܐ ܕܝܗ، ܫܟܠܐ ܕܝܗ. ܚܕ ܐܢܫܐ ܓܪܝܫܐ ܝܠܗ ܘܣܘܦܝܐ ܝܠܗ ܩܕ ܡܬܝ ܘܡܪܩܘܣ ܠܘܩܐ ܘܝܘܚܢܢ ܘܦܘܠܘܣ ܫܠܝܚܐ ܟܬܝܒܐ ܝܢܐ ܒܣܗ. ܐܠܐ ܐܢܢܩܝܬܐ ܝܠܗ تركيز، concentrate ܥܒܕܚ ܠܕܐܢܝ ܗܡܙܡܢ̈ܐ، ܐܠܐ ܝܘܩܢܐ ܝܠܗ ܒܘܬ ܪܙܐ ܕܦܓܪܐ ܘܕܡܐ، ܣܒܒ ܡܓܕ ܗܘ ܐܗܐ ܡܢܕܝ ܩܡ ܣܦܝ ܠܗܘܢ ܬܠܬܐ ܡܢܕܝܢ̈ܐ، ܐܝܟ ܕܐܡܝܪܝ ܟܬܒܐ ܩܕܝܫܐ ܣܘܦܝ ܠܗ، ܩܝܣܐ ܕܨܠܝܒܐ ܕܣܓܝܕܐ، ܘܗܪ ܗܕܟ ܙܐ ܝܘܩܢܐ ܦܐܝܐ ܕܐܢܫܘܬܗ ܕܝܠܗ ܪܙܐ ܕܦܓܪܐ ܘܕܡܐ. ܐܝܢܐ ܫܒܘܩ ܦܝܫܚ ܡܢ ܕܐܝܐ ܥܘܢܝܬܐ، ܐܬܢ ܩܫܐ ܐܠܢ ܩܕ ܡܢܕܪܫ ܡܫܪܪܢ ܒܣ ܕܐܗܐ ܚܒܪܐ ܕܝܘܩܢܐ. ܐܢ ܐܒܗ̈ܬܐ ܟܗܢ̈ܐ ܘܥܠܢ̈ܐ، ܐܢ ܫܪܟܝ ܡܢܝ ܘܓܫܩܝ ܓܘ ܣܘܢܗܕܘܣ ܕܥܕܬܐ ܕܡܕܢܚܐ، ܐܢ ܓܫܩܚ ܣܘܢܗܕܘܣ ܕܡܪܝ ܝܫܘܥܝܗܒ ܩܬܘܠܝܩܐ، ܦܛܪܝܪܟܐ ܕܡܕܢܚܐ، ܒܫܢܬܐ ܕ585 ܝܗܘܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܒܟܬܒܐ ܝܠܗ، ܚܕ ܐܢܫܐ ܪܒܐ ܝܠܝܦܐ، ܒܟܬܒܐ ܝܠܗ ܘܒܝܗܒܐ ܝܠܗ ܢܘܗܪ̈ܐ ܦܪ̈ܝܫܐ ܦܪ̈ܝܫܐ. ܓܘ ܚܕ ܡܢܗ، ܓܘ ܩܢܘܢܐ ܕܚܡܫܐ، ܣܘܢܗܕܘܣ ܕܥܕܬܐ ܕܡܕܢܚܐ، ܓܘ ܩܢܘܢܐ ܕܚܡܫܐ، ܗܡܙܘܡܐ ܝܠܗ ܒܐܡܪܐ ܥܠ ܟܗܢ̈ܐ ܘܡܫܡܫܢ̈ܐ، ܡܫܡܫܝ ܡܕܒܚܐ ܕܕܝܬܝܩܐ ܚܕܬܐ. ܝܥܢܝ ܥܠ ܟܗܢ̈ܐ ܘܫܡܫ̈ܐ ܕܝܢܐ ܥܒܕܐ ܚܠܡܬ ܕܡܕܒܚܐ ܐܝܟ ܚܕܬܐ. ܐܝܟ ܟܠ ܡܢ ܕܒܡܫܝܚܐ ܝܠܗ ܒܪܝܬܐ ܚܕܬܐ ܝܠܗ. ܐܝܟ ܟܬܒܐ ܩܕܝܫܐ ܕܚܕܬܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܒܕܣܬܘܪ ܝܠܗ ܡܫܠܛܘ ܓܪ ܠܡܝܡܪ ܕܚܝܠܐܝܬ ܒܡܦܣܢܘܬܐ ܕܩܒܠܢ ܡܢ ܪ̈ܙܐ ܘܛܘܦܣ̈ܐ ܕܬܫܡܫܝܬ̈ܐ ܥܕܬܢܝܬ̈ܐ. ܒܐܡܪܐ ܝܠܗ ܒܕܣܬܘܪ ܝܠܗ، ܐܝܬ ܠܝ ܕܣܬܘܪ، ܐܝܬ ܠܝ ܫܘܠܛܢܐ، ܩܕ ܗܕܟܐ ܒܚܝܠܐ ܘܒܕܗܘ ܫܘܠܛܢܐ ܕܩܘܒܠ ܠܢ ܡܢ ܪ̈ܙܐ ܘܛܘܦܣ̈ܐ. Exactly ܗܘ ܚܒܪܐ ܕܡܦܠܘܚܐ ܝܠܗ ܓܘ ܥܘܢܝܬܐ ܕܚܘܕܪܐ ܕܐܡܝܪܘܟ، ܕܥܐܕܐ ܕܨܠܝܒܐ، ܒܐܡܪܐ ܒܪ̈ܙܐ ܘܛܘܦܣ̈ܐ. ܐܘܦ ܡܪܝ ܝܫܘܥܝܗܒ ܒܐܡܪܐ ܝܠܗ، ܡܢ ܪ̈ܙܐ ܘܛܘܦܣ̈ܐ ܕܬܫܡܫܝܬ̈ܐ ܥܕܬܢܝ̈ܐ. ܡܘܕܝ ܝܠܗ؟ ܕܒܝܗ ܒܐܡܪܐ ܦܫܩܢܐ، ܕܡܢܗ، ܡܢܗ، ܡܨܝܐ ܝܘܚ ܩܕ ܐܡܪܚ ܗܕܟܐ ܒܓܘܪܐܬܘܬܐ. ܐܝܢܐ ܫܒܘܩ ܠܝ ܩܪܢ ܠܫܢܐ ܐܪܡܝܐ. ܒܐܡܪܐ ܝܠܗ، ܕܕܘܡܝܐ ܟܐܡܬ ܘܝܘܩܢܐ ܕܡܪܢ ܛܥܝܢܝܢ ܟܗܢ̈ܐ ܡܫܡܫܝ ܡܕܒܚܐ. ܙܐ. ܕܕܘܡܝܐ ܟܐܡܬ ܘܝܘܩܢܐ ܕܡܪܢ ܛܥܝܢܝܢ ܟܗܢ̈ܐ ܡܫܡܫܝ ܡܕܒܚܐ. ܝܥܢܝ ܒܥܐ ܐܡܪ، ܘܚܒܪܐ ܕܝܘܩܢܐ، ܒܐܡܪܐ ܝܠܗ، ܣܒܒ ܒܕܡܝܬܐ ܘܝܘܩܢܐ ܕܡܪܢ ܛܥܝܢܐ ܝܢܐ، ܫܩܝܠܐ ܝܢܐ ܟܗܢ̈ܐ ܐܝܢܝ ܕܥܒܕܐ ܝܢܐ ܚܠܡܬ ܓܘ ܡܕܒܚܐ. So، ܠܐܟܐ ܒܥܝܬ ܐܡܪܢ ܝܘܩܢܐ ܡܥܢܝܘܗ ܝܠܗ ܕܡܝܬܐ، ܝܢ ܛܘܦܣܐ ܕܡܪܢ. ܩܡܘ ܐܝܡܢ ܒܐܡܪܐ ܝܠܗ ܝܘܩܢܐ ܕܡܪܢ ܛܥܝܢܝܢ ܟܗܢ̈ܐ، ܝܥܢܝ ܒܥܝܬ ܡܦܪܡܬ ܠܝ ܐܡܪܬ ܩܕ ܟܠ ܟܗܢܐ ܫܩܝܠܐ ܝܠܗ ܦܪܨܘܦܐ ܕܡܫܝܚܐ؟ ܠܐ ܝܠܗ ܗܕܟܐ. ܐܚܢܢ ܟܗܢ̈ܐ ܕܝܘܚ ܥܒܕܐ ܚܠܡܬ ܓܘ ܡܕܒܚܐ. ܩܡܘ ܐܝܡܢ ܕܒܐܡܪܐ ܝܠܗ ܡܪܝ ܝܫܘܥܝܗܒ ܝܘܩܢܐ ܕܡܪܢ ܛܥܝܢܝܢ ܟܗܢ̈ܐ، ܝܥܢܝ ܝܘܩܢܐ ܕܡܪܢ، ܝܥܢܝ ܫܘܦܐ ܕܡܪܢ، ܡܬܚ ܠܗ ܒܕܐܗܐ، ܝܕܥܬ، نموذج ܕܡܪܢ ܛܥܝܢܐ ܝܢܐ. ܠܐ ܝܠܗ ܒܐܡܪܐ ܦܪܨܘܦܐ ܕܡܫܝܚܐ ܫܩܝܠܐ ܝܢܐ. ܒܣ ܗܝ ܥܕܢܐ ܟܠ ܚܕ ܟܗܢܐ ܕܥܒܕܐ ܝܠܗ ܪܙܐ، ܒܣ ܐܡܪ ܦܪܨܘܦܐ ܕܡܫܝܚܐ ܝܠܗ. ܠܐ ܝܠܗ، ܝܘܩܢܐ ܠܐ ܝܠܗ ܡܥܢܝܘܗ ܐܗܐ. ܝܥܢܝ ܠܐܟܐ ܝܠܗ ܕܡܝܬܐ، ܝܠܗ ܗܝ صورة، ܝܥܢܝ ܗܝ صورة ܠܐ شكل، ܗܐ، صورة، ܝܠܗ ܕܡܝܬܐ، ܗܘ example، ܩܕ ܡܫܝܚܐ ܝܠܗ ܐܝܡܢ ܟܗܢܐ ܝܢ ܐܦܣܩܘܦܐ ܥܒܕܐ ܪܙܐ ܡܢܝ ܕܝܠܗ. ܡܘܕܝ ܝܠܗ ܓܘ ܥܘܢܝܬܐ ܝܠܗ ܒܐܡܪܐ، ܟܗܢܐ، ܡܘܕܝ ܝܠܗ، ܩܪܒܐ ܥܒܕ ܥܡ ܒܝܫܐ، ܟܐ ܨܝܪ ܛܘܦܣܐ ܕܢܘܚܡܐ، ܟܗܢܐ ܓܘ ܥܕܢܐ ܕܪܙܐ. ܝܕܥܬ. ܐܝܢܐ ܐܢܬ ܐܝܡܢ ܕܥܒܕܬ ܒܫܩܠܐ ܕܝܘܩܢܐ ܕܡܪܢ، ܐܝܢܐ ܠܐ ܝܠܗ ܡܥܢܝܘܗ ܩܕ ܐܢܬ ܦܪܨܘܦܐ ܕܝܘܟ ܫܚܠܘܦܐ ܝܠܗ ܗܘܝܐ ܦܪܨܘܦܐ ܕܡܫܝܚܐ. ܚܣ ܠܝ. ܘܠܐ ܕܝܝ. ܐܠܐ ܡܘܕܝ ܐܢܬ ܚܕ نموذج ܝܘܬ، ܚܕ ܛܘܦܣܐ ܝܘܬ ܗܘܝܐ ܬܡܐ. ܚܪܬܐ، ܐܘܦ ܕܗܝ ܥܕܢܐ ܙܐ ܒܐܡܪܐ ܝܠܗ ܡܪܝ ܝܫܘܥܝܗܒ، ܒܐܡܪܐ ܝܠܗ، ܘܕܘܡܝܐ، ܝܢ ܕܘܡܝܐ، ܘܝܘܩܢܐ ܕܡܠܐܟ̈ܐ ܪܘܡܐ ܛܥܝܢܝܢ ܡܫܡܫܢ̈ܐ. ܫܡܫ̈ܐ ܕܝܢܐ ܥܒܕܐ ܚܠܡܬ ܓܘ ܡܕܒܚܐ، ܒܐܡܪܐ ܐܝܢܐ ܝܘܩܢܐ ܕܡܠܐܟ̈ܐ، ܝܥܢܝ ܒܕܡܝܬܐ ܕܡܠܐܟ̈ܐ ܝܢܐ ܐܝܡܢ ܕܝܢܐ ܟܠܝܐ ܬܡܐ. ܩܡܘ ܫܡܫ̈ܐ ܕܝܢ ܚܠܐ ܝܢܐ ܫܚܠܘܦܐ ܦܪܨܘܦܐ ܗܘܝܐ ܠܡܠܐܟܐ، ܡܠܐܟ̈ܐ ܗܘܝܐ ܝܢܐ ܓܘܠܦܢ̈ܐ ܩܐ ܕܝܗ. ܝܕܥܬ؟ So ܓܪܓ ܫܩܠܬ ܠܗ ܚܒܪܐ ܕܝܘܩܢܐ، ܘܠܐ ܫܩܠܬ ܠܗ ܐܚܟܝ ܐܝܟ ܕܝܠܗ، ܐܠܐ ܕܥܪܬ ܡܢ ܒܬܪ ܚܨܗ ܒܚܕ focus ܪܒܐ ܓܘܪܐ، ܒܚܕ camera ܪܒܐ ܓܘܪܬܐ ܓܫܩܬ ܠܗ ܡܢ ܠܥܠ ܩܕ ܦܪܡܝܬ ܡܘܕܝ ܝܠܗ ܡܥܢܝܐ ܕܝܘܩܢܐ. So ܝܫܘܥܝܗܒ ܪܒܐ ܐܫܟܪܐ ܕܘܠܗ ܒܐܡܪܐ ܩܐ ܕܝܢ. ܐܝܡܢ ܒܐܡܪܐ ܝܠܗ ܟܗܢ̈ܐ ܛܥܝܢܐ ܝܢܐ ܝܘܩܢܐ ܕܡܪܢ، ܝܥܢܝ ܒܕܡܝܬܐ ܕܡܪܢ. ܠܐ ܝܠܗ ܦܪܨܘܦܘܟܘܢ ܐܝܟ ܕܒܐܡܪܐ ܦܪܨܘܦܐ ܕܝܢ ܫܚܠܘܦܐ ܝܠܗ، ܗܘܝܐ ܝܠܗ ܚܣ ܠܝ ܒܕܡܝܬܐ ܕܡܫܝܚܐ. ܘܠܐ ܫܡܫ̈ܐ ܕܥܒܕܐ ܝܢܐ ܚܠܡܬ ܡܢܢ ܓܘ ܚܠܡܬ، ܫܚܠܘܦܐ ܝܢܐ ܠܝܘܩܢܐ ܕܡܫܝܚܐ، ܩܕ ܐܘܦ ܐܢܝ ܒܗܘܝܐ ܝܢܐ ܡܪܐ ܕܓܘܠܦܢ̈ܐ ܐܫܬܐ ܓܘܠܦ̈ܐ. ܠܐ ܝܠܗ ܗܕܟ. ܐܠܐ ܕܡܝܬܐ ܝܠܗ. So ܗܝ ܕܡܝܬܐ ܕܓܘ ܥܘܢܝܬܐ ܕܡܘܕܟܪܐ ܠܘܟ ܩܐ ܕܝܝ، ܓܠܝܐܝܬ ܐܫܟܪܐ ܡܕܡܘܝܐ ܝܠܗ ܝܘܩܢܐ ܦܐܝܐ ܕܐܢܫܘܬܟ، ܝܠܗ ܐܚܟܝ ܒܘܬ ܪܙܐ ܕܦܓܪܐ ܘܕܡܐ ܕܡܪܢ. ܘܕܐܗܐ ܠܐ ܦܝܫܚ ܡܘܚܠܛܐ ܩܕ ܐܡܪܚ ܘܡܬܚ ܨܠܡܢܝܬ̈ܐ ܓܘ ܬܚܡܢܝܬܢ ܩܕ ܠܐ ܥܕܬܐ ܕܡܕܢܚܐ ܐܝܬ ܗܘܐ ܠܗ ܝܘܩܢܐ. ܗܝܟ ܥܕܢܐ. ܡܘܙܒܛ ܠܝ ܩܐ ܕܝܘܟ ܬܫܥܝܬܢܐܝܬ ܕܐܡܝܪܝ ܐܒܗ̈ܬܐ ܐܘܢܓܠܝܘܢ ܪܘܚܐ ܕܩܘܕܫܐ ܟܠܗ ܗܘܡܙܡ ܠܗܘܢ، ܫܠܝܚ̈ܐ ܒܘܬ ܩܝܡܬܐ ܕܡܪܢ، 500 ܓܢܬ̈ܐ ܕܚܙܐ ܠܗܘܢ ܩܐ ܡܫܝܚܐ ܩܝܡܐ، ܝܘܣܝܦܘܣ ܕܝܠܗ ܚܕ ܬܫܥܝܬܢܐ، ܐܒܗ̈ܬܐ ܕܥܕܬܐ، ܗܠ ܐܕܝܘܡ ܝܘܡܐ ܐܚܢܢ ܒܝܕܥܝܐ ܝܘܚ ܩܕ ܗܡܙܡܢ ܕܡܪܝܐ ܝܠܗ ܚܝܬܐ. ܚܪܬܐ ܥܕܬܢܐܝܬ ܐܝܡܢ ܕܗܡܙܘܡܐ ܝܘܢ ܒܣ ܕܝܘܩܢܐ، ܗܡܙܘܡܐ ܝܘܢ ܒܣ ܥܕܬܐ ܕܡܕܢܚܐ، ܗܘ ܥܘܡܪܐ ܩܕܡܝܐ ܝܠܗ ܕܡܪܬܝ ܡܪܝܡ ܓܘ ܐܘܪܡܝ، ܗܝܟ ܥܕܢܐ ܟܡܐ ܕܥܒܪܬ ܓܘܗ، ܗܝܟ ܥܕܢܐ ܠܐ ܚܙܬ ܚܕ ܫܟܠܐ ܘܠܐ ܚܕ ܨܘܪܬܐ ܐܠܗ. ܘܒܐܬܝܐ ܝܘܚ ܗܠ ܥܘܡܪ̈ܢܐ ܐܚܪ̈ܢܐ ܘܟܠܗ ܐܢܐ ܥܘܢܝܬ̈ܐ ܘܡܫܪܪܬܐ ܡܢ ܝܫܘܥܝܗܒ، ܝܘܩܢܐ ܝܠܗ ܕܡܝܬܐ، ܚܕ ܫܟܠܐ ܝܠܗ ܘܪܙܐ ܝܠܗ. ܝܕܥܬ، ܚܕ ܪܙܐ ܝܠܗ. So ܝܘܩܢܐ ܦܐܝܐ ܕܐܢܫܘܬܟ ܓܘ ܕܐܗܐ ܥܘܢܝܬܐ ܕܐܡܪܘܟ ܩܐ ܕܝܝ ܝܗܘܐ ܐܚܟܝ ܒܘܬ ܦܓܪܐ ܘܕܡܐ ܕܡܪܢ، ܠܐ ܙܘܕܐ ܘܠܐ ܒܨܘܪܐ. ܒܪܟ ܡܪܝ. ܗܘܝܬ ܪܒܐ ܒܣܝܡܐ ܟܣܝ ܩܐ ܕܐܢܝ ܢܘܗܪ̈ܐ ܟܠܗ ܕܫܩܠܢ ܡܢ ܥܕܢܘܟܘܢ، ܘܗܡܘܢܐ ܝܘܢ ܩܕ ܪܒܐ ܝܗܘܐ ܐܗܐ، ܐܢܐ ܢܘܗܪ̈ܐ ܟܠܗ ܕܝܗܒ ܠܘܟܘܢ ܪܒܐ ܗܝܪܢܝ ܒܬ ܗܘܝ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ. ܟܣܝ ܒܚܘܬܡܐ، ܗܘܝܬܘܢ ܪܒܐ ܒܣܝܡ̈ܐ ܥܕܢܘܟܘܢ، ܒܝܕܥܝܐ ܝܘܚ ܪܒܐ ܒܠܝܓܐ ܝܬܘܢ ܒܫܘܠܐ ܕܗܘܦܪܟܝܐ، ܡܪܥܝܬܐ ܪܒܐ ܝܢܐ، ܗܘܦܪܟܝܐ ܓܘܪܬܐ ܝܠܗ، ܨܠܚ ܛܠܒܚ ܡܢ ܐܠܗܐ ܩܕ ܗܡܫܐ ܗܘܐ ܡܥܕܪܢܘܟܘܢ ܓܘ ܕܐܢܝ ܚܠܡܬܘܟܘܢ ܕܝܬܘܢ ܥܒܕܐ ܩܐ ܗܘܦܪܟܝܐ ܕܝܘܪܘܦ ܕܥܕܬܐ ܕܡܕܢܚܐ. ܐܢܐ ܐܚܟܝ ܡܙܝܕܢ ܕܐܝ ܚܕ ܡܢܕܝ ܒܟܪܝܘܬܐ ܩܕ ܚܬܡܢ، ܡܡܢ ܦܢܬܘܢ ܒܣܝܡܐ ܪܒܐ ܩܐ ܕܐܗܐ ܦܪܣܬ، ܐܚܘܢܢ ܣܡܝܚ ܘܐܚܘܢܐ ܕܝܢܐ ܗܝܘܪܢ ܓܘ ܕܐܗܐ ܫܘܠܐ ܒܣܝܡܐ، ܐܝܢܝ ܕܐܢܢܩܝܬܐ ܝܠܗ ܩܕ ܒܢܘܢ̈ܢ ܒܢܬܢ ܫܡܥܝ ܡܢܢ. ܐܝܢܐ ܒܥܝܢ ܚܬܡܢ ܩܕ ܬܢܢ، ܐܢ ܒܣܡܐ ܠܘܟܘܢ ܟܠܗ ܦܪ̈ܓܢܐ، ܒܝܗܒܐ ܝܘܢ ܐܢܐ ܢܘܗܪ̈ܐ، ܐܝܟ ܕܐܡܪܚ ܢܘܗܪܐ ܕܥܕܬܐ ܕܡܕܢܚܐ ܝܢܐ. ܘܝܘܢ فخور، ܫܘܗܪܐ ܝܠܗ ܩܐ ܕܝܝ، ܫܘܗܪܐ ܝܠܗ ܩܐ ܕܝܝ ܩܕ ܝܘܢ ܥܕܬܐ ܕܡܕܢܚܐ. ܡܢܕܝ ܕܦܪܡܘܝܐ ܝܘܢ، ܐܢܐ ܒܪܢܫܐ ܙܒܘܢܐ ܝܘܢ، ܡܚܝܠܐ ܝܘܢ، ܡܪܐ ܕܓܢܗܐ ܝܘܢ، ܒܠܟܐ ܟܠ ܡܢܕܝ ܐܢܫܐ ܐܝܟ ܒܪܢܫܐ ܙܒܘܢ ܒܬ ܢܦܠ، ܐܝܢܐ ܐܢܐ ܡܚܒܢ ܠܗ ܥܕܬܐ ܕܡܕܢܚܐ. ܘܓܪܓ ܟܠܚ ܓܘ ܥܕܬܐ ܕܡܕܢܚܐ، ܗܘܚ ܡܗܘܡܢ̈ܐ ܩܐ ܥܕܬܐ ܕܡܕܢܚܐ. ܣܒܒ ܐܚܢܢ ܦܝܫܢ ܝܠܗ ܚܕ ܡܢܕܝ. ܓܘ ܐܘܡܬܐ ܐܬܘܪܝܬܐ ܦܝܫܢ ܝܠܗ ܐܗܐ ܡܢܕܝ ܐܚܟܝ. ܥܕܬܐ، ܡܢ ܟܠ ܐܝܩܪܝ ܩܐ ܓܒܢ، ܐܝܢܐ ܥܕܬܢ ܝܠܗ ܚܘܡܝܬܐ ܗܝܡܢܘܬܢ، ܚܘܡܝܬܐ ܝܠܗ ܠܫܢܢ. ܐܢ ܥܕܬܢ ܐܚܢܢ ܥܒܕܚ ܡܢܕܝܢ̈ܐ ܩܕ ܫܪܚ ܢܝܚܐ ܢܝܚܐ ܫܘܚܠܦܐ ܥܒܕܐ ܓܘܗ، ܡܝܬܘܝܐ عقائد ܚܕܬ̈ܐ، doctrines ܚܕܬ̈ܐ، ܕܠܐ ܡܦܣܢܘܬܐ، ܕܠܐ ܒܦܣܣܐ ܕܟܢܘܫܝܐ ܣܘܢܗܕܝܩܝܐ ܚܘܬ ܪܫܢܘܬܐ ܕܩܕܝܫܘܬܐ ܕܦܛܪܝܪܟܐ، ܐܢܐ ܗܘܢ ܗܘ ܩܕܡܝܐ، ܐܢܐ ܡܪܐ ܕܓܢܗܐ ܝܘܢ. ܐܢܫ̈ܐ ܓܪܓ ܠܐ ܟܠܝ ܒܬܪ ܚܨܝ. ܣܒܒ ܐܢ ܟܠܝ ܒܬܪ ܚܨܝ ܣܢܕܐ ܠܝ، ܐܝܢܐ ܒܣܢܕܐ ܩܐ ܚܠܛܐ. ܐܝܢܐ ܗܪ ܕܗܝ ܥܕܢܐ ܐܚܢܢ ܟܠܢ ܓܘ ܥܕܬܐ ܕܡܕܢܚܐ ܝܘܚ ܐܚܘܢܘ̈ܬܐ، ܐܝܟ ܥܠܢ̈ܐ، ܐܝܟ ܟܗܢ̈ܐ، ܐܝܟ ܫܡܫ̈ܐ. ܒܥܝܚ ܚܡܚ ܠܗ ܐܗܐ ܡܝܪܬܓܪܘܬܐ، ܐܗܐ inheritance، ܕܐܒܗ ميراث ܕܐܒܗ̈ܬܢ. ܐܢܐ ܩܐ ܓܢܝ ܐܡܪܢ، ܐܢ ܐܢܐ ܥܒܕ ܠܝ ܚܝܢܘܬܐ ܓܘ ܥܕܬܐ ܕܡܕܢܚܐ، ܗܝܟ ܚܕ ܠܐ ܕܐܢ ܠܝ ܐܢ ܩܕܡܝܐ ܒܕܝܢܐ ܠܝ ܐܒܗ̈ܬܐ ܕܥܕܬܐ ܕܡܕܢܚܐ. ܐܝܢܝ ܕܐܢܝ ܝܘܠܦܢܐ ܩܕܝܫܐ ܝܗܒܠܗܘܢ ܩܐ ܕܝܢ. ܒܝܕܥܝܐ ܐܢܝ ܒܬ ܗܘܝ ܩܕܡܝܬܐ ܕܝܢܐ ܕܝܝ، ܚܪܬܐ ܡܫܝܚܐ. ܘܕܐܗܐ ܐܚܢܢ ܦܝܫܢ ܝܠܗ ܐܗܐ ܡܢܕܝ. ܚܡܚ ܠܗ ܥܕܬܢ، ܚܡܚ ܠܗ ܡܝܪܬܓܪܘܬܐ ܕܝܢ، ܣܒܒ ܠܫܢܢ ܦܝܫܐ ܝܠܗ ܓܘ ܥܕܬܐ. ܐܢ ܠܐ، ܚܛܪܓܡ ܥܒܕܢܘܟܘܢ. ܐܢ ܐܗܐ ܬܘܠܩܐ ܠܗ ܡܢ ܐܝܕܢ، ܒܬ ܬܠܩܚ ܐܝܬܘܬܢ، ܐܘܡܬܢܝܘܬܢ ܐܝܟ ܐܬܘܪ̈ܝܐ، ܐܘܦ ܠܫܢܢ ܒܬ ܬܠܩ. ܚܪܬܐ ܒܠܟܐ ܒܬ ܐܬܝܐ ܥܕܢܐ ܒܫܪܚ ܒEnglish، ܒܫܪܚ ܒܣܘܝܕܝ، ܒܫܪܚ ܒܥܪܒܝܬ، ܒܫܪܚ ܒܬܘܪܟܝܬ، ܒܫܪܚ ܒܩܘܪܕܝܬ، ܠܫܢ̈ܐ ܐܚܪ̈ܢܐ ܡܦܠܘܚܐ ܓܘ ܥܕܬܐ ܕܐܚܢܢ ܠܐ ܝܘܚ ܣܢܝܩܐ. So ܒܬ ܦܝܫܚ ܥܕܬܐ ܕܡܕܢܚܐ، ܒܬ ܡܝܬܚ ܥܕܬܐ ܕܡܕܢܚܐ، ܚܐܪ̈ܐ، ܬܚܘܬ ܗܝܟ ܚܕ ܪܫܢܘܬܐ ܐܚܪܬܐ ܫܒܘܩ ܡܢ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܐܝܢܐ ܡܢ ܕܗܝ ܦܬܐ ܐܚܪܬܐ، ܐܚܘܢܘ̈ܬܐ ܡܢ ܟܠܗ ܥܕܬ̈ܐ. ܦܬܚܚ ܠܒܢ ܩܐ ܟܠܗ ܥܕܬ̈ܐ. ܐܝܢܐ ܐܝܡܢ ܕܦܬܚܚ ܠܒܢ، ܗܘܚ ܫܪܝܪ̈ܐ ܩܐ ܥܕܬܢ، ܘܡܦܠܚܚ ܗܝ ܗܡܙܡܢ ܕܡܪܢ ܐܡܝܪܗ، ܗܘܝܡܘܢ ܥܩܠܕܪ̈ܐ ܐܝܟ ܚܘܘ̈ܐ، ܐܝܢܐ ܨܦܝܐ ܐܝܟ ܝܘܢ̈ܐ. حكمة، wisdom ܝܠܗ ܐܢܢܩܝܬܐ، ܐܝܢܐ ܒܕܗܝ ܥܕܢܐ ܙܐ ܨܦܝܘܬܐ ܝܠܗ ܐܢܢܩܝܬܐ. ܒܥܝܢ ܠܗܘܢ ܟܠܗ، ܩܬܘܠܝܩܝ̈ܐ، ܐܪܬܘܕܘܟܣܝ̈ܐ، أقباط، ܡܢܝ ܕܝܢܐ، ܐܘܦܢ ܒܠܟܐ ܠܐ ܡܚܒܝ ܠܢ، ܐܝܢܐ ܐܢܐ ܒܥܝܢ ܠܗܘܢ. ܦܚܠܢ. ܐܝܢܐ ܗܝܟ ܥܕܢܐ ܥܕܬܝ ܠܐ ܣܦܢܐ. So ܐܢܐ ܗܡܘܢܐ ܝܘܢ ܩܕ ܓܘ ܪܒܐ ܡܢ ܥܕܬܢ، ܐܒܗ̈ܬܐ ܕܥܕܬܢ، ܡܢ ܩܕܝܫܘܬ ܦܛܪܝܪܟܐ ܥܠܢ̈ܐ ܗܡܘܢܐ ܝܘܢ، ܘܒܣܒܪܐ ܝܘܢ ܘܗܡܘܢܐ ܝܘܢ ܩܕ ܐܗܐ ܝܠܗ ܓܘ ܬܚܡܢܬܐ ܕܕܐܢܝ ܩܕܡܝܬܐ ܚܪܬܐ ܕܝܝ. ܗܪ ܗܕܟ ܐܗܐ ܒܥܝܢ ܦܝܫܐ ܓܘ ܟܠܗ ܐܢܝ ܕܐܬܝ ܙܐ ܡܢ ܒܬܪ ܡܢܢ. ܘܐܠܗܐ ܒܪܟ ܠܘܟܘܢ. ܗܘܝܬܘܢ ܒܣܝܡ̈ܐ، ܐܢܐ ܗܡܘܢܐ ܝܘܢ ܩܕ ܥܕܢܬ̈ܐ ܐܚܪ̈ܢܐ ܐܝܬ ܠܝ ܡܢܕܝܢ̈ܐ ܐܚܪ̈ܢܐ ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ ܙܐ ܒܬ ܗܡܙܡܢ ܠܗܘܢ، ܒܬ ܚܡܠܘ ܐܚܪܢܐ ܐܘܦ ܐܢ ܒܬ ܡܨܠܝܚ ܠܗ. ܒܚܝܠܐ ܕܐܠܗܐ ܟܣܝ ܗܘܝܬܘܢ ܪܒܐ ܒܣܝܡܐ. ܦܪ̈ܓܢܐ ܡܘܚܒ̈ܐ، ܗܠ ܐܟܐ ܡܛܝܐ ܝܘܚ ܠܚܘܬܡܐ ܕܚܠܩܬܢ ܕܐܕܝܘܡ، ܬܦܩܬܢ ܥܡ ܚܣܝܘܬܐ ܡܪܝ ܐܠܝܫܥ ܐܒܪܗܡ. ܒܗܝܒܝ ܝܘܢ ܩܕ ܐܢܐ ܡܢܕܝܢ̈ܐ ܕܡܘܢܗܪܐ ܠܗ ܚܣܝܘܬܐ ܩܐ ܕܝܘܟܘܢ ܒܬ ܗܘܝ ܩܐ ܦܝܕܐ ܕܝܘܟܘܢ، ܩܕ ܡܨܝܬܘܢ ܟܠܝܬܘܢ ܚܝܠܢܐ ܐܝܟ ܕܡܘܕܟܪܗ ܚܣܝܘܬܐ ܓܘ ܕܐܗܐ ܥܕܬܢ ܩܕܝܫܬܐ، ܒܬܓܒܪܬܐ ܕܪܫܢܘܬܐ ܕܥܕܬܐ ܡܢ ܩܕܝܫܘܬ ܦܛܪܝܪܟܐ ܘܟܠ ܥܠܢ̈ܐ ܘܚܪܬܐ ܐܚܢܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܢ ܩܕܝܫܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܣܝ ܡܢܕܪܫ، ܘܛܥܢܬ ܡܢܕܚ ܡܢ ܐܚܘܢܢ ܣܡܝܚ ܩܕ ܐܘܦ ܗܘ ܗܘܐ ܠܗ ܥܡܢ ܩܐ ܓܪܫܬܐ ܕܫܟܠ̈ܐ ܘܫܪܟܐ ܕܡܢܕܝܢ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ.